ཇུ་ལེ། ཨི་ཀ་སྐྱོད་མཁན་ཚང་མ་ལ་ཇུ་ལེ། ཏེ་ནེ་མཚན་མོ་བདེ་ལེགས། ཏེ་ནེ་དེ་རིང་ཡང་ང་ཏང་ཨི་ཀ་ལ་དྭགས་ Science for Society ང་ཏང་ལེག་ཅར་སི་རིས་ཤིག་ང་ཏང་སི་ཊཱཊ་ཅོས་ཀ་བོ་ན་དེ་རིང་ཨི་ཀ་ངག་དབང་འཕྲིན་ལས་ལེ་སྐྱོད་དེ་ནོག། ཏེ་ནེ་ཁོང་ནེ་དེ་རིང་ཨི་ཀ་ཏེ་ནེ་ལ་དྭགས་སི་ནང་ང་ཏང་རི་ནིའུ་བལ་ཨེ་ནར་ཇི་སོར་སི་ཀ་ཟུག་ཤོད་ཀ་ཟུག་ཀ་ཟུག་པྲོ་ཇེཀ་ཅིག་ང་ཏང་འགུལ་ལེན་ཡོད་དང་ཨིན་ཕིའུ་ཅར་ན་ཨི་ཙོགས་ཀ་ཟུག་པྲོ་ཇེཀ་ཅིག་གྱུར་ཅེས་ཨིན་ནོག། ཨི་ཙོགས་སྐོར་ལ་མོལ་ལ་མཛད་ཅེས་ཨིན་ནོག། ཏེ་ནེ་ངག་དབང་འཕྲིན་ལས་ལེ་ཏེ་ནེ་ཁོང་ནེ་ཆུང་དུས་སི་སློབ་སྦྱོང་བོ་ང་ཏང་ལ་དྭགས་ནེ་མཛད་དེ་ནོག། ཏེ་ནེ་ཁོང་ནེ་ཨིན་ཇི་ནི་རིང་ཇམ་མུ་ནེ་མཛད་དེ་ནོག། ཏེ་ནེ་ཁོ་རང་རང་ཏེ་ནེ་ཨི་ཀ་དེ་རེ་ཕྱོགས་ནེ་ཀམ་པ་ནི་ཞིག་སི་ཊཱཊ་མཛད་དེ་ཀ་མིང་ང་ཏེ་ནེ་ Himalayan Renewable Energy and Construction Firm ཞུས་ཏེ་ཏེ་ནེ་ཁོང་ནེ་ཟུག་མཛད་སོང་། ཏེ་ནེ་ཁོང་ནེ་ཁོང་དེ་རིང་ཏེ་ཀམ་པ་ནི་ཏེ་ནེ་མེ་ནེ་ཇིང་ཌའི་རེག་ཊར་ཞུས་ཏེ་ནོག། ཏེ་མན་པ་ཏེ་ནེ་ང་ཏང་ལ་དྭགས་སི་ནང་ཏེ་ནེ་ང་ཏང་ཨི་ Confederation of Indian Industry ཀ་ CII ཞུ་ནོག། ཏེ་ནེ་ཏེ་ལ་དྭགས་ཟོན་ནེ་ཏེ་ནེ་ཁོང་ཅེར་མེན་ནང་བཞུགས་ཏེ་ནོག། ཏེ་ནེ་ཨི་མན་པ་སྔུན་ལ་ཁོང་ཇིའོ་ཐར་མལ་ང་ཏང་ཀོ་ཨོར་ཌི་ནེ་ཊར་བཞུགས་ཏེ་ནོག། ཡང་ཏེ་སང་སྔ་ལ་ཏེ་ནེ་ལེ་རི་ཌི་ནང་ཏེ་ནེ་ཁོང་ཧའི་ཌྲོ་ཀོན་སལ་ཊེནཊ་ནང་བཞུགས་ཏེ་ཨིན། ཏེ་མན་པ་ཏེ་ནེ་ང་ཏང་རི་སེནཊ་ལི་ང་ཏང་ཨི་ལ་དྭགས་སའེན་སི་ཕའུན་ཌེ་ཤན་ནེ་ཏེ་ནེ་ཁོང་ང་ཏང་ཌའི་རེག་ཊར་བཞུགས་ཏེ་ནོག། ཏེ་ནེ་དེ་རིང་ཨི་ཀ་སྐྱོད་ཅེས་པོ་ངག་དབང་འཕྲིན་ལས་ལ་ཞུ་བ་ཕུལ་ཨིན། ཏེ་ནེ་ངེ་རང་ཨི་ཀ་ནེ་པྲོ་གྲམ་བོ་སི་ཊཱཊ་མཛད། ཏེ་ནེ་ཡང་འདི་ཚང་མ་མང་ཆེ་ད་ཐུགས་རྒྱུས་སུ་ནོག། ཏེ་ང་ཏང་ལ་དྭགས་སི་ནང་ང་ཨི་ཙོགས་སེ་མ་ལབ་རི་ནིའུ་བལ་པྲོ་ཇེཀ་མང་པོ་ཞིག་ང་ཏང་ཡོད་དེ་ནོག། ཨིན་ཕིའུ་ཅར་ནང་ང་ཏང་མེ་ག་སོ་ལར་པ་ཝར་པྲོ་ཇེཀ་ཟེར་ཏེ་ཡ་ཨིན་ན་ཙོགས་ལ་ཇིའོ་ཐར་མལ་ཟེར་ཏེ་ཡ་མེག་རོ་ཧའི་ཌྲལ་ཟེར་ཏེ་ཨི་ཙོགས་མང་པོ་ཞིག་ང་ཏང་ད་རུང་ཨིན་ཕིའུ་ཅར་ང་ཏང་ཨི་ཙོགས་པྲོ་ཇེཀ་མང་པོ་ཞིག་པའིབ་ལའིན་ན་ཡོད་དེ་ནོག། ཏེ་ནེ་ཨི་གུན་ཡོང་ཅེས་པེ་བཞག་སྟེ་ང་ཏང་ཡོང་ཅེས་ཅན་ནི་གཞོན་ནུ་ལ་མ་ཚི་པི་རེ་ལ་ཚང་མ་སྐབས་མང་པོ་ཐོབ་ཅེ་ནོག། ཏེ་ནེ་ཨི་བོའི་ནང་མ་ནེ་སྐོབ་རྒྱལ་ལ་ཡོད་དེ་ནོག། ང་ཏང་ལ་དྭགས་སི་ནང་ཁ་སྐར་ང་ཏང་སོ་ལར་ཨེ་ནར་ཇི་གུན་ང་ཏང་ལ་དྭགས་སི་ནང་མ་ནེ་མ་རྒྱལ་ལ་ནང་མ་སྐོབ་རྒྱལ་ལ་ཏེ་ནོག། ཏེ་ནེ་གཞོན་ནུ་གུན་ལ་ཨིན་ན་ཚི་པི་རེ་ལས་ནེ་ལས་ཇོབ་མང་པོ་ཐོབ་ཅེས་ཏེ་མན་པ་ཡང་རང་རང་ན་རང་ཡང་ཀམ་པ་ནི་མང་པོ་ཅིག་སེཊ་ཨབ་ཅོ་ཅེས་སང་ང་ཏང་ཨིན་ན་སྐོབ་ཡོད་དེ་ནོག། ཏེ་ནེ་དེ་རིང་ངས་ཨི་ཀ་ཏེ་ནེ་ངག་དབང་འཕྲིན་ལས་ལ་ཞུ་ཨིན། ཏེ་ནེ་ཉེ་རང་ཨི་ཙོགས་སི་ཨི་སྐོར་བ་ཅིག་ཏེ་ནེ་ཨི་ཀ་ཞལ་ཏ་མོལ་ལ་མཛད། ཇུ་ལེ། བཀྲ་ཤིས་བདེ་ལེགས། ཇུ་ལེ། ཏེ་ནེ་དེ་རིང་ང་ཨི་ཉེ་རང་ཨི་པླེཊ་ཕོམ་མི་ཀ་སྐབས་སལ་ཅེས་པོ་ཐུགས་རྗེ་ཆེ། ཏེ་ནེ་ཉེ་རང་མོལ་མོལ་ལ་ཏེ་ནེ་ང་ངག་དབང་འཕྲིན་ལས། ཏེ་ནེ་ང་དོམ་མཁར་ནེ་ཨིན་ལེ། ཏེ་ནེ་ང་ཆུང་དུས་སི་ང་རི་ཨ་ཟུག་པོ་པྲའི་མ་རི་ཨ་ཟུག་ཙོགས་པོ་ང་རང་དོམ་མཁར་གོང་མ་ཏེ་ཟ་ན་ང་ཏང་པྲའི་མ་རི་སྐུལ་ལ་ཡོད་པིན་ལེ། ཏེ་ནེ་ཏེ་སྟིང་ནེ་ཏེ་ནེ་ང་ཝ་ཁ་མུལ་བེ་ཏེ་ནེ་ང་ཏང་10པ་ཚུགས་པ་ཏེ་ནེ་ཏེ་རུ་སིལ་ཏེ་ཨིན་ལེ། ཏེ་ནེ་ཏེ་སྟིང་ནེ་ཙེ་ཅིག་ང་ལོ་གཉིས་10པའི་སྟིང་ནེ་གེབ་ཨང་སོང་ལེ། ཏེ་ནེ་ཏེ་གེབ་པེ་ནང་ང་LNP ནང་ཏེ་ཟ་ན་ལ་དྭགས་ནིའུ་ཊྲི་ཤན་པྲོ་ཇེཀ་ཟེར་ང་ཏང་NGO ཞིག་ཡོད་ཏེ་ནེ་དག་སང་ཡོད་དེ་ནོག། ཏེ་ནེ་ཏེ་ནང་ལོ་གཉིས་ང་ཏང་མེ་ཀ་ནི་ཀལ་ཨ་ཟུག་ཞིག་ཊྲེ་ནིང་ངི་སྐབས་ཤིག་ཐོབ་ལེ། ཏེ་ནེ་ཏེ་ལོ་གཉིས་སི་བར་ལ་ཨིན་པེ་ར་ལལ་ཏེ་ནེ་ང་ཨིན་ན་ཧའི་ཡར་སེ་ཀེན་ཌ་རི་སྐུལ་ལ་སིལ་ལང་སིལ་ལ་པིན་ལེ། ཏེ་ནེ་ཏེ་སྟིང་ནེ་ཏེ་ནེ་ང་11པ་ནེ་12པ་ཏེ་ནེ་ཧ་རི་སིང་ཧའི་ཡར་སེ་ཀེན་ཌ་རི་སྐུལ་ཇམ་མུ་ནེ་ཅོས་ཏེ་ཨིན་ལེ། ཏེ་ནེ་ཏེ་ལོ་གཉིས་སི་སྟིང་ནེ་ཏེ་ནེ་ཀོ་ལེཇ་ང་ཏང་ཨིན་ཇི་ནི་ཡ་རིང་ཀོ་ལེཇ་ང་ཏང་ཇམ་མུ་ཏེ་ཟ་ན་བཀྲ་ཤིས་ལྷུན་ད་ངའི་ཕརསྚ་བེཆ་ཨིན་པིན་ལེ། ང་ཀོ་ལེཇ་ཏེ་ཀོ་ལེཇ་སི་སེ་ཀེན་ཌ་བེཆ་ཙོགས་པོ་ཨིན་པིན་ཡ་ལེ། ཏེ་ནེ་ཏེ་ང་ཏང་ཨ་ཟུག་པོ་ཅོས་ཏེ་ཌིག་རི་ཅོས་ཏེ་སྟིང་ནེ་ཏེ་ནེ་ང་ལོ་གཅིག་ཙོགས་ཤིག་ང་ཏང་ལྡི་ལི་ཡང་ཙེ་ཅིག་དུག་སྟེ་པྲི་པེ་རེ་ཤན་ཙོགས་ཤིག་ཅོས་པིན་ལེ། ཏེ་ནེ་ཏེ་སྟིང་ནེ་ཏེ་ནེ་ལེ་ལོག་སོང་སྟེ་ཨི་རུ་ང་PDD ནང་ཏག་རི་བན་ལོ་དྲུག་བདུན་ཅིག་ལས་ཅོ་ཅེས་སི་སྐབས་ཤིག་ཐོབ་ལེ། ཏེ་ནེ་ཏེ་ལོ་དྲུག་བདུན་པེ་ནང་ང་ཏེ་ཟ་ན་མང་ཆེ་སྟག་སྣ་པྲོ་ཇེཀ་ཏེ་ནེ་ང་ཏང་ཏེ་ཟ་ན་ཧའི་ཌལ་ང་ཏང་ཚང་མ་སང་ཆེན་མོ་སྟག་སྣ་ཨིན་པིན་ལེ། ཀ་རུ་ང་ཏང་4མེ་ག་ཝཊ་ཏེ་ཟ་ན་ཇེ་ནེ་རེ་ཊིང་ཀེ་པེ་སི་ཊི་ཨིན་པིན་ལེ། ཏེ་ནེ་ཏེ་རུ་ཧ་ལམ་ལོ་བདུན་ཙོགས་ཤིག་ལས་ཅོས་ཏེ་སྟིང་ནེ་ཨིན་པེ་ར་ལལ་ཏེ་ནེ་ང་ཡང་ཙེ་ཅིག་བིཛ་ནེས་སི་སྐོབ་མང་ཙོགས་ཤིག་ཐོང་ཡ་ལེ། ཏེ་ནེ་ལོ་བརྒྱད་དེ་སྟིང་ནེ་ཇོབ་ཕངས་ཏེ་སྟིང་ནེ་ཏེ་ནེ་ང་ཨ་ཟུག་མང་པོ་ཞིག་ན་ང་ཏང་པྲེ་སི་ཊིཇ་པྲོ་ཇེཀ་མ་མང་པོ་ཅོ་ཅེས་སི་སྐབས་ཤིག་ཐོབ་ལེ། ཏེ་ནེ་ ཏེ་སྟིང་ནེ་ཏེ་ནེ་1208་ཏེ་ནེ་ཏེ་ནེ་ངས་ཇོབ་ཕངས་པིན་ཡ་ལེ། ཏེ་ནེ་བདུན་ནི་མཇུག་ཙོགས་ཤིག་ཡ་ཏེ་ནེ་ཇོབ་ཕངས་ཏེ་ཏེ་ནེ་ང་རང་དག་ས་ཉེ་རང་མོལ་ཁན་ལ་Himalayan Renewable Energy and Construction Firm བོ་བཙུགས་ཏེ་ཏེ་ནེ་ཏེ་ནེ་ཕར་ལ་འི་ཀམ་པ་ནི་ནང་འདུག་སྟེ་ཏེ་ནེ་ང་མི་འདྲ་མི་འདྲ་ང་ཏང་ཨོར་ག་ནའི་ཟེ་ཤན་ཉམ་པོ་ལས་ཅོ་ཅེས་སི་སྐབས་ཐོབ་ཡ་ལེ། ཏེ་ནེ་ཏེའོ་མན་པ་ཏེ་ནེ་དག་ས་ཉེ་རང་མོལ་མོལ་ལ་དག་ས་ང་ཏང་ལ་དྭགས་སའེན་སི་ཕའུན་ཌེ་ཤན་ནི་ཀའོ་ང་ཏང་ཏ་ཤི་ལེ་བཞུགས་ཏེ་ནོག། ང་ཏང་ཨི་རུ་ཕའུན་ཌར་ཙོགས་པོ་ཏེ་ནེ་ཏེ་བོའི་དག་ས་པྲེ་ཛེན་ཊ་ལ་ང་ཨི་ལ་ཨེས་ཨེ་ཌའི་རེག་ཊར་ཙོགས་ཅོས་ཏེ་ཏེ་ལས་པའང་ཨིན་པེ་ལ་ལྟ་ཡ་ལེ། ཏེ་ནེ་ཏེའོ་མན་པ་ཏེ་ནེ་དག་ས་ང་ཏང་UT གྱུར་ཏེ་སྟིང་ནེ་ང་ཏང་ཨི་རུ་CIA ཡོད་ད་ང་ལའང་ཨོ་ཕིས་བྲན་ཆ་ཨོ་ཕིས་ཙོགས་ཤིག་ཡོད་པིན་ཡ་ལེ། ཏེ་ནེ་UT སྟིང་ནེ་དག་ས་ཨི་རུ་ང་ཏང་ཟོ་ནལ་ཨོ་ཕིས་པེས་ཏེ་ཏེ་ནེ་དག་ས་ང་ཏང་ཨེམ་པློ་ཡིས་རིགས་རང་མེན་ཏེ་ཏེ་ནེ་ཨི་ཀ་CIA ནང་ཨེས་ཨེ་ཅེར་མེན་ཟོ་ནལ་ཅེར་མེན་ང་དག་ས་ལས་ཞུ་ཡོད་ཡ་ལེ། ཏེ་ནེ་ཏེའོ་མན་པ་ཏེ་ནེ་དག་ས་རི་ནིའུ་བལ་ཨེ་ནར་ཇི་ནང་མང་ཆེ་ང་ལས་ཅོ་ཅེས་སི་སྐབས་ཐོབ་པ་སང་ཏེ་ནེ་དག་ས་ཇི་ཨོ་ཐར་མལ་ལི་ནང་ཏེ་ནེ་ཁོང་ནེ་ཨེས་ཨེ་ཀོ་ཨོར་ཌི་ནེ་ཊར་ཙོགས་ཤིག་ང་བོར་ཏེ་ཡ་ལེ། ཨེ་ཇེན་སི་ཀའོ་ང་ཏང་UT གོ་ཝར་མེན་ཊ་ནང་ཏེ་ནེ་ཨེ་ཇེན་སི་ངོ་ནེ་ན་ང་ཏང་གཞུང་ང་ཅི་ཡ་ཟུག་རིགས་ཡོང་ན་ཏེ་ཚང་མའི་ལོན་ཟེར་ཅེས་ཏེ་ནེ་པྲོ་ཇེཀ་ཡོད་ད་ཅི་སེམ་པལ་རིགས་ང་ཏང་དགོས་དོམ་ཡོད་ན་ཁོང་ལ་ཨ་ཀ་སའིཌ་ཀ་ན་ཏེ་ནེ་ཏེ་ཚང་མ་ཀ་ལེན་ཅིག་ཨི་ཀ་ན་ཏེ་བོའི་ཨ་ཟུག་བང་དག་ས་ལས་པོ་ཅོ་ཡིན་ཡོད་ལེ། ཏེ་ནེ་དེ་རིང་ད་མེན་ང་ཏང་ཊོ་པིག་པོ་རི་ནིའུ་བལ་ཨེ་ནར་ཇི་ཏེ་བོ་ན་ཏེ་ནེ་ཏེ་ཀའི་ཨ་ཟུག་ང་ཏང་ཅི་སྐོབ་ཅིག་ང་ཏང་ལ་དྭགས་ལ་ཅི་ཨ་ཟུག་རིགས་སྐོབ་ཡོད་དེ་ནོག། ཏེ་ནེ་ཡང་ཅི་ཅེ་ལེན་ཇ་རིགས་ཡིན་ནོག་ཧ་ལེ། ཏེ་གུན་ཨ་ཟུག་པྲོ་ཇེཀ་གུན་ཅོ་ཅེས་སི་ན་ཏེའི་སྐོར་ལ་ང་ཏང་ཊོ་པིག་པོ་ནོག་ལེ། ཏེ་ནེ་ཏེ་མན་པ་ཏེ་ནེ་ང་ཏེ་ཨ་ཟུག་ཨི་ཨ་ཟུག་པོ་ཙེ་ཅིག་དག་ས་ངས་ཨ་ཟུག་ཞིག་པྲི་པེར་ཅོས་ཏེ་ཡོད་ལེ། PPT ཅིག་ཏེ་ནེ་ཏེ་ཐྲུ་ཉེ་ཞ་ངས་སི་ལའིཌ་ཝའིས་ཏེ་ནེ་ཏེ་ཚང་མའི་ཀ་ཙེ་ཅིག་ང་ཏང་རི་ནིའུ་བལ་ཨེ་ནར་ཇི་ཀ་ཨེ་ལོབ་རེཊ་པིན། ཆ་ལེ། ཉམ་པོ་ཉམ་པོ་ཏེ་ནེ་ང་ཀ་ཀ་ཨེ་ཇེན་སི་ནང་ཉམ་པོ་ལས་ཅོས་ཏེ་ཏེ་ནེ་ཨི་ཕིལཌ་བོའི་ནང་ཏེ་ནེ་ཀ་ཟུག་ང་ཇོབ་ཕངས་ཏེ་སྟིང་ནེ་ཨི་ནང་ཨེགས་པི་རི་ཡན་སི་རིགས་ཨ་ཟུག་རིགས་སོང་ཧ་ལེ། ཨི་ལེ་ཝལ་ལི་ཀ་ལེབ་ཅེས་ལ་ཅི་ཅི་ཨ་ཟུག་སི་ཀོ་ལར་རིགས་ཡ་ཀ་ཟུག་ང་ཏང་ཨི་ལེ་ཝལ་ལི་ཀ་ལེབ་ཟེར་ཅེས་ལ་ཏེ་ནེ་ཏེ་ཨེ་ཇེན་སི་མ་མང་པོ་རིགས་ཡ་ལ་ང་ཏང་སྐབས་རིགས་ཐོབ་ལེ་ལས་ཅོ་ཅེས་སི་ཕི་ཡ། ཏེ་ནེ་ད་མང་ཆེ་དག་ས་ང་ཏང་རི་ནིའུ་བལ་ཨེ་ནར་ཇི་སྤེ་ར་བཏང་ན་ང་ཏང་ལ་དྭགས་པོ་ཁོ་རང་པོ་ང་ཏང་རི་ནིའུ་བལ་ཨེ་ནར་ཇི་མ་ན་ཧབ་ཅིག་ཙོགས་ཤིག་ང་ཏང་དག་ས་སི་ཊ་ཌི་ཅོ་ཅེས་སི་ཁོང་ནེ་དག་ས་ཨི་ཙམ་ང་ཏང་པོ་ཊེན་ཤལ་འདུག་ཟེར་ཁན་པེ་ཀ་ང་ཏང་བསམ་པ་བཏང་ན་ལེ་ང་ཏང་ལ་དྭགས་པོ་རི་ནིའུ་བལ་ཨེ་ནར་ཇི་ཧབ་ཅིག་ཙོགས་ཤིག་མ་ན་ང་ཏང་གཏེར་ཅིག་ཀའོ་ང་ཏང་ཡང་འཛམ་གླིང་ངི་ཡུལ་མང་པོ་སུ་ཀ་རུ་ང་ཏང་སོ་ལར་རི་ཨ་ཟུག་སྐོབ་ཡོད་ན་ཏེ་རུ་ང་ཏང་ཇི་ཨོ་ཐར་མལ་མེད་འགྲོ་ལེ། ཏེ་རུ་ང་ཏང་ཧའི་ཌལ་པྲོ་ཇེཀ་མེད་འགྲོ་ལེ། ཏེ་ནེ་འོ་ཏེ་ཙོགས་ང་ཏང་ཨི་རུ་ཅི་ཚང་མ་ཟོབས་ཏེ་ཡོད་ཅེས་པའི་ཨི་ཝེན་ཊི་ལུངས་པོ་ཨང་ནོག་ལེ། ང་ཏང་ས་ཆུ་མེ་རླུང་ཅི་ཚང་མ་ང་ཏང་ཟོབས་ཏེ་ཡོད་པ་སང་ང་ཏི་ཨ་ཟུག་པོ་ལ་དྭགས་པོ་མ་ཨ་ཟུག་ཞིག་གྱུར་ཅེས་སི་ཨ་ཟུག་ཞིག་ཙོགས་ཤིག་མཐོང་འདུག་ཡ་ལེ། སཔ་པོས་ང་ཏང་རི་ནིའུ་བལ་ཨེ་ནར་ཇི་ཅི་ཅིག་ངས་ཨ་ཟུག་ཞིག་བཏང་ན་ལེ་དག་ས་རི་ནིའུ་བལ་ཨེ་ནར་ཇི་ཀ་ངས་བཏང་དེ་ང་ཏང་AIR ལེ་ཐྲུ་ང་ཏང་པྲོ་གྲམ་ཅིག་འགྲུལ་ལ་ལེ། ཨ་ཟུག་རི་ནིའུ་བལ་ཨེ་ནར་ཇི་ཀ་ང་ཏང་ལ་དྭགས་སི་ནང་འབྱུང་བའི་ནུས་ཤུགས་ཟེར་ཅེས་ས་ལེ། འབྱུང་བའི་ནུས་ཤུགས་མ་ལབ་ང་ཏང་རི་ནིའུ་བལ་ཨེ་ནར་ཇི་ཨ་ཟུག་པོ་ཅོ་ན་འབྱུང་བའི་ནུས་ཤུགས་ཨ་ཟུག་ང་ཏང་ལ་དྭགས་སི་ནང་ཨ་ཟུག་སོང་པ། ཏེ་ཧར་ང་ཏང་སན་ཌེ་ང་ཏང་ནིའུས་སིལ་ཏེ་ན་ལ་དྭགས་སི་ཕི་ཏོག་ནིའུས་སིལ་ཏེ་ན་བདུན་ན་ཕེ་ཏེ་ཀ་ཨི་པྲོ་གྲམ་པོ་ངས་སི་པོན་སར་ཅོས་སེ་དག་ས་ཧབ་ཏ་གཉིས་ཤིག་ཙོགས་ཤིག་ནང་འགྲུལ་ལེན་ཡོད་ལེ། ཏེ་བོའི་ཀ་ན་ངེ་ཅག་རི་ནིའུ་བལ་ཨེ་ནར་ཇི་ནང་སུ་ཨིན་ཊེ་རེསཊ་ཡོད་ན་ཏེ་ཀ་ན་མ་ཧ་གོ་ཅེས་ན་ཏེ་ནེ་ཅི་ང་ཏང་སི་ཀིམ་རེ་འདུག་ཀ་ཟུག་ཕན་ཌིང་ཆ་རུག་ཅི་ཆ་རུག་ཏེ་ཚང་མའི་རྒྱུས་ངེ་ཅག་ཅོ་ཉན་ཅེས་ཨིན་ནོག་ཡ་ལེ། ཏེ་ནེ་ད་ཨ་ཟུག་གོ་ང་ཏང་པྲོ་གྲམ་པོ་སི་ཊཱཊ་ཅོ་བ་སང་ང་ལ་ངེ་ཅི་ལ་དྭགས་ལ་ཏེ་ཡོད་ནོག་ལེ་ཀི་སོ་ལར་ཨི་རུ་རེ་ཌི་ཨེ་ཤན་པོ་མ་ཧའི་ནོག་ཡ་ལེ། ཏེ་ནེ་ཉམ་པོ་ཉམ་པོ་ང་ཏང་སོ་ལར་ཨེ་ཕི་ཤེན་སི་རྒྱལ་ལ་ཨི་རུ་ཅི་ཕི་ཡ་ནོག་ཟེར་ན་ང་ཏང་ཨེམ་བི་ཡེནཊ་ཊེམ་པེ་རེ་ཅར་པོ་མ་ལོ་ཨིན་ནོག། མ་རེ་ཌི་ཨེ་ཤན་པོ་མ་ཧའི་སོང་པ་སང་སོ་ལར་རི་པེ་ནལ་ལི་ཀ་ཀ་ང་ཏང་སར་ཕེས་ཀ་ཀ་ང་ཏང་ཉེ་ཞེ་གཟིགས་ཏེ་འདུག། ང་ཏང་སོ་ལར་སེལ་ལི་ཁེ་ཏོ་ང་ཏང་ཤེལ་ཡོང་ནོག་ལེ། ཀ་བའི་པྲོ་ཊེག་ཤན་ནི་ནོག་ལེ། ང་ཏང་ཐལ་བ་ལ་མི་ཆེ་ཆེ་ལ། ཏེ་ནེ་ཏེ་སར་ཕེས་པི་ཀ་ང་ཏང་ཉི་མའི་ཟེར་བོ་མ་ཤུགས་ཤན་མང་པོ་ཀྱག་ལེ། ཨིན་ནའང་ཨེམ་བི་ཡེན་ཊི་ཊེམ་པ་རེ་ཅར་བོ་ཏེ་སར་ཕེས་སི་ཊེམ་པ་རེ་ཅར་བོ་མ་ཉུང་ཡོད་ཅེས་པེ་ཞག་སེ་སོ་ལར་རི་ང་ཏང་ལ་དྭགས་ལ་ཨེ་ཕི་ཤེན་སི་མ་རྒྱལ་ལ་འདུག་ཟེར་ཅེས་པོ་མེན། ང་ཏང་ཨ་ཟུག་ང་ཏང་ལ་དྭགས་ཕི་ཡ་ཕན་ཐོགས་ཅིག་ཅིག་འོ་ཏེ་ཆ་རུ་བ་ལེ། མེན་རི་ཟན་བོ་ཅི་ཟེར་ན་ལ་དྭགས་ལ་སོ་ལར་བེསྚ་སུ་ཊེ་བལ་ཟེར་ཁན་བོ་པོའིནྚ་མ་ཁག་ཅན་ཅིག་ཏགས་སེ་ཏེ་ཡོད་ནོག་ལེ། གཉིས་པ་ཏེ་ནེ་ང་ཏང་ཨི་རུ་ས་ནི་ཌེས་མ་མང་པོ་འདུག། རྒྱལ་ལ་འདུག། Out of 365 ན་300 days sunny day འདུག་ཟེར་ཁན་བོ་ཨི་པོའིནྚ་གཉིས་ཀྱི་ཀ་ཏེ་ནེ་ང་ཏང་རི་ཏགས་སེ་སོ་ལར་རི་ཨ་ཟུག་བོ་ལ་དྭགས་ལ་ཨ་ཟུག་བོ་སྐོབ་རྒྱལ་ལ་འདུག། ཨེ་ཕི་ཤེན་སི་རྒྱལ་ལ་བིང་འདུག་ཟེར་པ་སང་སོ་ལར་བོ་ཏེ་ཡོད་ནོག་ཡ་ལེ། ཏེ་ནེ་ཨིན་ཉམ་པོ་ང་ཏང་ཨི་རུ་ལུངས་པོ་གོ་མ་ང་ཏང་ཨ་ཟུག་སི་ཊ་ཌི་ཅིག་མ་ན་མ་ཅོས་ཀྱག་ལེ་ངན་ལ། ཏེ་ནེ་ལེ་རེ་ཌེ་ང་ལེ་རེ་ཌེ་ན་ཡོད་ཟེར་ན་ཏེ་ཟེར་ན་ང་ཏང་ཧའི་མཱས་ཟེར་ཅིག་ R&D བེ་སིས་ཀ་ནོག་ལེ། རི་སརཆ་ཨེན་ཌི་ཌེ་ཝེ་ལོབ་མེནྚ་ནི་ཕི་ཡ་ང་ཏང་ཧའི་མཱས་ཇ་ག་མང་པོ་ཞིག་ག་ཨིན་སི་ཊོལ་ཅོས་ཏེ་ཡོད་ཡ་ལེ། ཏེ་བོའི་ཌེ་ཊ་འོ་ཏེ་ནེ་དང་ལོ་ཁ་ཅིག་ང་ལ་ཏེ་ཌེ་ཊ་ཚང་མ་ང་ཏང་ཐོབ་སྟེ་ནོག་ལེ། ཏེ་ཌེ་ཊའི་ཀ་ན་ཏེ་བོ་རྒྱུས་སོང་སྟེ་ནོག་གི་ལ་དྭགས་ལ་ལུངས་པའི་ཀ་ཨ་ཟུག་མ་རྒྱལ་ལ་སྐོབ་འདུག། ང་ཏང་གློག་ཤུགས་ཐོན་སྐྱེད་ཅོ་ཅེས་ཡ་ལེ། སོང་པ་སང་ད་ཏེ་བོ་ཙམ་རིག་ཡོད་ཟེར་ཁན་བོ་ང་ཏང་ཨི་སི་ལའིཌ་ཏི་ཐུ་རུ་ངས་ཨ་ཟུག་ཉེ་ཞ་ཨ་ཟུག་ཨེ་ལོ་བོ་རེཊ་ཅོ་ཅེས་ལེ། ཏེ་བོ་ན་ཉམ་པོ་ཉམ་པོ་སི་ལའིཌ་ཀ་ཆ་ན་རེ་ཡ་ད་ཞུ་ལེ། ཡ་ཡ་ལེ། ནེགསྚ་ནེགསྚ། ཡ་ལེ་ནེགསྚ་ལེ། ཨིན་ད་ང་རང་ད་ཨ་ཟུག་ཀོ་ལི་ཕི་ཀེ་ཤན་ཨ་ཟུག་ཨེགས་པི་རི་ཡེནས་ཞིག་ཡོད་ཏེ་འོ་ནི་སྐོར་ལ་ཉེ་ཞ་ཨོལ་རེ་ཌི་ཞུས་ལེ། ནེགསྚ་ད་ཅི་ལེ། ཏེ་ནེ་ངའི་ཊྲེ་ནིང་ད་ང་སྐབས་མ་རྒྱལ་ལ་རིག་ཐོབ་ལེ། ཀ་ཇོབ་ཕངས་ཏེ་སྟིང་ན་ཀ་ང་ IIT རུར་ཀི་ན་ཉམ་པོ་ལ་ཅོ་ཅེས་ལེ། ཏེ་ནེ་སོ་ལར་ཀུ་ཀར་ཡ་ཤབ་ལར་ཝ་ཊར་ཧི་ཊར་ཏེ་ཚང་མའི་ཊྲེ་ནིང་བོ་ཏེ་ནེ་ང་མ་ཧཱ་རཱཤ་ཊྲ་ནང་ང་དུ་ལེ་ན་ཏེ་ཊྲེ་ནིང་ལེན་ཅེས་སི་སྐབས་ཐོབ་ལེ། ཏེ་ཙོགས་ལ་ང་ཨོར་ག་ནའི་ཟེ་ཤན་མང་པོ་ན་ཉམ་པོ་དག་ས་ CIAA ཏེ་ནེ་རི་ནིའུ་ཨེ་བལ་ཨེ་ནར་ཇི་ཙམ་ཞིག་ཨ་ཟུག་ཨེ་ཇེན་སི་ཡོད་ལེ། ཏེ་ཚང་མ་ན་ང་ཏང་ལ་ཅོ་ཅེས་སི་ང་ཏེ་ཚང་མ་ཀ་ན་ཊྲེ་ནིང་ལེན་ཅེས་སི་སྐབས་ཐོབ་ཡ་ལེ། ནེགསྚ་ཅི་ལེ། ཏེ་ནེ་ང་ཉམ་པོ་ཉམ་པོ་ཀ་ཀ་ཨེ་ཇེན་སི་ནང་ང་ལ་ཅོས་པིན། ཏེ་ཉེ་ཞ་ཨ་ཟུག་བོ་ཨི་སི་ལའིཌ་ཐུ་རུ་སི་ལའིཌ་ཐུ་རུ་ཉེ་ཞ་ཨ་ཟུག་ཅོས་ན་ལེ་རེ་ད་ཀ་བོ་གོ་མ་གོ་མ་མ་ནེ་ང་ཏང་ཨོ་ཕིས་ཆུང་ཅིག་ན་སིརཕ་ཏེ་ན་མེན་པ་ཝར་མ་ནེ་ང་ཡ་ཁ་ཅིག་མི་ནེ་ཡ་ལེ། ནེ་ཏེ་ལེ་རེ་ད་ན་དུག་སྟེ་ང་ཨི་ཟུག་ལ་ཅོ་ཅེས་སི་སྐབས་རེ་ཐོབ་ལེ། ཀ་བོ་ཨི་ཝན་གྱི་ MNRE ཡང་ཨེ་ཇེན་སི་མང་པོ་ན་ཨ་ཟུག་གོ་ཙི་ཙི་སྐད་མང་པོ་ཡོད་ཨ་ཁ་ཅིག་ཌིས་ཊརབ་མང་པོ་ཡོད། ཉམ་པོ་ཉམ་པོ་ཏེ་ནེ་ང་ཏང་ PDD དང་ང་རང་ཀ་རུ་ཇོབ་ཅོས་ཡ་ལེ། ཏེ་ན་ཨོར་ག་ནའི་ཟེ་ཤན་ནང་ང་དག་ས་ལ་ཅོས་ཡ་ལེ། ཏེ་བོ་མན་པ་ཏེ་ནེ་སོ་ལར་ཕིལཌ་ན་ཨ་ཟུག་ཧའི་ཌྲོ་ན་ང་མ་ཡང་ཀམ་པ་ནི་རྒྱལ་ལ་རྒྱལ་ལ་ན་ཉམ་པོ་ལ་ཅོ་ཅེས་སི་སྐབས་ཐོབ་ལེ། ཨི་ཝན་གྱི་ལེ་ན་མེག་སི་མམ་ད་ང་ཏང་དག་ས་པ་ཝར་ཊྲན་སི་མི་ཤན་ལའིན་ན་ཌིས་ཊྲི་བིའུ་ཤན་ཧ་ལེ་ཀ་ T&D ཟེར་ར་ནོག་ལེ། ཏེ་བོའི་ལ་ཅོ་ཅེས་ན་སར་ཝེ་ཅོ་ཅེས་ན་ཏེ་ཚང་མའི་ངང་ཀ་ལའིན་མ་ནེ་རྒྱལ་ལ་རྒྱལ་ལ་ཀ་ལའིན་ངུན་ན་ཉམ་པོ་སྐབས་ཐོབ་ལེ་ལ་ཅོ་ཅེས་ལ། ཏེ་བོ་མན་པ་ཏེ་ནེ་ང་ཏང་དག་ས་གོ་མ་ད་ཏེ་ཟ་ན་ཟེར་ར་ཏེ་ནེ་ཡ་ལེ་ང་ 2012 ལེ་ན་ཧའི་དར་བཱད་ལ་པྲོ་ཇེཀྚ་ཅིག་ང་ཅོ་ཅེས་སི་སྐབས་ཐོབ་ལེ། ཏེ་ཟ་ན་ ECIL ང་ཏང་ཀ་བོ་བྷ་བྷ་ཨེ་ཊོ་མིག་གི་ཁོང་ནི་ཌི་བི་ཞན་ཅིག་ཨིན་ཟེར་དུག་ལེ། ཏེ་ཐུ་རུ་ཀོན་ཊེཀྚ་ཅིག་ཐོབ། ཏེ་ཟ་ན་ཏེ་ཊེ་ལི་སི་ཀོབ་བོ་ཨེ་ཤི་ཡའི་ནང་ང་ཏང་ལར་ཇེསྚ་ཊེ་ལི་སི་ཀོབ་ཏེ་ཟ་ན་ཟེར་ར་ཏེ་ནེ་མར་ཏེ་བོ་དག་ས་ཨ་ཟུག་ཨི་པྲོ་ཇེཀྚ་ཌུ་རེ་ཤན་བོ་མ་ནེ་ཙི་ཅིག་ཨེ་སི་ཀ་ལེཊ་ཆེན་ཇེས་ཨ་ཟུག་སོང་གོར་ཅེས་པེ་ཞག་སྟེ། ཏེ་བོ་དག་ས་ཤ་ཡད་ཨེ་ཤི་ཡའི་ནང་ལར་ཇེསྚ་ཏ་མན་དོ་མར་འོ་ཏེ་ཙོགས་པྲེ་སི་ཊིཇ་པྲོ་ཇེཀྚ་རིགས་ཅོ་ཅེས་སི་སྐབས་སུ་ག་ས་ནེགསྚ་ལེ། ཏེ་ནེ་ཡུ་ད་དག་ས་ཏེ་ན་ན་ཙོགས་ཤོད་པ་ལེ་འོ་ངའི་ཨེགས་པི་རི་ཡེནས་འོ་ལེ། ཨོ་ཀ་ཏེ་ནེ་ཨི་བོ་ང་སྐིབ་ཟེར་ན་འགྲིག་ལེ། ཨི་བོ་ཨོལ་རེ་ཌི་ང་ཏང་ཨ་ཟུག་ཅོས་ཏེ་ན་ཨ་ཟུག་ཊེ་བལ་བི་ཀ་ཁྱེར་ཚ་ན་ད། ཏེ་ནེ་མེན་ད་ང་ཏང་དེ་རིང་རི་ནིའུ་ཨེ་བལ་ཨེ་ནར་ཇི་ཀ་ང་ཏང་ཊོ་པིག་པོ་སོང་པ་སང་ད་ཏེ་ཀ་ངས་མང་ཆེ་ཉེ་ཞ་ཨ་ཟུག་ཅོ་ཅེས། ནེགསྚ་ཅི་ལེ། ནེགསྚ་ཟ་ཚལ། ནེགསྚ་ཏོ་ཞིག་ལེ། ཡུ་ནང་ད་ང་རང་ཅི་ཅི་ལས་རིག་ཅོ་ཏེ་བོའི་ཙེ་ཅིག་ག་ཟུག་ཡ་ལེ། ད་མེན་ང་ཏང་རི་ནིའུ་བལ་ཨེ་ནར་ཇི་ལ་དྭགས་སི་ནང་ང་ཏང་ཙམ་ཟིག་ཐོན་སྐྱེད་ཆ་ཅེས་འདུག། ཏེ་ནེ་ཨི་བོའི་ཌེ་ཊ་ཚང་མ་ང་རང་ཨ་ཟུག་ཅོ་ཁན་མན་ཡ་ལེ། ཨི་བོ་ང་ཏང་སོརསི་ཡ་ལ་ཀ་ན་བདེན་པའི་ཁོང་ནི་སར་ཝེ་ཅོས་ཏེ་ཁོང་ནི་ལ་ཨི་ཌེ་ཊ་ཡོད་པ་སང་ཏེ་ཌེ་ཊ་ཚང་མ་ངས་ཨ་ཟུག་ཅོས་ཏེ་ཉེ་ཞ་དེ་རིང་ཨི་བོའི་ང་ཏང་ལ་དྭགས་ལ་ཙམ་ཟིག་པོ་ཊེན་ཤལ་འདུག་ཐོན་སྐྱེད་ཆ་ཅེས་སི་རི་ནིའུ་བལ་ཨེ་ནར་ཇི་ན། ཏེ་ནེ་ང་ཏང་ཆུའི་གློག་ཤུགས་སི་ཆུའི་ཀ་ཨ་ཟུག་སྤེ་ར་བཏང་ན་ང་ཏང་ལེ་827་མེ་ག་ཝཊ་ 827 མེ་ག་ཝཊ་ང་ཏང་ལ་དྭགས་ལ་ཨི་ཙམ་ཞིག་འདུག་ཟེར་ཏེ་དག་ས་ཚུགས་པ་ང་ཏང་ཏེ་ན་ཨེ་ཇེན་སི་ནོག་ལེ། PDC ང་ཏང་པ་ཝར་ཌི་ཝེ་ལོབ་མེནཊ་ཀོར་པོ་རེ་ཤན་ཟེར་ནོག་ལེ། ཏེ་ན་ཙོགས་ན་NHPC ཏེ་ནེ་ལེ་རེ་ཌ་ཁོང་ཚང་པའི་རང་རང་སར་ཝེ་ཅོས་ཏེ་ཨི་རུ་ཨི་ཙམ་པོ་ཊེན་ཤལ་འདུག་ཟེར་ཁན་བོ་ཨ་ཟུག་ཅོས་ཏེ་ཏེ་ནེ་ང་ཏང་མེ་ག་ཝཊ་827ནི་ང་ཏང་ཆུའི་གློག་ཤུགས་སི་ཀ་ན་ང་ཏང་ཨ་ཟུག་ཐོབ་བོག་ཟེར་ཁན་བོ། ཏེ་ན་ཙོགས་ལ་སོ་ལར་ཧ་ལེ་ཉི་མའི་ང་ཏང་ཟེར་རེ་ཀ་ན་ཉི་མའི་ང་ཏང་གློག་ཤུགས་ཨ་ཟུག་ཐོབ་ཅེས་སི་ཨ་ཟུག་བོ་ང་ཏང་མེ་ག་ཝཊ་སྟོང་ང་ཏང་25ཟེར་ར་པིན་ལེ། ཏེ་ 23 གི་ག་ཝཊ་ཧ་ལེ་མ་ལབ་23000 ང་ཏང་མེ་ག་ཝཊ་ང་ཏང་ལ་དྭགས་ལ་ཨ་ཟུག་ཡོད་དེ་ནོག་ལེ། ཏེ་བོའི་ནང་ནེ་སུ་སུ་ཨེ་ཇེན་སི་ཡུ་ཀ་རུ་འདུག་ཅི་འདུག་ཟེར་ཏེ་ང་ཏང་སར་ཝེ་ཨ་ཟུག་ཟད་ཀྱག་པ་ལེ། ཏེ་ན་ནོག་ལེ་སི་ཀི་སི་ཀི་ཀ་བོ་ང་ཏང་གོ་མ་MNRE ཟེར་ཏེ་ཡ་ལེ། Ministry of Non-Renewable and Conventional ཨ་ཟུག་ཟེར་ཏེ། ཏེ་ནེ་ཏེ་བོའི་སྟེང་ན་དག་ས་ཏེ་བོའི་སོ་ལར་པཱརཊ་བོ་དག་ས་ང་ཏང་MNRE སོ་ལར་པཱརཊ་བོ་སི་ཀི་ལ་ཏང་ནོག་ལེ། Solar Energy Corporation India Limited། ཏེ་ནེ་ཁོང་ཨི་རུ་སྐྱོད་དེ་ཇ་ག་ཇ་ག་ཁོང་ནི་ཀ་ལ་སི་ཊར་ཨ་ཟུག་ཟ་དེ་ཏེ་རུ་སར་ཝེ་ཟ་དེ་ནོག་ཡ་ལེ། སོང་པ་སང་ཁོང་ནི་སར་ཝེ་ནང་བཞིན་མེ་ག་ཝཊ་ང་ཏང་20000 ཅིག་ལ་དྭགས་ལ་ཐོན་སྐྱེད་ཆ་ཅེས་སི་ཨ་ཟུག་འདུག་ཟེར་ཏེ་མ་ན་ཨི་ཡུ་ཨལ་ཊྲ་སོ་ལར་ཨལ་ཊྲ་སོ་ལར་པྲོ་ཇེཀ་ཟེར་ཏེ་མ་སོ་ལར་ཨ་ཟུག་ཆེན་མོ་ཞིག་ཨིན་ཏེ་ནེ་ཡ་ལེ། ཏེ་ཏེ་ན་རི་སེན་ཊ་ལི་དག་ས་NHPC ཉེ་ཞ་ཚང་མ་ཚོར་ཏེ་ཡོད་དོ་ཀི་ངའི་ཨ་ཟུག་ལ་དྭགས་ལ་སོ་ལར་རི་ཨ་ཟུག་50 མེ་ག་ཝཊ་ང་ཏང་ཕྱང་ང་ཐང་ང་ཅོ་ཅེས་སི་ང་ཡ་སྐབས་གཏོང་ཟེར་ཏེ་དག་ས་ང་ཏང་UT ལ་དྭགས་LG སཱ་ཧེབ་ན་ཁོང་མི་ཊིང་ཟ་ཏེ་ནོག། ཏེ་ན་སོ་ལར་མན་པ་ཏེ་ན་ཟ་ན་ཁོང་ནི་ཧའི་ཌལ་ངི་དག་ས་ཨིན་ན་མི་རུ་བ་ལེ་155 མེ་ག་ཝཊ་ཏེ་ཉིས་ཀ་ཁོང་ནི་མདང་ཅིག་ང་ཏང་UT ལ་དྭགས་ན་ཨ་ཟུག་ཟ་ཏེ་ང་ཡ་ཨི་ཙོགས་ངེ་ཞེ་ཨི་རུ་ཨ་ཟུག་པོ་ཊེན་ཤལ་འདུག། ཏེ་ནེ་ཏེ་བོ་ཅོ་ཅེས་ལ་ང་ཡ་དགོངས་པ་ཨ་ཟུག་ཅོས་ཟེར་ཏེ་ཁོང་ནི་པར་མི་ཤན་ནན་ཏེ་ཨི་གང་སྤེ་ར་འགྲུལ་ཚར་ཏེ་ནོག་ལེ། ཏེ་བོ་མན་པ་ང་ཏང་ལེ་རེ་ཌ་ཀ་བོ་ང་ཏང་ལོ་2000 མ་ནེ་5 ཅིག་ནང་བ་ཨི་འགྲུལ་ལེན་2000 ཅིག་ནང་བ་འགྲུལ་ལེན་ཡོངས་ཏེ་ནོག་ལེ། ཏེ་ནེ་ཏེ་ལེ་རེ་ཌ་ན་འདུག་སྟེ་ཏེ་ཟ་ན་ང་as a hydro consultant ཅོ་ཅེས་སི་སྐབས་ཤིག་ཡང་ས་ཟི་ཡ་ལེ། སོང་པ་སང་ང་ཏེ་ཟ་ན་ཨི་ཧའི་ཌྲོ་ཨ་ཟུག་སར་ཝེ་ཟ་ན་IIT རུར་ཀི་ཏེ་ནེ་ང་ཏང་ལེ་རེ་ཌ་ཁོང་ཚང་མ་ཨི་ཨ་ཟུག་ཅོ་ཅེས་སི་སར་ཝེ་ཨ་ཟུག་བོ་ཀོན་ཊྲེཀ་ཙོགས་བོ་ཕིལཌ་སར་ཝེ་ཕིལཌ་གང་པུ་ར་ཅི་ཌེ་ཊ་ཡོད་ན་ཏེ་བོ་ངས་ཨ་ཟུག་ཅོས་ཏེ་ཁོང་ལ་ཅོས་ཏེ་ཏེ་ནེ་ལེ་རེ་ཌ་ན་དག་ས་ཁོང་ནི་ཨ་ཟུག་པྲོ་ཇེཀ་དག་ས་ཚུགས་པ་ང་ཏང་ནུབ་ར་ན་དུར་བུ་ན་མང་ཆེ་པྲོ་ཇེཀ་ཅོན་ཡོད་དེ་ནོག་ལེ། ཏེ་ནེ་ཏེ་བོ་ཀེ་པེ་སི་ཊི་ཨི་ཀ་ཨ་ཟུག་ཨིན་ནོག་ལེ། 2.5 མེ་ག་ཝཊ་ཅིག་ཀ་ལེ། ཏེ་ན་ཙོགས་ལ་PDC ཟེར་ནོག་ལེ། PDC ཡང་སོ་ལར་ཨིན་ན་ཟེར་ནོག་ལེ། ང་ཡང་ཨ་ཟུག་ཅོ་ཅེས་སི་སྐབས་སལ་ང་ཡང་ཏེ་ནེ་ཉེ་ཞ་15 མེ་ག་ཝཊ་ང་ཡང་སའིཌ་ཡོད། ཏེ་བོ་ང་ཨ་ཟུག་ཀི་ལི་ཡར་ཅོས་ན་ང་ཡང་ཨི་སོ་ལར་ཨ་ཟུག་ཨིན་ན་ཡོང་ཅེས་པ་སང་ཊོ་ཊལ་སོ་ལར་ཨིན་ན་ང་ཏང་23080 མེ་ག་ཝཊ་ཅིག་ང་ཏང་ཐོན་སྐྱེད་དེ་སྐབས་ཡོད་དེ་ནོག་ལེ། ཏེ་བོ་མན་པ་ཉེ་ཞ་ང་ལ་ཞུ་ཁན་ནང་བཞིན་ང་ཏང་ལུང་སྤེ་ཀ་ཨ་ལེ་ལུང་སྤེ་ཀ་ལོག་ཞུ་སི་སྐབས་ལ་དྭགས་ལ་ཨི་ཌེ་ཊ་ཨིན་ནོག་ལེ། ངས་མ་ལོ་ལེ་ང་ལ་ང་ཏང་དག་ས་ཇ་ག་ཇ་ག་ཝིན་མ་སི་བཏང་སྟེ་ནོག་ལེ། R&D བེ་སིས་ཀ་ང་ཏང་ research and development སོང་ཚར་ཏེ་ National Institute of Wind Energy ཕྱོགས་ན་ན་ནིང་རང་ཁོང་ནི་མི་ཊིང་ཅིག་ཟ་ཏོག་ཟ་ལེ་ལེ་ཡ་ཀི་ལ་དྭགས་ལ་མེ་ག་ཝཊ་ལག་ཅིག་གི་ང་ཏང་ཨ་ཟུག་ཐོན་སྐྱེད་ཆ་ཅེས་སི་ཨ་ཟུག་འདུག་ཟེར་ཏེ་ལེ། སོང་པ་སང་ མ་ནེ་ལག་ཅིག་ད་ང་ཏང་ཝིན་ཌི་ན་སོང་ལེ་ལུང་སྤེན་ན་ཏེ་ནེ་སོ་ལར་ན་ཧའི་ཌྲོ་ན་སོང་པ་སང་ཨི་ཙམ་པོ་ཊེན་ཤལ་མང་པོ་འདུག་པ་ལེ། ང་ཏང་ལྟས་ཏེ་ཁེ་ན་ལ་དྭགས་པོ་ང་ཏང་རི་ནིའུ་བལ་ཨེ་ནར་ཇི་ཧབ་ཙོགས་ཤིག་གྱུར་ཅེས་ང་ཏང་སྐབས་འདུག་ལེ། ཏེའོ་མན་པ་ཏེ་ནེ་ང་ཏང་ཇི་ཨོ་ཐར་མལ་ཧ་ལེ་ཀའོ་ང་ཏང་སའི་མཐིལ་ན་ང་ཏང་ལ་དྭགས་སི་ན་ང་ཏང་ཆུ་ཚན་མོལ་ལ་ནོག་ལེ། ཏེ་ནེ་ཏེ་ཆུ་ཚན་ནི་ཀ་ལ་དྭགས་ལ་ང་ཏང་གློག་ཤུགས་ཐོན་སྐྱེད་ཆ་ཅེས་སི་སྐབས་འདུག་ཟེར་པ་སང་ཏེ་ནེ་ཇ་ག་མང་པོ་ཁོང་ནེ་ཨ་ཟུག་མཛད་དོག་ཡ་ལེ། པྲོ་ཇེཀ་མཛད་དེ་ཨི་ཝན་གི་ཇ་ག་ང་ཏང་ཆུ་མ་ཐང་ DRDO ཌི་ཕེན་སི་ཨ་ཟུག་གི་ང་ཏང་དག་ས་ཨི་རུ་ཨ་ཟུག་དི་ཧར་ཨིན་ནོག་ཧ་ལེ་རི་སེན་ལི། སོང་པ་སང་དི་ཧར་རི་ཏེ་རུ་ཨ་ཟུག་པྲོ་ཇེཀ་གི་ཀ་ང་ཏང་ལ་ཧྲུལ་ཏེ་ཨི་ཝན་གི་ཌྲི་ལིང་སོང་སྟེ་ཨི་རུ་ 2 མེ་ག་ཝཊ་ངའི་ཅོས་ཏང་ཟེར་ཏེ་ཁོང་ནི་ཨ་ཟུག་གང་ཕིལ་ཌི་ག་ལ་སང་ཅོ་ཚར་ཏོག་ཡ་ལེ། མར་ཏེ་ཡོ་ཡང་ཀ་ཟུག་ཞིག་ཅི་སོང་པིན་པྲོབ་ལེམ་ཅིག་སོང་སྟེ་ཏེ་ཡོ་ཊེག་ཨབ་ཆ་མ་ཐུབ་ཏོག་ཡ་ལེ། ཏེ་ནེ་ཨིན་པེ་ལ་རི་སེན་ལི་དག་ས་ང་ཏང་ཨིན་ནོག་ལེ། UT ལ་དྭགས་ན་ཨེ་ཇེན་སི་རིགས་ང་ཏང་སྤུ་ག་ཨི་ཙམ་པོ་ཊེན་ཤལ་འདུག་ཟེར་ཏེ་ཏེའི་ཀ་ཨ་ཟུག་བོ་མ་ནེ་ཌྲི་ལིང་ཡོད་ཡ་ལེ། དག་ས་མ་ལབ་ཨེག་ཊིབ་ལི་ཏེ་ཀ་ང་ཏང་སྤེ་ར་ཌྲི་ལིང་ཡོད་ལེ། སོང་པ་སང་ཨི་ཨ་ཟུག་བོའང་མགྱོགས་པ་ང་ཏང་ཨ་ཟུག་པོ་ཤད་ UT གོ་མེན་ཨ་ཟུག་གི་ན་ MOU སའིན་སོང་སྟེ་ཏེ་ནེ་ཡུ་ཊེག་ཨབ་ཆ་ཅེས་སི་ང་ཏང་རེ་བ་ཨིན་ཡ་ལེ། ཏེ་ནེ་ད་ཨོ་བར་ཨོལ་ང་ཏང་ལ་དྭགས་སི་ན་ཙམ་ཅིག་ང་ཏང་རི་ནིའུ་བལ་ཨེ་ནར་ཇི་པོ་ཊེན་ཤལ་འདུག་ཟེར་ན་ལེ་ང་ཏང་ལག་124 ང་ཏང་མེ་ག་ཝཊ་ཐོན་སྐྱེད་ཆ་ཅེས་སི་སྐབས་འདུག་ཡ་ལེ། སོང་པ་སང་ཨི་ཚང་མ་མ་ལབ་སར་ཝེ་བེ་སིས་ཅིག་ཨིན་ནོག་ཡ་ལེ། ཨེག་ཅུ་ཨ་ལི་ད་ང་ཏང་ཨི་ཙམ་པོ་ཊེན་ཤལ་ཨ་ཟུག་འདུག་ཡོད་དེ་ཨིན་ནོག་ལེ། ཏེ་ནེ་ཏེ་ཀ་ཉེ་ཞ་ཚང་མ་ཐུགས་བསམ་སལ་ལ་མཛད་ཀྱི་རི་ནིའུ་བལ་ཨེ་ནར་ཇི་ལ་དྭགས་ལ་ཀ་ཟུག་ཞིག་ང་ཏང་སྐོབ་ཡོད་དེ་ནོག་ཡ་ལེ། ཏེ་ནེ་ཏེའོ་མན་པ་དག་ས་ཨི་ཇི་ཨོ་ཐར་མལ་ཨིན་ན་ང་ཏང་ 100 མེ་ག་ཝཊ་སྤེ་ར་ཨིན་ནོག་ལེ། ང་ཏང་ཨི་རུ་ཇ་ག་མང་ཆེ་དག་ས་ཚུགས་པ་ཀ་རུ་ང་ཏང་ཆུ་ཚན་བིང་ཡ་ཏེ་རུ་ཁོང་ནི་སི་ཊ་ཌི་ཙོགས་ཤིག་ཅོས་ཏེ་འདུག་ལེ། ཏེ་ནེ་སྤུ་ག་འདུག་ལེ། ཀ་རུ་ཁོང་ནི་ཟེར་ཅེས་ལ་མེ་ག་ཝཊ་ 80 ན་ 100 བར་ལ་ཐོན་སྐྱེད་ཆ་ཟེར་ཏེ་ཁོང་ནི་ཟེར་འདུག་ཡ་ལེ། ཏེ་ན་ཙོགས་ལ་ཆུ་མ་ཐང་ང་ཏང་མེ་ག་ཝཊ་ 5 ཚུགས་པ་འདུག་ལེ། ཏེ་ན་ཙོགས་ལ་ང་ཏང་པ་ན་མིག་ནུབ་ར་ཨིན་ནོག་ལེ། ནུབ་ར་ང་ཏང་ཇི་ཨོ་ཐར་མལ་ལི་ང་ཏང་ཆུ་ཚན་ནི་ཀ་གློག་ཤུགས་ཐོན་སྐྱེད་ཆ་ཅེས་སི་སྐབས་འདུག་ཡ་ལེ། ཏེ་ནེ་ང་ཏང་ཚང་མ་སང་སྤུ་ག་ཨ་ཟུག་བོ་ཁོང་ནི་ཏེའོ་ཟེར་འདུག་པ་ལེ། ཀམ་པེ་རི་ཟན་ཏེའོ་ཟེར་འདུག་གི་ང་ཏང་ཇི་ཨོ་ཐར་མལ་ལི་ཨ་ཟུག་བོ་དག་ས་ཨིན་ང་ཏང་ཀེཆ་མེན་ཨེ་རི་ཡ་ཤད་ཏེའོ་ཨིན་མ་ན་ཡ་ཟེར་ཁན་ཙོགས་ཁོང་སྤེ་ར་ཏང་འདུག་ལེ། ཀའོ་ཅའི་ནའི་ན་དག་ས་ཡང་བི་ཇིང་ཟེར་ཅེས་ང་ཏང་ཇ་ག་ཞིག་ཡོད་དེ་ནོག་ལེ། ཡང་བི་ཇིང་ང་ཨིན་ན་ཨ་ཟུག་ཇི་ཨོ་ཐར་མལ་ལི་ཨ་ཟུག་ཏག་རི་བན་མེ་ག་ཝཊ་ 24 ཙོགས་ཤིག་ཁོང་ནི་ཇེ་ནེ་རེཊ་ཅོས་ཏེ་ང་ཏང་ཊི་བེཊ་ཏི་ 50% ཨེ་ནར་ཇི་ང་ཏང་ཨ་ཟུག་ཁོང་ནི་དགོས་འདོམས་པོ་ཨི་ཇི་ཨོ་ཐར་མལ་ལི་ཀ་ན་གློག་ཤུགས་སི་ཀ་ན་ཁོང་ནི་ནེན་ནེན་ཡོད་ཟེར་འདུག། སོང་པ་སང་ཏེ་ན་ཤད་དེ་ཀེཆ་མེན་པོ་མ་ན་ཡ་ཟེར་ཁན་ཙོགས་སི་ཁོང་ནི་སྤེ་ར་ཏང་སྟེ་ནོག་ལེ། ད་དག་ས་ཇི་ཨོ་ཐར་མལ་ལི་ཀ་པྲེ་ཛེན་ཊ་ལི་སི་ནེ་རི་ཡོ་ཏེ་ཟུག་ཞིག་ནོག་ལེ། དག་ས་ཁོང་ནི་ཨེ་ཇེན་སི་ཟེར་ཏེ་ནོག། ཕི་ལ་ཧལ་ངའི་མེ་ག་ཝཊ་ 1 ཙོགས་ཤིག་ཇེ་ནེ་རེཊ་ཅོས་ཏེ་ཨིན་ན་ལོ་གཅིག་གཉིས་སི་ན་ UT གོ་མེན་ལ་ཨེ་སི་གིཕ་ཙོགས་ཤིག་ངའི་ཕྱོགས་ན་ཏང་ཨིན། ཏེ་ནེ་ཨིན་པེ་ར་ལལ་ཏེ་ནེ་ཙམ་ཞིག་གི་ཐོན་སྐྱེད་ཆ་ཅེས་སི་སྐབས་འདུག། ཏེ་བོའི་ཨ་ཟུག་བོའང་སི་ཊ་ཌི་ཡང་ཉམ་པོ་ཉམ་པོ་ངའི་ཅོ་ཟེར་ཏེ་ཁོང་ནི་ཏེ་ཨ་ཟུག་བོ་ MOU ང་ཏང་སའིན་ཆ་ཅེས་སི་རེ་བ་ཨིན་ནོག་ཡ་ལེ། ཏེ་ནེ་ད་ཉམ་པོ་སྤུ་གའི་ཨ་ཟུག་ད་ཨེ་ནར་ཇི་ན་ད་ཉེ་ཞ་མང་ཆེ་ཊེག་ནི་ཀལ་ཨ་ཟུག་བཞུགས་ཏེ་ཡོད་དོ། ཨི་ཟུག་ཨིན་ནོག་པ་ལེ་ཀི་ཚང་མ་སང་ང་ཏང་པ་ཝར་པི་ལེནཊ་ནི་པི་ལེནཊ་ཕེག་ཊར་བོ་ཧ་ལེ་ཚང་མ་སང་རྒྱལ་ལ་ད་ང་ཏང་ནེ་ཅུ་རལ་གེས་ཨིན་ནོག་ལེ། ཏེ་སྟིང་ན་ཇི་ཨོ་ཐར་མལ་སེ་ཀེན་ནི་ཀ་ཡོང་འདུག་ལེ། ཀ་བོ་ད་ང་ཏང་ 24 into 7 hours ང་ཏང་འགྲུལ་ཅེས་སི་ང་ཏང་སྐབས་ཨིན་ནོག་ལེ། ཀ་བོ་ང་ཏང་བ་ཀི་ང་ཏང་ཧའི་ཌྲོ་སྤེ་ར་ཏང་ན་ལེ་ཆུའི་ནང་ང་ཏང་དགུན་ལ་འཁྱག་ལ་སོང་སྟེ་ཆུ་ཉུང་ཆ་ཅེས་ཡ་འཁྱག་ལ་ཆ་ཅེས་པེ་ཅེས་ཏེ་ཌིས་ཅཱརཇ་ཉུང་ཆ་ཅེས། ཏེ་ནེ་ཉི་མའི་སྤེ་ར་ཏང་ན་ང་ཏང་སོ་ལར་རི་སྤེ་ར་ཏང་ན་ལེ་ང་ཏང་ཉི་མ་རྒྱལ་ལེགས་མང་ང་ཏང་ཀླའུ་ཌི་ཝེ་དར་ལུས་ཟ་ན་ཏེ་ནེ་ང་ཏང་སོ་ལར་བོ་ཏེ་ཙམ་ཞིག་ང་ཏང་ཨེ་ཕི་ཤེན་ལི་ང་ཏང་པ་ཝར་ཇེ་ནེ་རེཊ་ཅོ་ཐུབ་པ་མ་ནོག་ལེ། ཏེ་ན་ཙོགས་ལ་ལུང་སྤེན་ན་ཡང་ཕེག་ཊར་མ་མང་པོ་ཏེ་ནོག་ལེ། ཌའི་རེག་ཤན་མི་འདུག་ཡ་ཏེ་བཞག་སེ་ཏེ་ནེ་ཚང་མ་སང་ང་ཏང་ལ་དྭགས་སི་ཕི་ཡ་ང་མཐོང་འདུག་ལེ། ཇི་ཨོ་ཐར་མལ་ཙོགས་པོ་ང་ཏང་མ་ན་ཊེ་རེན་པོ་ང་ཏང་ཨི་དགུན་སྔུན་ལ་ཀ་ཟུག་ཞིག་ང་ཏང་ཨ་ཟུག་ཡོང་བ་ལེ། ཏེ་བ་སྟུན་ཏེ་ཇི་ཨོ་ཐར་མལ་པོ་བེསཊ་སུ་ཊེ་བལ་ང་ཏང་པ་ཝར་སོརས་ཤིག་ཙོགས་ཤིག་ལ་དྭགས་ལ་ཆ་ཅེས་ཨིན་ཅུག་ཡ། ཡང་ཉམ་པོ་ཉམ་པོ་ང་ཏང་ཉེ་ཞ་ཨི་གཟིགས་ས་ད་ང་ཏང་མེ་ག་ཝཊ་ 120,024 ཟེར་ན་མ་མང་པོ། ཀ་བོ་ང་ཏང་ལ་དྭགས་སི་དགོས་འདོམས་པོ་མ་དག་ས་ང་ཏང་ཡར་སྔུན་ལ་ 45 མེ་ག་ཝཊ་ཀ་ཏེ་ཡང་ཏེ་ཙམ་ཞིག་ང་ཏང་དགོས་འདོམས་མེད་ཀྱག་པ་ལེ། ང་ཏང་ 20 25 མེ་ག་ཝཊ་ཀ་ང་ཏང་ལ་དྭགས་སི་དགོས་འདོམས་པོ་པུ་ར་ཀམ་པི་ལིཊ་ཆ་ནོག་པ་ལེ། མར་ཏེ་ན་སྤེ་ར་ཅིག་ཅིག་ཏེ་ཡོད་ནོག་ལེ་ཀི་ང་ཏང་དག་ས་ཨེ་ཝེ་ཀུ་ཨེ་ཤན་པྲོབ་ལེམ་པེ་བཞག་སྟེ་ང་ཏང་ཊྲན་སི་མི་ཤན་ལའིན་མེན་ཅེས་པེ་བཞག་སྟེ་ཡ་ཌིས་ཊི་བིའུ་ཤན་སིས་ཊམ་ད་རུང་མ་ཐག་རིང་སི་ཡུལ་མང་པོ་ཀ་བར་མ་ཆ་མི་ཆ་ཆ་བཞག་སྟེ་ཏེ་ནེ་ཏེ་ཨ་ཟུག་ཀམ་པི་ལིཊ་ང་ཏང་པི་ལན་ནི་ཀ་ལོཌ་ཡོང་མ་ཐུབ་པ་ཨིན་དོ། ཨིན་ནའང་མ་ནེ་མང་པོ་བ་སང་མང་པོ་ང་ཏང་བསམ་པ་བཏང་ན་མེ་ག་ཝཊ་ 100 200 མེ་ནེ་ང་ཏང་ལ་དྭགས་ལ་དགོས་འདོམས་ཤད་ལོ་ 10 15 ཚུགས་པ་མི་ཆ་ཅེས་སི་སྐབས་ཤིག་མཐོང་འདུག། མར་ཏེ་ནང་ན་ང་ཏང་ཨི་ལ་དྭགས་སི་ཕི་ཡ་རི་ནིའུ་བལ་ཨེ་ནར་ཇི་ཨི་ཟུག་རི་སོརས་ཤིག་ཨིན་ཅེས་འདུག་པ་ལེ། ང་ཏང་གཏེར་གྱི་ཙོགས་ཤིག་ཀ་ཀ་ན་ང་ཏང་ལ་དྭགས་སི་ཨི་ཀོ་ནོ་མི་བིལ་ཀུལ་པ་ཝར་ཨོཕ་ཨི་ཀོ་ནོ་མི་ཁོ་རང་པོ་ང་ཏང་པ་ཝར་ཨི་ཀ་ན་ང་ཏང་ཨ་ཟུག་ཌི་ཝེ་ལོ་པེ་བལ་ཨེ་ནར་ཇི་པོ་ཊེན་ཤལ་འདུག་ཧ་ལེ། ཏེ་བོའི་ཀེས་སི་ཊ་ཌི་ང་ཏང་ཨི་གོ་ཝར་མེནཊ་ཨེ་ཇེན་སི་ཚང་མའི་ཀ་ན་ང་ཏང་ཌེ་ཊ་ཁྱོངས་ཏེ་ཏེ་ང་ཏང་ཨ་ཟུག་ཨོ་ཐེན་ཊིག་ཨ་ཟུག་ཨིན་ནོག་ཡ་ལེ། སོང་པ་སང་ད་ཨི་ཙམ་སྐབས་འདུག་ཟེར་ཁན་པོ་ཉེ་ཞ་ཨི་སི་ལའིཌ་ཐུ་རུ་ཨ་ཟུག་ཟེར། ད་ནེགསཊ་ང་ཏང་རིག་གི་སི་ལའིཌ་པོ་ཅེན་ཇ་ཆ་མི་འདུག་པ་ལེ། བཀྲ་ཤིས་ལེ། འོ་སོང་སོང་། ཏེ་ནེ་ད་ཧའི་ཌྲོ་ན་ཧ་ལེ། ཧའི་ཌྲོ་ན་ང་ཏང་པོ་ཊེན་ཤལ་ང་ཏང་ཨེ་ཇེན་སི་ངས་ང་ལ་ཟེར་ཏེ་ནོག་ལེ། ཊོ་ཊལ་ང་ཏང་ 832 མེ་ག་ཝཊ་ང་ཏང་ཡོད་དེ་ནོག། ད་ཏེ་ནང་ན་ PDC ཙམ་ཟིག་སར་ཝེ་ཅོས་ཏོག། NHPC ཙམ་ཟིག་ཏེ་ནེ་ལེ་རེ་ཌེ་ཏེ་བོ་ང་ཏང་ཧའི་ཌྲོ་ན་ཨི་ཨེ་ཇེན་སི་གསུམ་མི་ང་ཏང་སར་ཝེ་མཛད་དེ་ནོག། ཏེ་ནེ་ཏེ་ཁོང་ནི་སར་ཝེ་ནང་བཞིན་ལ་ང་ཏང་ཨི་ཙམ་ཞིག་ང་ཏང་ལ་དྭགས་སི་ན་ཆུའི་ཀ་ང་ཏང་གློག་ཤུགས་ཐོན་སྐྱེད་ཆ་ཅེས་སི་སྐབས་ཡོད་དེ་ནོག་ལེ། ཏེ་ནེ་ཀ་བོ་ན་ང་ཉེ་ཞ་ཙེ་ཅིག་ཨ་ཟུག་ང་ཏང་ཡུལ་མ་མང་པོ་འདུག་ལེ། ང་ཏང་ཤ་མ་ཇ་ག་ང་ཏང་ལྔ་དྲུག་ཞིག་འདུག་ལེ། ནུབ་ར་འདུག་ལེ། ཏེ་ནེ་དུར་བུག་བི་ལོག་ག་འདུག་ལེ། ཏེ་ནེ་ཉུ་མ་ན་ང་ཏང་ཨུབ་ཤི་སའིཌ་ལ་ཡོད་དེ་ནོག་ལེ། ཏེ་ནེ་ཤ་ཡོག་རི་ཝར་རི་ཀ་ང་ཏང་པྲོ་ཇེཀ་ཆེན་མོ་རི་ཁོང་ནེ་ཏེ་ཧེ་སབ་བི་ཀ་ང་ཏང་ཨི་ཌེ་ཊ་ནན་ཏེ་ནོག་ལེ། ཏེ་ན་ཙོགས་ན་ NHPC ད་ང་ཏང་དག་ས་ཐོན་སྐྱེད་ཙམ་ཆ་རུག་ཟེར་ན་ང་ཏང་དག་ས་གློག་ཤུགས་པོ་ཊོ་ཊལ་ལ་དྭགས་ལ་མེ་ག་ཝཊ་ང་ཏང་ 53 ཙོགས་ཤིག་མེ་ག་ཝཊ་དག་ས་ཐོན་སྐྱེད་ཆེན་ཡོད་དེ་ནོག། ཀ་ན་ PDC ན་ཡིན་ནོག་ལེ། ང་ཏང་མར་ཚེ་ལ་ཡོད་དེ་ནོག་ལེ། ནུབ་ར་ང་ཏང་སུ་མུར་ཧུན་དར་ཏེ་ནེ་བ་སྒོ་ང་ཏང་ཧའི་ཌྲེལ་པྲོ་ཇེཀ་ཡོད་དེ་ནོག། ཏེ་ན་ཙོགས་ལ་ NHPC ང་ཏང་ 45 མེ་ག་ཝཊ་ད་ང་ཏང་དག་ས་ཨལ་ཅི་ཡ་ཁོང་ནེ་ཇེན་རེཊ་ང་ཏང་ཨི་ཙམ་ཀེ་པེ་སི་ཊི་ནོག་ལེ། ཇེན་རེཊ་ད་དག་ས་ང་ཏང་ 30 35 མེ་ག་ཝཊ་ཅོན་ཅིག་ང་ཏང་དགོས་འདོམས་མན་པ་ཏེ་ནེ་ང་ཏང་ནེ་ཤ་ནལ་གྲིཌ་དག་ས་ང་ཏང་ཡོད་དེ་ནོག་ལེ། ཚང་མ་གྲིཌ་གང་ཏང་ཡོད་དེ་ནོག་ལེ། ཏེ་ན་ཙོགས་ལ་ལེ་རེ་ཌེ་དག་ས་ང་ཏང་ཅམ་ཤན་ལ་ང་ཏང་པྲོ་ཇེཀ་ཅིག་ནུབ་ར་ཡོད་དེ་ནོག་ལེ། ཏེ་བོ་ང་ཏང་ཀ་མི་ཤན་ཆ་ཅེས་སི་སི་ཊེ་ཤན་ན་ཡོད་དེ་ནོག་ལེ། ཏེ་ན་ཙོགས་ལ་ད་ང་ཏང་ཀར་ཀ་རུ་ང་ཏང་པ་ཝར་ད་རུང་ཨ་ཟུག་ཨེ་ཝེ་ལེ་བི་ལི་ཊི་ཨེགས་པེག་ཊེཌ་ཨེ་ཝེ་ལེ་བི་ལི་ཊི་ཧ་ལེ་ཨེ་ཝེ་ལེ་བི་ལི་ཊི་ཀ་རུ་འདུག། ཏེ་བོ་ང་ཏང་ཡོད་དེ་ནོག། ཏེ་ནེ་ 68.70 ང་ཏང་ PDC ནང་བཞིན་ལ་ཡིན་ནོག་ལེ། དག་ས་གོ་མ་ད་ང་ཏང་ UT ང་ཏང་སི་ཊེཊ་ན་ཉམ་པོ་ J&K ན་ཉམ་པོ་ཡོད་ཟ་ན་ང་ཏང་ PDC ང་ཏང་པ་ཝར་ཌི་ཝེ་ལོབ་མེནཊ་ཀོར་པོ་རེ་ཤན་ཟེར་ར་ཏེ་ན་ཧ་ལེ། ཏེ་ན་དག་ས་ང་ཏང་ཨི་རུ་ང་ཏང་ཏེ་ན་མིང་བོ་ཡིན་ནོག་ལེ། EPD ཨི་ལེག་ཊྲིག་པྲོ་ཇེཀ་ཌི་བི་ཞན་ནང་ཟེར་ནོག་ལེ། ང་ལང་ཏེ་ན་ཟེར་པིན་མར་ཨི་རུ་ཏེ་ན་པེ་ཊརན་བི་ཀ་ང་ཏང་དག་ས་སིས་ཊམ་ UT ནང་འགྲུལ་ལེན་ཡོད་དེ་ནོག་ལེ། ཏེ་ནེ་ཁོང་ནི་ཧེ་སབ་བ་ཏེ་ནེ་མེ་ག་ཝཊ་ 64 ང་ཙོགས་ཤིག་ང་ཏང་སར་ཝེ་མཛད་དེ་ཡོད་དེ་ནོག། ཏེ་ན་ཙོགས་ལ་ NHPC 155 མེ་ག་ཝཊ་བོ་རི་སེན་ཊི་ལི་ཉེ་ཞ་ཨ་ཟུག་དག་ས་ངས་ང་ལ་ཟེར་ཁན་ཙོགས་ལ་ང་ཏང་ UT ལ་དྭགས་ན་ཉམ་པོ་ཁོང་ནི་ཨི་རུ་ལྡི་ལི་ཡང་མི་ཊིང་སྐྱོད་ཀྱག་ལེ་ཡང་རི་སེན་ཊི་ལི་སྐྱོད་དེ་ CMD ལེ་ཝལ་ལི་ཀ་ང་ཏང་མི་ཊིང་སྐྱོད་དེ་ཨི་རུ་ཀར་ཀ་རུ་འདུག་ཟེར་ན་ལེ་ང་ཏང་ཤམ་ཙོགས་ལ་མང་ཆེ་ནོག་ལེ། ང་ཏང་ཁལ་སི་ཨིན་ནོག་ལེ། ཏེ་ནེ་ང་སྟག་མ་ཅིག་ཡ་ཅིག་འདུག་ལེ། ཏེ་ནེ་ང་ཏང་ཀ་ནུན་ཙེ་ང་ཏང་ཧ་ནུ་སའིཌ་ལ་ཏེ་ནེ་སའིཌ་གསུམ་མི་ན་ཨི་ཙམ་ཐོན་སྐྱེད་ཆགས་ཟེར་ཏེ་ནོག་ལེ། ཏེ་ན་ཙོགས་ལ་ལེ་རེ་ཌེ་ང་ཏང་ཡང་ཁོང་ནི་སར་ཝེ་མཛད་ཏོག་ལེ། ང་ཏང་དུར་བུག་འདུག་ལེ། ནུབ་ར་འདུག། ཏེ་ནེ་སུམ་མདའ་ ང་ཏང་སྤྱི་གླིང་སུམ་མདའ་སའིཌ་ལ་ཏེ་ཟུག་ག་སོང་སྟེ་ཊོ་ཊལ་ཤད་ང་ཙེ་ཅིག་ཨིན་ན་ཡ་ལེ་ཁོང་ཨེ་ཇེན་སི་ཅིག་གཉིས་སི་ཇ་ག་ཙོགས་ཤིག་ཙོགས་ཤིག་མཐོང་འདུག་ལེ། སོང་པ་སང་ཙེ་ཅིག་མང་ཉུང་ང་ཏང་ཕ་རག་ཆ་ཅེས་འདུག། མར་ཨོ་ཝར་ཨོལ་ང་ཏང་ཀེ་པེ་སི་ཊི་ང་ཏང་ཆུའི་ལོག་ཆུའི་ཀ་ང་ཏང་ཨི་ཙམ་ཞིག་ཐོན་སྐྱེད་ཆ་ཅེས་སི་ང་ཏང་ལ་དྭགས་ལ་སྐབས་ཡོད་དེ་ནོག་ལེ། ཏེ་ནེ་ད་སོ་ལར་ང་ཏང་ལོག་ཟུག་ཆུའི་སྟེང་ན་ཏེ་ནེ་ང་ཏང་སོ་ལར་རི་ང་ཏང་ཐོན་སྐྱེད་ང་ཏང་སྐབས་མ་རྒྱལ་ལ་དེ་ནོག་ལེ། སོང་པ་སང་སི་ཀི་ཀའོ་ང་ཏང་ Ministry of New and Renewable Energy ང་ཏང་སོ་ལར་རི་ཝིང་བོ་དག་ས་ང་ཏང་སི་ཀི་ཟེར་ར་ནོག་ལེ། ཏེ་ནེ་ཁོང་ནི་སར་ཝེས་ང་ཏང་ལོ་ཁ་ཅིག་ང་ལ་ཛད་དེ་ང་ཏང་ཨི་23་གི་ག་ཝཊ་ང་ཏང་ཨ་ཟུག་བོ་མ་ནེ་སྤེ་ར་ཆེན་མོ་ང་ཏང་འགྲུལ་ཏེ་ང་ཏང་ཨི་རུ་སར་ཝེ་ཁོང་ནི་ཨ་ཟུག་ཞིག་ཡང་ཛད་དེ་འདུག་ལེ། ཀ་རུ་ང་ཏང་མང་ཆེ་ཨི་ནང་ནེ་ང་ཏང་ཨེ་རི་ཡ་ཀ་རུ་ཨ་ཟུག་འདུག་ཟེར་ན་ང་ཏང་བྱང་ཐང་ཕྱོགས་ལ་མང་ཆེ་ཁོང་ནི་ལྟ་ན་ཛད་འདུག་ལེ། ཏེ་ནེ་ཨི་བོའི་ནང་ནེ་ཕརསྟ་ཕེས་པོ་ད་ཊོ་ཊལ་ཨི་ཙམ་ཞིག་འདུག། ཏེ་ནང་ནེ་ང་ཏང་ཕརསྟ་ཕེས་པོའི་ནང་ཁོང་ནི་ 7000་མེ་ག་ཝཊ་ 7000 མེ་ག་ཝཊ་དེ་ང་ཏང་ལ་དྭགས་སི་ཕརསྟ་ཕེས་པོའི་ནང་བོར་ཏེ་འདུག་ལེ། ཀ་བོའི་ནང་ནེ་གོ་མ་ཟེར་ར་པིན་ལེ་ང་ཏང་ཨན་ལེ་ཡ་ང་ཏང་རོང་གོ་ན་ཏང་སྟེ་ཨན་ལེ་ཚུགས་པ་ང་ཏང་ཐང་མ་ཆེན་མོ་དེ་ནོག། ཏེ་ཀ་ང་ཏང་5000 ཙོགས་ཤིག་ཁོང་ནི་ཏེ་རུ་སྤེ་ར་ཏང་འདུག་པིན་ལེ། ཏེ་ནེ་མེ་ག་ཝཊ་2500 ཙོགས་ཤིག་ང་ཏང་ཀར་གིལ་ལ་ཟུག་འདུག་པིན་ལེ། སོང་པ་སང་ཊོ་ཊལ་7500 ང་ཏང་མེ་ག་ཝཊ་ཨི་ཨ་ཟུག་བོ་ཕརསྟ་ཕེས་ན་ཅོ་ཅེན་ཟེར་འདུག། ད་ཏེ་སྟིང་ན་ཏེ་ནེ་རི་སེནཊ་ཨ་ཟུག་བོ་ཏེའུ་ཟེར་འདུག་ལེ་ཀི་ང་ཏང་རྐྱང་ཆུ་ཐང་ང་ཏང་2500 ཙོགས་ཤིག། ཏེ་ནེ་ཨན་ལེ་ཡ་2500 ཙོགས་ཤིག། ཏེ་ནེ་ཀར་གིལ་ལ་ཟངས་དཀར་ན་ཤད་སུ་རུ་ཝེ་ལི་ཁོང་ནི་ཟེར་འདུག་ལེ། ཏེ་རུ་2500 ཙོགས་ཤིག། ད་ཨི་ཙམ་པ་ཝར་ང་ཏང་ཇེ་ནེ་རེཊ་ད་ང་ཏང་སྐབས་འདུག་ཟེར་ནོག། ཏེ་ནེ་ཨི་པ་ཝར་བོ་ད་ང་ཏང་ཀ་ཟུག་ག་ད་ང་ཏང་ཨེ་ཝི་ཀེཊ་ང་ཏང་ཇ་ག་ཅིག་ག་ང་ཏང་ཁྱེར་དགོས་ཅེས་ཟེར་ན་ང་ཏང་ལ་དྭགས་ལ་ཨི་ཙམ་དགོས་འདོམས་ང་ཏང་པ་ཝར་རི་ཨ་ཟུག་བོ་ཡོད་མེད་པ་སང་ཏེ་ནེ་ཏེ་བོའི་ཕི་ཡ་ཏེ་ནེ་ཊྲན་སི་མི་ཤན་ལའིན་ནི་ཀ་ང་ཏང་ང་ནེགསྟ་སི་ལའིཌ་ངུ་ནི་ཀ་ཆེན་ལེ། སོང་པ་སང་འོ་ཏེ་འུན་ཁྱེར་ཅེས་སི་ཨེ་རེནཇ་མེནཊ་ངུ་ནང་ཁོང་ནི་ཏག་རི་བན་ཏེ་སར་ཝེ་ཡང་ཅོས་ཏེ་ཏེ་ནེ་ང་ཏང་མ་པྲོ་ཇེཀ་ཆེན་མོ་ཞིག་སྤེ་ར་དག་ས་འགྲུལ་ལེན་ཡོད་དེ་ནོག་ཡ་ལེ། ཏེ་ན་ཙོགས་ལ་NHPC དག་ས་ཨི་50མེ་ག་ཝཊ་50མེ་ག་ཝཊ་སོ་ལར་ཀ་ཏེ་ནེ་ཕྱང་ཐང་ཁོང་ནི་ཅོ་ཅེས་སི་དང་ང་ཏང་སྤེ་ར་སོང་ཚར་ཏེ་འདུག་ལེ། ཏེ་ན་ཙོགས་ལ་ལེ་རེ་ཌེ་ན་ཡང་ཨིན་ན་ང་ཏང་མེ་ག་ཝཊ་ཨི་ཙམ་ཞིག་275 ཙོགས་ཤིག་ང་ཏང་ལ་དྭགས་ལ་ཇ་ག་ཡང་ཐག་རིང་ཐག་རིང་ཇ་ག་ཚང་མ་ཁོང་ནི་སར་ཝེ་ཛད་དེ་འདུག་ལེ། ཏེ་ན་ཙོགས་ལ་PDC ང་ཏང་15མེ་ག་ཝཊ་འདུག་ཟེར་ཏེ་ཁོང་ཅོ་ཅེན་ཟེར་ཏེ་ཏེ་བོའི་སྤེ་ར་མ་གཞུང་ཇེ་ཨ་ཟུག་ཡོད་པིན་ལེ། ཏེའང་ཁོང་ནི་ཕྱང་ཐང་ཨ་ཟུག་སྤེ་ར་སལ་འདུག་ཡ་ལེ། སོང་པ་སང་སོ་ལར་རི་ཀ་ཊོ་ཊལ་ང་ཏང་མེ་ག་ཝཊ་23080 ཙོགས་ཤིག་ང་ཏང་ལ་དྭགས་ལ་ཨ་ཟུག་ཡོད་དེ་ནོག། བཀྲ་ཤིས་ལེ་ཙེ་ཅིག་རིང་མོ་ད་ཆ་མི་རག་ཆ་ར་ལེ། ཁྲིག་རག་ཁྲིག་རག་ཅང་མི་རག་མི་རག་ལེ། ཁྲིག་རག་ཁྲིག་རག་ཁྲིག་རག། ཊའིམ་ཨ་ཟུག་མི་རུ་འདུག་ལེ། མི་ནུག་མི་ནུག་མི་ནུག། ཊའིམ་ཨ་རམ་སེ་རི་ལེགས་ན་བུ་ཟེར། འོ་ལེ་འོ་ལེ། ཏེ་ལ་ཏེ་ན་ད་ང་ཏང་ཨེགས་ཊེན་ཅོ་ན་ད། ཁྲིག་རག། ཏེ་ནེ་ང་ཏང་ལུང་སྤེ་ཀ་ང་ཏང་སྐབས་མ་ང་ཏང་ལ་དྭགས་ལ་ཉེ་ཞ་ངན་ལང་ཞུས། National Institute of Wind Energy ཀའོ་ཁོང་ནི་ཅེ་ནའི་བེསཌ་ཨིན་ནོག་ལེ། ཁོང་ནི་ཨི་རུ་དག་ས་འོ་ཏེ་R&D བེ་སིས་ཀ་ཧའི་མཱསྟ་ཇ་ག་མང་པོ་བཏང་སྟེ་ཏེ་ཀ་ན་ང་ཏང་ཝིན་ནི་ཌེ་ཊ་ཚང་མའི་ཨ་ཟུག་རི་ཛལ་མ་རྒྱལ་ལ་ཡོངས་ཏེ་ན་ནིང་ཁོང་ནི་ཨི་རུ་མེ་ག་ཝཊ་ 100,000 ཙོགས་ཤིག་ང་ཏང་ལ་དྭགས་ལ་ཐོན་སྐྱེད་ཆ་ཅེས་འདུག། ལ་དྭགས་ཟེར་ན་ང་ཏང་གླེ་ཀར་གིལ་གཉིས་ཀ། སོང་པ་སང་ཏེའི་ནང་ནེ་ང་ཏང་མང་ཆེ་ང་ཏང་ཁོང་ནི་ཇ་ག་ཨ་ཟུག་འདུག་པིན་ལེ། ང་ཏང་བྱང་ཐང་ཆུ་ཤུལ་ལ་ང་ཏང་ལུང་སྤེ་ཨ་ཟུག་བོ་ཐོན་སྐྱེད་ཆ་ཅེས་སི་ཨ་ཟུག་བོ་རྒྱལ་ལ་འདུག་ཟེར་པ། ཏེ་ནེ་ལུང་སྤེ་ན་ང་ཏང་མེ་དག་ས་ཁོང་ནི་ཨ་ཟུག་བོ་སི་ཊ་ཌི་ཧེ་ས་བ་མེ་ག་ཝཊ་ང་ཏང་100,000 སྤེ་ར་སལ་འདུག་ཡ་ལེ། ཏེ་ནེ་ནེགསྟ་ང་ཏང་དག་ས་ཉེ་ཞ་ང་ལ་ཞུ་ཁན་ནང་བཞིན་ལ་ང་ཏང་ཆུ་ཚན་ནི་ཀ་ཇིའོ་ཐར་མལ་ང་ཏང་ཨིན་ན་མ་སར་ཝེ་མང་པོ་ཞིག་འགྲུལ་ཐོག་ཡ་ལེ། ཀ་ན་གོ་མ་རང་སར་ཝེ་1970 ན་མ་ལབ་1970 ན་ང་ཏང་GSI ཟེར་ཐོག་ཡ་ལེ། Geological Survey of India ང་ཏང་ཉེ་ཞ་པུ་ག་སུ་ཞིག་སྐྱོད་དེ་ན་དག་ས་གཟིགས་ཏེ་འགྲོ། པུ་ག་ང་ཏང་རེ་སི་ཌེན་ཤལ་སྐུལ་ལ་མ་ལེབ་བ་ཙེ་ཅིག་ཨ་ངོལ་ཏེ་ཕར་ཀ་གཟིགས་ན་ཏེ་ཀ་ང་ཏང་དག་ས་ཌྲིལ་ལིང་ཅོས་ཏེ་ཁོང་ནི་ཏེ་ཀ་ཨ་ཟུག་ཌྲིལ་ལིང་ནང་ཁུལ་ཁོང་ཐི་ལ་མི་ཊར་385 ཙོགས་ཤིག་སྐྱོད་དེ་ཏེ་ནེ་ཏེ་ཀ་མ་པྲེ་ཤར་རི་ཀ་ང་ཏང་ནང་ཁུག་ན་ཆུ་ཡོད་ཀྱག་ལེ། སོང་པ་སང་ པུ་ག་བོ་ང་ཏང་ཨིན་ཌི་ཡ་ནང་ཚང་མ་སང་ཨི་ཝན་ཀི་ཨེ་ཤི་ཡ་ནང་ཟེར་འདུག་ག་ལེ། ཨེ་ཤི་ཡ་ནང་ཚང་མ་སང་ང་ཏང་སོར་སི་རྒྱལ་ལ་ཞིག་ཇི་ཨོ་ཐར་མལ་ལེ་པུ་ག་ན་ཐོབ་ཅེས་སི་རེ་བ་ཨིན་ནོག་ག་ལེ། ཏེ་ནེ་ཏེ་ཀ་མ་ནེ་འོ་ཏེ་ཟུག་ག་1970 ནང་ང་ལས་དུ་ལེན་ཅི་མ་ནེ་སར་ཝེ་ཅོ་ཅི་ཨི་ཝན་ཀི་གཞུང་གཞུང་ཊེན་ཌར་རང་སོང་ཡ་ལེ། ང་ཏེ་ཟ་ན་ཏེ་ཙ་ཅིག་ཨིན་ན་ཉམ་པོ་ཨ་ཟུག་རི་ནིའུ་བལ་ཨེ་ནར་ཇི་ན་ལེ་རེ་ཌ་ན་ཉམ་པོ་ཨ་ཟུག་ཊཆ་ན་ཡོད་པ་སང་ཨེ་ཇེན་སི་མང་པོའི་སར་ཝེ་ཅོས་ལེ། ཨི་ཝན་ཀི་དག་ས་ཉེ་ཞ་ཐར་ཌ་ག་ཟིགས་སང་ལ་དྭགས་ཧིལ་ཀའུན་སིལ་ན་ DRDA ང་ཏང་ཆུ་མ་ཐང་ན་མེ་ག་ཝཊ་ 2 as a pilot project ཀ་མ་ནེ་ལས་སང་དུལ་ཏེ་ཏེ་ནང་ནེ་ཏེ་རུའང་ཌྲི་ལིང་མཛད་དེ་ཧའི་པྲེ་ཤར་རི་ཀ་ང་ཏང་ཆུ་ཕིངས་ཏེ་ཏེ་ཟུག་ང་ཏང་ལས་དུལ་ཏེན་པིན་ཡ་ལེ། ཏེ་ནེ་ད་ཕའི་ནལ་ལི་ད་དག་སའི་སི་ཊེཇ་པི་ཀ་ལྟ་ན་ཏེ་ཚང་མ་ཁོ་རང་ཊེག་ནི་ཀ་ལི་ཡ་ཕའི་ནན་ཤལ་ལི་ཡ་ཀ་ཟུག་ཞིག་སྤེ་ར་ཞིག་བཞག་སྟེ་མ་ཆ་ཨིན་པིན། ཏེ་ནེ་ཏེ་སྟིང་ན་ད་རི་སེནཊ་ད་ཨ་ཟུག་བོ་ཏེ་ཡོད་ལེ་ཀི་ UT གོ་ཝར་མེནཊ་ན་དག་ས་ང་ཏང་ ONGC ཟེར་ཅིག་ང་ཏང་ PSU མ་ཆེན་མོ་ཞིག་ཨིན་ནོག་ལེ། ཀ་བོ་ང་ཏང་ Oil and Natural Gas Corporation of India Limited ཟེར་ཏེ། ཏེ་ནེ་ཁོང་ན་སྤེ་ར་དུལ་ཏེ་ཁོང་ནི་ངས་ད་ཅི་ཟེར་ཁན་ཙོགས་ལ་པའི་ལོཊ་པྲོ་ཇེཀྚ་ཅིག་ལོ་གཅིག་གཉིས་སི་ནང་ཅོས་ཏེ་ UT གོ་ཝར་མེནཊ་ལ་ as a gift ཧ་ལེ། མ་ནེ་ཏེ་ཀ་ན་ཁོང་ལ་པ་ཝར་ཕུལ་ལི་ང་ཏང་ UT གོ་ཝར་མེནཊ་ལ་ཁོང་ནི་གིཕྚ་ཙོགས་ལ་ཏེ་ཀ་ན་ཇེ་ནེ་རེཊ་ཅོས་ཏེ་ཏང་ཙམ། ཕར་དར་ཨིན་པེ་ར་ལལ་ཏེ་ནེ་ཡང་ཙམ་ཞིག་རི་སོརས་དུག་ཙམ་ཞིག་ང་ཏང་ཨ་ཝེ་ལེ་བི་ལི་ཊི་དུག་ཏེ་ཀ་ང་ཏང་ཁོང་ནི་སི་ཊ་ཌི་མཛད་ཅིན་ཟེར་ཏེ་ཏེ་ཕེཛ་སེ་ཀེནཌ་ཨིན་ནོག་ཡ་ལེ། སོང་པ་ཨི་ཙམ་ད་ང་ཏང་ཏག་རི་བན་ང་ཏང་ཡང་ཏེའུ་མན་པ་པ་ན་མི་ག་དུག་ཟེར་ཅེས་མེད་ཏེ་རུ་མ་སི་ཊ་ཌི་ཞིག་དག་ས་ཚུགས་པ་ཁ་ཅིག་མ་ནེ་སུ་ཡང་མ་ཅོ་དུག་ཡ་ལེ། སོང་པ་སང་ཊོ་ཊལ་ད་ཊེན་ཊེ་ཊིབ་ང་ཏང་མེ་ག་ཝཊ་ 100 ཙོགས་ཤིག་གི་ང་ཏང་སྤེ་ར་དུལ་ལེན་ཡོད་དོ། ཏེ་བ་སང་མ་ཆ་ཅེས་ཡང་ཅང་ཟེར་ནོག་མར་ 100 ཙོགས་ཤིག་མི་ནི་མམ་བོ་ལ་དྭགས་ལ་ཨི་ཟུག་ཞིག་དུག་ཟེར་ཁན་ནི་སི་ཊ་ཌི་མཁས་པ་མང་པོས་ཨི་ཀ་ཨེ་ཇེན་སི་མང་པོས་ཨི་རུ་སར་ཝེ་མཛད་དེ་ཨ་ཟུག་ཅོས་ཏེ་ནོག་ཡ་ལེ། སོང་པ་སང་ཨོ་བར་ཨོལ་ཏེ་ནེ་ཨི་ཙམ་ཀེ་པེ་སི་ཊི་ང་ཏང་ལ་དྭགས་ལ་ང་ཏང་རི་ནིའུ་བལ་ཨེ་ནར་ཇི་ཀ་ན་ཡོད་དེ་ནོག་ག་ཟེར། ཏེ་ནེ་ད་ནེགསྚ་ད་ང་ཏང་ཅི་ལེ་པ་ཝར་ད་མིན་ན་དག་ས་ང་ཏང་ཉེ་ཞ་གཟིགས་ཏེ་ནོག་ཨི་ཙམ་མང་པོ་ང་ཏང་ཨི་རུ་ཐོན་སྐྱེད་ཆ་ཅེས་སི་ང་ཏང་སྐབས་ཡོད་དེ་ནོག་ད་ཏེ་པ་ཝར་གུན་ང་ཏང་ལ་དྭགས་ལ་ཡུལ་ཡུལ་ལ་གྲོང་གྲོང་ང་ལེབ་ཅེས་སི་ཕི་ཡ་ཏེ་ནེ་ང་ཏང་དག་ས་ཨི་རུ་ཌིས་ཊི་བིའུ་ཤན་ཨ་ཟུག་པོ་ང་ཏང་ PDD, PDC, STT ཟེར་ཅིག་ཁོང་ཌི་བི་ཞན་ཁ་ཅིག་ལ་དྭགས་ལ་ཡོད་དེ་ནོག་ཁོང་ནི་གཟིགས་ས་ནོག་སོང་པ་སང་ཏེ་ནེ་ད་ངས་LT ལོ་ཊེན་ཤན་ཏེ་ 11 kV ལེ་ཝལ་ཀ་ཙ་ཅིག་ཏེ་ཙམ་ཨ་ཟུག་མ་ཅོ་ཨ། ཏེ་ནེ་ང་ཏང་མ་ལབ་ཙམ་ཅིག་ང་ཏི་ལེ་ཡ་དག་ས་ཚུགས་པ་ཨེག་ཛིས་ཊིང་ང་ཏང་ནེཊ་ཝརཀ་དུག་ཏེ་བོ་ཉེ་ཞ་ཨི་ཙམ་ཙམ་ 1000 ཀི་ལོ་མི་ཊར་ང་ཏང་ནེཊ་ཝརཀ་དུག་ཟེར་ཁན་བོ་ཨི་ཀ་ན་གཟིགས་ཡང་ཅི་ནོག་མར་ད་དག་ས་ང་ཏང་དག་ས་ཀེ་པེ་སི་ཊི་མ་མང་པོ་ཅེས་པེ་བཞག་སྟེ་ཏེ་བོའི་པྲོ་པོ་ཟལ་གུན་ཀ་ཟུག་ཞིག་དུག་ཟེར་ཁན་བོ་ཉེ་ཞ་ཙ་ཅིག་ཨི་ཧའི་ཝོལ་ཊེཇ་ཊེ་རན་སི་མི་ཤན་ལའིན་ཀ་ཙ་ཅིག་ཨ་ཟུག་ཅོ་ན། ཏེ་ནེ་དག་ས་ཉེ་ཞ་ཚང་མ་ཐུགས་རྒྱུས་ཟེར་ནོག་ང་ཏང་ལ་དྭགས་པོ་ནེ་ཤ་ནལ་གྲིཌ་ན་ཐུག་སྟེ་ང་ཏང་ལོ་དྲུག་བདུན་ཆ་ནོག་ལེ། མ་ལབ་ལྔ་དྲུག་ཅིག་ཆ་ནོག་ལེ། ཀ་བོ་ང་ཏང་ལའིན་བོ་ཡོང་ང་ནོག་ལེ། སི་རི་ན་གར་ཨེ་ལ་སི་ཐང་ཟེར་ས་ན་ང་ཏང་ཕྱང་ཐང་ཚུགས་པ། ཏེ་ང་ཏང་ལེ་ཝལ་བོ་ནོག་ལེ་ 220 kV ཀ་ང་ཏང་པ་ཝར་གུན་ཊུ་ཨེནཌ་ཕྲོ་ང་ཏང་སྒོས་དོམ་ཡོད་ས་བ་ཨིན་ན་ཨ་ངོ་ཁྱེར་ར་ནོག་ང་ཏང་སྒོས་དོམ་ཡོད་ན་དགུན་ལ་ང་ཏང་ཨ་ངོ་ནང་ཐོབ་ཨིན་ཅི་དག་ས་འགྲུལ་ལེན་ཡོད་དེ་ནོག་ལེ། ཏེ་ནེ་ཏེ་བོའི་ཊོ་ཊལ་ལེནཐ་བོ་ང་ཏང་སར་ཀཊ་ཀི་ལོ་མི་ཊར་ང་ཏང་ཙམ་ཞིག་ཀྱག་ཟེར་ན་ང་ཏང་ཀི་ལོ་མི་ཊར་ 334 ཨེག་ཛེཀྚ་ལེནཐ་ནོག་ལེ། ཨི་ཙམ་ཞིག་ང་ཏང་དག་ས་ཌིས་ཊེནས་བོ་ཡོད་དེ་ནོག་ལེ། སི་རི་ན་གར་ན་ཕྱང་ཐང་ཚུགས་པ་ལེ། ཏེ་ནེ་ཏེའུ་མན་པ་ད་དག་ས་ང་ཏང་སོ་ལར་རི་སྤེ་ར་དང་ལེ་ང་ཏང་ཝིནཌ་ཨི་རུ་པོ་ཊེ་ཡ་ཇི་ཨོ་ཐར་མལ་ཚང་མའི་ཨི་ཙམ་པོ་ཊེན་ཤལ་ཡོད་དེ་ནོག་ད་ཏེའི་ཕི་ཡ་ངས་ཉེ་ཞ་སྔན་ལ་ཞུས་ཀི་ང་ཏང་སོ་ལར་རི་ཕི་ཡ་སི་ཀི་ཨོལ་རེ་ཌི་སར་ཝེ་མཛད་དེ་ཏེ་ནེ་སི་ཀི་ད་ཨི་ལེ་པྲོ་ཇེཀྚ་ད་ཡོད་དེ་ནོག་ཉམ་པོ་ཉམ་པོ་ད་ཨི་པ་ཝར་བོ་ལ་དྭགས་ལ་ཨི་ཙམ་སྒོས་དོམ་མེད་ཀྱག་སོང་པ་སང་ཨི་བོ་ཨ་ངོ་ཁྱེར་ཅེས་སི་ཕི་ཡ་ཏེ་ནེ་ང་ཏང་ལེ་ཊེསྚ་ང་ཏང་ DC སར་ཀཊ་ང་ཏང་ 765 kV ལེ་ཝལ་ཀ་ང་ཏང་ཝ་ཡ་མ་ན་ལི་ན་ཁྱེར་ཅེས་སི་ཁོང་ནེ་པྲོ་པོ་ཟལ་མཛད་དེ་ཏེ་ནང་ཁོང་ནེ་ཟེར་ཅེས་ལ་ 900 ཀི་ལོ་མི་ཊར་ཅིག་ང་ཏང་ཀེ་ཐལ་ཧ་རི་ཡ་ན་ན་ཀ་ན་དག་ས་ 765 ལའིན་ནི་ཨ་ཟུག་པོ་ཡོད་ཀྱག་ལེ། གྲིཌ་སི་ཊེ་ཤན་བོ་ཏེ་རུ་ཨི་ཙམ་ཌིས་ཊེནས་ཆ་རུག་ཟེར་ཏེ་ཁོང་ནེ་པྲོ་པོ་ཟལ་དག་ས་སོ་ལར་སི་ཀི་ཨ་ཟུག་བེ་ན་ཏེ་བོ་ཡང་ཁོང་ནེ་ཨ་ཟུག་པོ་དག་ས་ང་ཏང་ PGCIL ཀ་བོ་ང་ཏང་ Power Grid Corporation India Limited ཟེར་ནོག་ལེ། ཁོང་ང་ཏང་དག་ས་ཊེ་རན་སི་མི་ཤན་ལའིན་ནི་ན་ཨེགས་པར་ཊ་བཞུགས་ཏེ་ནོག་ཡ་ལེ། PGCIL ཁོང་ སོང་པ་ས་དག་ས་ང་ཏང་སི་རི་ན་གར་ན་ལེ་ཡོང་ཁན་ནི་ལའིན་བོ་ཁོང་ནི་མཛད་དེ་ནོག། ཏེ་ནེ་ཙམ་ཅིག་ང་ཏང་ཨིན་ཌི་ཡ་ན་ཊྲན་སི་མི་ཤན་ལའིན་ཝོལ་ཊེཇ་ཧའི་ལེ་ཝལ་ལི་ཀ་ཡོད་དུ་མང་ཆེ་ཁོང་ང་ཏང་ཏེ་ན་ཨེགས་པར་ཇུག་སྟེ་ནོག། སོང་པ་སང་ཁོང་ངི་ས་བ་ང་ཏང་ཨི་900ཀི་ལོ་མི་ཊར་བོ་སི་རིབ་ལེ་ང་ཏང་པ་ཝར་བོ་ཨེ་ཝེ་ཀུ་ཨེཊ་ཅོ་ཅེས་ལ་ཨིན་ནོག་ལེ། ཏེ་ན་ཙོགས་ལ་ཀར་གིལ་ཟངས་དཀར་ལ་ང་ཏང་ཇེན་རེཊ་ཆ་ཅེས་བོ་ཁོང་ནི་ཨ་ཟུག་གི་ན་ངས་ཨིན་ན་ང་ཏང་མ་བོར་པིན་ལེ། ཏེ་ནེ་ང་ཏང་ཝའི་སི་རི་ན་གར་ང་ཏང་པན་ཇབ་བ་མོ་ག་ཏེ་ཀེ་པེ་སི་ཊི་ང་ཏང་ཨ་ཟུག་ཡོད་ཟེར་ཏེ་ནོག་ལེ། སོང་པ་སང་ཟངས་དཀར་ཀར་གིལ་ལ་ཇེན་རེཊ་ཆ་ཁན་ནི་ཏེའོ་ཏེ་ནེ་ཝའི་སི་རི་ན་གར་ཏེ་ནེ་ཨ་ཟུག་ག་ཁོང་ནི་པན་ཇབ་བ་གྲིཌ་ན་ཉམ་པོ་ཀ་ནེག་ཟེར་ཅེས་ནོག་ལེ། ཏེ་ནེ་ད་ང་ཏང་ལ་དྭགས་སི་ན་ད་སབ་སི་ཊེ་ཤན་ཡ་གྲིཌ་སི་ཊེ་ཤན་ཙམ་ཞིག་ང་ཏང་ཡོད་ཨིན་ནོག། ཏེ་ཉེ་ཞ་ཨི་ཀ་ཌི་ཊེལ་ཅིག་ཨིན་ལེ། དག་ས་ང་ཏང་ཨིན་ནོག་ལེ་220། ཨིན་ན་ངས་ལེ་མི་ནི་ཀར་གིལ་ལི་ཨ་ཟུག་ཨིན་ན་མེད་ལེ། མར་ཀར་གིལ་ལ་ང་ཏང་ཨིན་ན་སབ་སི་ཊེ་ཤན་གུན་གོ་མ་རང་ང་ཏང་སི་རི་ན་གར་ན་ཁྱོངས་ཏེ་ང་ཏང་ད་རཱས་ལ་ཡོད་ཨིན་ནོག་ལེ། ད་རཱས་ལ་ང་ཏང་220/66 ང་ཏང་སབ་སི་ཊེ་ཤན་ཡོད་ཨིན་ནོག། ཏེ་ལ་ཏེ་ན་ནེགསྚ་ང་ཏང་ཀར་གིལ་ལ་ཡོད་ཨིན་ནོག་ལེ། ཏེ་ནེ་ཐརཌ་བོ་ང་ཏང་ཁལ་སི་ཡ་ཡོད་ཨིན་ནོག་ལེ། ཏེ་ནེ་ཕོརཐ་བོ་ང་ཏང་ཕེང་ང་ཐང་ལེ། སོང་པ་སང་ཏེ་སབ་སི་ཊེ་ཤན་གུན་ནི་ཀ་ན་ང་ཏང་དག་ས་གྲིཌ་ཀ་ན་གློག་ཤུགས་གུན་ང་ཏང་ཐོབ་ཨིན་ཡོད་ཨིན་ནོག། ཡང་ཡར་ལ་ཀ་རུ་ང་ཏང་དགོས་དོམ་མང་པོ་མེད། ཏེ་གུན་ཨ་ངོ་ཁོང་ནི་ཏེ་ན་ལའིན་ཀ་ན་ཊྲན་སི་མིཊ་མཛད་དེ་ཡོད་ཨིན་ནོག་ལེ། ཏེའོ་མན་པ་ཏེ་ནེ་ང་ཏང་ལོ་ཀལ་གྲིཌ་ཡོད་ཨིན་ནོག་ལེ། ལོ་ཀལ་གྲིཌ་ཀའོ་ནམ་མཛད་ཀྱག་ཟེར་ན་གོ་མ་ད་ཨལ་ཅི་པྲོ་ཇེཀྚ་ཨི་རུ་ཅོས་ཀྱག་ལེ་45མེ་ག་ཝཊ། ཏེ་ན་ཙོགས་ལ་ཀར་གིལ་ལ་ང་ཏང་44མེ་ག་ཝཊ་ཡོད་ཨིན་ནོག་ཆུ་ཐུག་ག། སོང་པ་སང་ཏེ་གུན་ཀ་ཟུག་ག་ཌིས་ཊྲི་བིའུཊ་མཛད་དགོས་སོང་། མི་མང་ལ་གློག་ཤུགས་ཀ་ཟུག་ག་ང་ཏང་ལེབ་བོ་ནོག་ཟེར་ཅིག། ཏེ་ཧི་སབ་བ་ཏེ་ནེ་ཨིན་ནེ་ཀ་ང་ཏང་ཨེགས་པར་ཚང་མས་སར་ཝེ་མཛད་དེ་ཀ་རུ་སབ་སི་ཊེ་ཤན་ཅོ་དགོས་སོག། ཏེ་ཧི་སབ་བ་ཏེ་ནེ་ང་ཏང་ལེ་ཡ་ཡོད་ཨིན་ནོག་ལེ། ཁ་རུ་ཡ་ཡོད་ཨིན་ནོག། ཉེ་མོ་ཡ་ཡོད་ཨིན་ནོག། ཨལ་ཅི་ཡ་ཡོད་ཨིན་ནོག། ཁལ་སི་ཧེ་མེ་ཡ་ཡོད་ཨིན་ནོག། ཏེ་ནེ་ང་ཏང་ཨར་མི་ཕི་ཡ་དག་ས་ང་ཏང་GH ལ་ང་ཏང་ཅོན་ཡོད་ཨིན་ནོག་ལེ། སོང་པ་སང་ཏེའོ་ཌེ་ཌི་ཀེ་ཊེཌ་ཨར་མི་ཕི་ཡ་ཁོ་རང་སབ་སི་ཊེ་ཤན་ཅིག་ཨིན་ནོག། ཏེའོ་མན་པ་ཏེ་ནེ་དག་ས་ང་ཏང་ལེ་སི་ཊི་ན་དག་ས་ལོ་བ་ལོ་ང་ཏང་ཨ་ཟུག་པོ་པུ་ལེ་ཤན་བ་ཌའི་ཆ་ཅེས་པེ་ཇས་ཏེ་ཡ་གྲོང་པ་གུན་མང་པོ་ཡ་ཧོ་ཊེལ་གུན་ཨིན་ཕྲ་སི་ཊྲག་ཅར་བིལཌ་ཨཔ་སི་ཊི་ན་མ་མང་པོ་ཆ་ཅེས་པེ་ཇས་ཏེ་ང་ཏང་དག་ས་ལེ་ཡ་བམ་ག་ཌི་ན་ཉེ་ཞ་གཟིགས་ཏེ་ནོག། ཀའོ་ཀེ་པེ་སི་ཊི་དག་ས་སྔན་ལ་ཨིན་པིན་ལེ་12.6 ཙོགས་ཤིག་ཨིན་པིན། ཏེ་བོ་མ་ཉུང་སོང་སྟེ་པྲོབ་ལེམ་ཡོང་འདུག་པ་སང་ཏེ་བོ་ཨབ་གྲེཌ་ཅོས་ཏེ་དག་ས་ང་ཏང་10MVA ང་ཏང་ཊྲན་སི་ཕོར་མར་གཉིས་ཡོད་དེ་ནོག་ལེ། ཏེ་ཀ་ན་ང་ཏང་དག་ས་པུ་ར་ལེ་སི་ཊི་ཀ་བར་མཛད་དེ་ནོག། ཏེ་ཡང་ད་རུང་ཕིའུ་ཅར་ཨིན་ན་ང་ཏང་ལོ་ཁ་ཅིག་ན་ཡང་ཉུང་ཆགས་བསམ་སྟེ་ཏེ་ནེ་ང་ཏང་དག་ས་གང་ལེས་ལ་ཏེ་ནེ་ཡང་སབ་སི་ཊེ་ཤན་ཅིག་ང་ཏང་ཅོན་ཡོད་དེ་ནོག་ལེ། སོང་པ་སང་ང་ཏང་ལེ་སི་ཊི་ཡ་ང་ཏང་ལོཌ་བོ་ལོ་བ་ལོ་ང་ཏང་སི་ཊི་ཨ་ཟུག་མི་གུན་སྐྱོད་ཅེས་པེ་ཇས་ཏེ་ལོཌ་གུན་ཡ་ཨིན་ཕྲ་སི་ཊྲག་ཅར་ང་ཏང་དག་ས་བིལཌ་ཨཔ་ཆེན་ཡོད་ཅེས་པེ་ཇས་ཏེ་ལོཌ་བ་ཌའི་སོང་པ་སང་འོ་ཏེ་ཟུག་ང་ཏང་པི་ལན་ཡོད་དེ་ནོག་ལེ། ཨི་ཝེན་གི་དག་ས་ཆུ་ཤོད་ལ་ཨིན་ན་ང་ཏང་པ་ལ་མི་ཕར་ཀ་ཅིག་ཅིག་མཛད་དེ་ཡོད་དེ་ནོག། ཏེ་ཡང་ཏེ་ནེ་ང་ཏང་ཨིན་ན་ས་བུ་ཟེར་མ་ལབ་ཨིན་ན་སྤི་ཏུག་ཅོག་ལམ་སར་ཆུ་ཤོད་སྟོག་ཏེ་མ་ལབ་ཁོ་རང་ནེཊ་ཝརཀ་ཀ་ཟུག་ཤིག་ང་ཏང་མཛད་ཅིན་ཏེ་ས་བི་ཕི་ཡ་ཏེ་ཀ་ན་ང་ཏང་མི་མང་ལ་གློག་ཤུགས་གུན་ཐོབ་ཅེས་ཨིན་ནོག་ལེ། སོང་པ་སང་མ་ནེ་ང་ཏང་གློག་ཤུགས་སི་ན་ཨ་ཟུག་པོ་ཨིན་ན་ལྟ་ན་ལ་དྭགས་ལ་ང་ཏང་ཨ་ཟུག་གུན་མ་རྒྱལ་ལ་ཆེན་ཅིག་ལྡེ་མོ་ཆེན་ཅིག་ཡོད་ནོག་ལེ། ཏེ་ནེ་ཨི་ད་ང་རང་ད་ཙི་ཅིག་ང་རང་སྐུ་ལ་གོ་མ་ཇོབ་ཕངས་ཏེ་ཏེ་ནེ་གོ་མ་གོ་མ་ད་ཙི་ཅིག་ཡང་ང་ཏང་ཟེར་ཅེས་མ་ན་ལེ་གོ་མ་ཇོབ་ཕངས་ཏེ་ཨི་ཟུག་ཅོས་ཏེ་ཨ་ཟུག་ཏེ་ཟུག་ཟེར་ཁན་མ་མང་པོ། ཏེ་ནེ་དག་ས་ང་རང་ད་ལོ་ཨི་ཙམ་ཅིག་སི་ཊྲ་གལ་ཅོས་ཏེ་ཏེ་ནེ་དག་ས་ང་རང་མ་ཉམ་པོ་ལས་ཅོ་ཁན་ཨིན་ཇི་ནེར་རང་ཡོད་ལེ། ཏེ་ནེ་ཊེཀ་ནི་ཀལ་ང་ཏང་དག་ས་པྲོ་ཇེཀྚ་ཆེན་མོ་ཅིག་ཅིག་ངས་དག་ས་ཨར་མི་ན་ཉམ་པོ་འགྲུལ་ལ་ལེ། ཨོབ་ཊི་ཀལ་ཕའི་བར་རི་ཀ་བོ་ང་ཏང་པྲོ་ཇེཀྚ་མ་ཆེན་མོ་ཅིག་ཨེག་ཟི་ཀིའུཊ་རང་ང་རང་ཅོས་ཏེ་པིན་ལེ། ང་རང་གུ་རུབ་མང་པོ་ཞིག་ཡོད་ལེ། ཏེའོ་མན་པ་དག་ས་ཏེ་ལའིན་ནི་མེན་ཊེ་ནེནས་སོགས་ང་ཏང་ལོ་10ཙོགས་ཤིག་ང་ཏང་ཧྲུལ་པ་སང་ཏེ་བོའི་ཕི་ཡ་ངས་ལོ་ཀལ་རི་ཀྲུཊ་མེནཊ་སོང་སྟེ་ང་ཏང་ཐུ་མང་པོ་ཊེཀ་ནི་ཀལ་ཀ་བོ་ITI ལེ་ཝལ་ཡ་ཌིབ་ལོ་མ་ཅོ་ཁན་རེ་ཡང་ཏེ་ནེ་ང་ན་ཉམ་པོ་དག་ས་ལས་ཅོ་ཡོད། སོང་པ་སང་དག་ས་ཚུགས་པ་ང་རང་ཨ་ཟུག་པོ་མ་ལབ་རི་ནིའུ་བལ་ཨེ་ནར་ཇི་ན་ཙམ་ཅིག་ཨ་ཟུག་འདུག་ཟེར་ཁན་ཙོགས་སུ་ཉེ་ཞ་དེ་རིང་ཏེ་ནེ་ང་ཏང་ཨ་ཟུག་པོ་ཏེ་ཀ་ཤོད་པ་སང་ད་ཡང་ཅིག་ཅིག་རི་ནིའུ་བལ་ཨེ་ནར་ཇི་ཨེན་མ་ལབ་སི་ཀོབ་ན་ཅེ་ལེན་ཇེས་ཅིག་ཅི་འདུག་ཟེར་ཁན་པོ་ཧ་ལེ། སོང་པ་སང་སྐོབ་ཐོག་པའི་ཀ་ད་ངས་ཉེ་ཞ་ཨོལ་རེ་ཌི་ཞུས་ལེ། ཨི་ཙམ་ང་ཏང་ལ་དྭགས་ལ་རི་ནིའུ་ཨེབལ་ཨེ་ནར་ཇི་ཀ་ཨ་ཟུག་པོ་ཊེན་ཤལ་ཨི་ཙམ་མང་པོ་འདུག་ལེ། ཀི་ང་ཏང་ལ་དྭགས་སི་UT་ལ་དྭགས་སི་ཨེ་ཀོ་ནོ་མི་ཁོ་རང་པོ་མ་ནེ་ཨི་བའི་མེན་ཨ་ཟུག་པོ་ཙོགས་པོ་ང་ཏང་གྱུར་པ་ཡ་ལེ། ཏེའོ་མན་པ་ཏེ་ནེ་ང་ཏང་ཅེ་ལེན་ཇི་ས་ལེ། ད་ཅི་པྲོ་ཇེཀ་ཅིག་ཨིན་ན་ཏེ་བོ་པྲོ་ཇེཀ་བོ་ང་ཏང་ཨེག་ཟི་ཀིའུཊ་ཅོ་བ་སང་ང་ལ་པྲོ་ཇེཀ་གི་ང་ཏང་ཕི་ཟི་བི་ལི་ཊི་ལྟ་ནོག་ཡ་ལེ། ཨི་པྲོ་ཇེཀ་བོ་ཀ་ཀ་མ་ལབ་ད་སའིཊ་སེ་ལེག་ཤན་ཅི་ཚང་མ་ཡོང་ཅེས་ལ་ད་ཊེག་ནི་ཀལ་ཨ་ཟུག་ཨེ་སེས་མེནཊ་ཅོ་ཅེས་མ་མང་པོ་ཡོད་ཀྱག་ཡ་ལེ། ང་ཏང་ཨེན་ཝ་རོན་མེན་ཊལ་ཨ་ཟུག་ང་ཏང་ཨེན་ཝ་རོན་མེནཊ་ཨིམ་པེཀ་ཨེ་སེས་མེནཊ་ཟ་ད་ནོག་ལེ། ཏེ་ནེ་ཇི་ཨོ་ཊེག་ནི་ཀལ་ཇི་ཨོ་ཕི་ཟི་ཀལ་ཏེ་ནེ་སར་ཕེས་སར་ཝེ་ཟ་ད་ནོག། ཏེ་ནེ་སབ་སར་ཕེས་སར་ཝེ་ཟ་ད་ནོག། ཏེ་སོང་པ་ཏེ་ཚང་པྲོ་ཇེཀ་གི་ཕི་ཟི་བི་ལི་ཊི་ལྟས་ཏེ་མ་ནེ་ད་ང་ཏང་ཨི་ཙམ་པྲོ་ཇེཀ་ཆེན་མོ་ཞིག་ང་ཏང་ཨ་ཟུག་ཅོ་ཅེས་ལ་ཏེ་ཚང་མ་ཨ་ཟུག་ཟ་ད་ནོག་ལེ་སར་ཝེ། ཏེ་ནེ་ཏེ་བའི་ཅེ་ལེན་ཇི་ཚང་མ་མང་པོ་ནོག་པ་ལེ། ཇེ་སེ་ད་དག་ས་ང་ཏང་ཉེ་ཞ་གཟིགས་ཏེ་ནོག། ཨི་ཙམ་མེ་ག་ཝཊ་ང་ཏང་ཇེ་ནེ་རེཊ་ཆ་རུག། མར་ངས་ད་ཧའི་ཌྲོ་སྤེ་ར་བཏང་ན་ལེ། དག་ས་ང་ཏང་ཤ་མི་ན་ཨི་ཙོགས་ཧའི་ཌྲེལ་པྲོ་ཇེཀ་ཨལ་ཅི་ཙོགས་མང་པོ་ཅོ་ཅེ་ནོག། མར་ཀེས་ཀེཌ་ཨིན་ན་ལེ། སོང་པ་སང་ཏེ་བའི་ཞ་ང་ཏང་མི་གུན་རི་ཧེ་བི་ལི་ཊེ་ཤན་ཡ་རོཌ་གུན་ཉན་ཅེས་སོང་པ་སང་ཏེ་ཚང་མ་དག་ས་ད་ང་ཏང་སར་ཝེ་སི་ཊེ་ཇ་ཞིག་ག་ནོག་ལེ། ཏེ་སྟིང་ནེ་ཏེ་ནེ་ང་ཏང་ཡང་དག་ས་ཨེན་ཝ་རོན་མེནཊ་ཨི་ཕེཀ་ཆ་མི་རུག་ཨ་ལེ། ཏེ་ནེ་ང་ཏང་ཡང་དག་ས་ཨལ་ཅི་ཉེ་ཞ་མང་ཆེ་ཊེག་ནི་ཀལ་བཞུགས་ཏེ་ན་ཏེའོ་ཟེར་ར་པ་ལེ། ཏེ་ཨལ་ཅི་སའིཌ་བོ་ང་ཏང་ཅི་ཕི་ཡ་སེ་ལེཀ་ཛད་དེ་ནོག་ཨ་ལེ། ཏེ་ཡང་ང་ཏང་ཇ་ག་མང་པོ་ཡོད་དེ་ནོག་པ། མར་ཏེ་ཙོགས་སྔོན་འོ་ཏེ་ཙོགས་ང་ཏང་ལྡ་ལྡོ་གཉིས་ཀ་ང་ཏང་རི་རྒྱལ་ལ་སོ་ལིཌ་རི་ཡོད་དེ་ནོག་ལེ། ཏེ་ནེ་ཏེ་ཀ་ང་ཏང་ཨི་ཝེན་གྱི་ཌིས་ཊེན་སི་སང་ཨ་ཟུག་རོག་ལྡ་ལྡོ་གཉིས་ཀ་རི་གཉིས་ཀའི་ཌི་ཡོད་པ་སང་ཏེ་ཙོགས་ལ་སེ་ལེག་ཤན་ཛད་ད་ནོག་ཡ་ལེ། མར་ད་དག་ས་ཤ་མ་ཐུར་ལ་ཆེན་ཆེན་ཆེན་སྐྱོད་ན་ཏེ་ནེ་ང་ཏང་ཤེད་ཨི་ཙམ་ཀེ་པེ་སི་ཊི་མང་པོ་རིག་སྟན་ན་ཛད་དུག་པ་ཀི་ཡུལ་རིག་སབ་མར་ཇ་ཆ་སེ་ཡང་ཅན་སི་ཡོང་ནོག། ཏེ་ནེ་ཏེ་གུན་རི་ཧེ་བི་ལི་ཊེ་ཤན་ཀ་ཟུག་ཛད་དེ་སོང་པ་སང་འོ་ཏེ་ཟུག་ཅེ་ལེན་ཇེས་མ་མང་པོ་ཡོང་ཅེ་ནོག་ཡ་ལེ། ཇེ་སེ་ངས་ཧའི་ཌྲེལ་ཡང་ཟེར་ཏེ་ན་ཙོགས་ལ་སོ་ལར་ཨིན་ན་ནོག་པ་ལེ། སོ་ལར་ཨིན་ན་ཉེ་ཞ་ད་དག་ས་ད་ཅ་ལོ་ང་ཏང་ཨི་ཙམ་ཐང་ངེ་ནོག། ཏེ་ཀ་ང་ཏང་ཨ་ཟུག་བོ་ཅི་ཆ་ཅེ་ན་ལེ། སཔ་པོ་ཟེར་ན་ང་ཏང་བྱང་ཐང་གུན་ལ་མང་ཆེ་ནོ་མེཌ་ང་ཏང་བཞུགས་ས་ནོག། སོང་པ་སང་ཁོང་ནི་ལེནཌ་གྲེ་ཟིང་ཛད་ད་ནོག། ང་ཏང་ཊོ་ཊ་ལི་ཨ་ཟུག་གི་ཀ་ཌི་པེནཌ་ཡོད་པ་སང་ད་ཏེ་ཚང་མའི་ཀ་པེ་ནལ་སི་གང་ཞིག་ཏེ་ནེ་ཏེ་བའི་ཞག་སྟེ་ཅི་ཁྱད་ཡོང་ཅེ་ནོག། ཏེ་ནེ་ཡང་སྤེ་ར་ད་འོ་ཏེ་ཨིམ་པེཀ་ཅི་རིག་ཆ་རུག་ག་ལེ། ཨེན་ཝ་རོན་མེནཊ་ཀ་ཅི་ཆ་རུག་ཡ་པབ་ལིག་རི་ཧེ་བི་ལི་ཊེ་ཤན་ཆ་སེ་ཅི་ཨ་ཟུག་མི་རུག་ག་ཏེ་ཚང་མ་གཟིགས་ཏེ་ཏེ་ཟུག་ཞིག་ང་ཏང་ཅེ་ལེན་ཇེས་ཡོང་ཅེ་ནོག་ཡ་ལེ། ཏེ་ནེ་ཡང་སྤེ་ར་ཆེན་མོ་ཅིག་ཅིག་ནོག་པ་ལེ། ང་ཏང་སོ་ལར་ཅ་ལོ་ཨེ་ནར་ཇི་ཇེ་ནེ་རེཊ་ཆ་ནོག་ཨི་ཙམ་མེ་ག་ཝཊ་ཟེར་ཏེ་ནོག་པ། མ་གར་ཏེ་བོ་ལོ་ཁོའི་ལའིཕ་ཅིག་ཡོང་ནོག་པ་ལེ། ལོ་30ཡ 50འགྲུལ་ལེན་ཏེ་བོའི་སྟིང་ནེ་ཏེ་ཨ་ཟུག་ཚང་མ་ཅི་ཆ་ཅེ་ནོག། ཏེ་བོ་ནི་ཡང་མ་ཨི་ཤུ་ང་ཏང་དག་ས་ན་བསམ་པ་སལ་ཅེས་སི་ཨ་ཟུག་ཡོད་དེ་ནོག་པ་ལེ། ཚང་མ་སང་དག་ས་ལ་དྭགས་སི་ན་ཁོང་ནི་ཟེར་ཅེས་ལ་ཡ་ལེ། ང་ཏང་ཨེ་རུ་ཏེ་མེ་ནེ་ཉེ་ཞ་གཟིགས་ཏེ་ནོག། ཀོ་སི་ཊལ་ཨེ་རི་ཡ་གུན་ནི་ཀ་ཏེ་ནེ་ཝིནཌ་མཱས་ང་ཏང་ཨ་ཟུག་ཊ་ཝར་གུན་མ་མཐོན་པོ་ཡོང་ནོག་ག་ལེ། སོང་པ་སང་ལ་དྭགས་ལ་ཡང་བེ་ནི་ཕིཊ་ཅིག་ང་ཏང་ཝིནཌ་ནི་ཐོག་ན་ཏེ་ཟེར་དུག་པ་ལེ། ང་ཏང་ཨེ་རུ་ཨོལ་རེ་ཌི་རི་མཐོན་པོ་མཐོན་པོ་ཡོད་དེ་ནོག། སོང་པ་སང་ཐང་མེད་ང་ཏང་ཁོའི་རོ་ཊ་རི་ཌ་ཡ་ཙམ་ཅིག་གོ་ཏེ་བོའི་ཨ་ཟུག་ཆ་ཅེས་སི་ཕི་ཡ་ཧའིཊ་ཨིན་ཀྲིས་ཛད་ཅེས་སི་ཨ་ཟུག་མ་ཅོ་ན་ཨོལ་རེ་ཌི་ང་ཏང་རི་གུན་ཡོད་པ་སང་ཏེ་བོའི་ཡང་པ་ལས་པོའིནཊ་ཅིག་ཁོང་ནེ་ཐེར་བ་ལེ། སོང་པ་སང་མར་ད་ཏེ་ཀ་ང་ཏང་ཀ་ཟུག་ཁྱེར་ཆེན་ང་ཏང་པ་ཙ་ན་ཙེ་ཅིག་པྲོབ་ལེམ་ཡོང་ཅེ་ནོག། སོང་པ་ཅེ་ལེན་ཇེས་སང་ང་ཏང་མང་པོ་ཁ་ས། ཏེ་ནེ་ཐརཌ་པི་ཀ་ཏེ་ནེ་ངས་ཨ་ཟུག་པོ་བན་ཅོ་པ་སང་ང་ལ་ཏེ་ནེ་ང་ཏང་ཡང་ད་ཅི་པྲོ་ཇེཀ་གི་ང་ཏང་གཟིགས་ན་མེ་རིཊ་ན་ཌི་མེ་རིཊ་གཉིས་ཀ་ང་ཏང་ཡོད་དེ་ནོག་ཧ་ལེ། ང་ཏང་ཕའི་དའང་ཡོད་དེ་ནོག་ནོག་སན་ཡང་ཡོད་དེ་ནོག། སོང་པ་སང་དག་ས་ཏེ་ཀ་ན་ནོག་སན་ཏེ་ཡོད་ནོག་གི་ང་ཏང་ཨེན་ཝ་རོན་མེནཊ་ལ་ཅི་ཆ་རུག་ཉེ་ཞ་དག་ས་ཧའི་ཌེལ་པྲོ་ཇེཀ་གི་ནང་ང་ཏང་ཌེམ་ཙོགས་ཟ་ད་ཅིག་ཡུལ་མང་པོ་རི་ཧེ་བི་ལི་ཊེ་ཤན་ཟ་ཅེས་ཡ་རོཌ་གུན་ཌའི་ཝརཊ་ཅོ་ཅེས་ཏེ་ཟུག་ཙོགས་ང་ཏང་ཅེ་ལེན་ཇེས་གུན་ཡོང་ཅེ་ནོག་ཡ་ལེ། ཏེའོ་མན་པ་ཏེ་ནེ་ཡང་པོ་ཟི་ཊིབ་སའིཌ་ན་ལྟ་ན་ང་ལ་བཀྲ་ཤིས་ལེ་མོལ་མོལ་ལ་ང་ཏང་ཇོབ་ པོར་ཅུ་ནི་ཊིས་མ་མང་པོ་ང་ཏང་ལ་དྭགས་ལ་སྐབས་ཏེ་ཏིང་ཅེན་ནོག་ཡ་ལེ། ད་ཉེ་ཞ་དག་ས་ཇོབ་བི་སྤེ་ར་བཏང་ན་ད་ཉེ་ཞ་གཟིགས་ཏེ་ནོག་ལོ་བ་ལོ་ང་ཏང་གོ་མེན་ཇོབ་ཟེར་ཁན་བོ་མ་གོ་མེན་ནི་པོ་ལི་སི་མི་འདྲ་མི་འདྲ་ཅེན་ཇ་ཅོས་ཏེ་མང་ཆེ་ང་ཏང་སེལཕ་ཨ་ཟུག་མཛད་ཅེས་སི་ཀ་ཁོང་ནི་ཟོར་སལ་ཏེ་ནོག་ལེ། སོང་པ་སང་ཉེ་ཞའང་ཅི་ཙོགས་པྲོ་ཇེཀ་ཆེན་མོ་ཡོང་ན་དེ་ནི་ང་ཏང་རི་ནིའུ་བལ་སེག་ཊར་རི་ན་ཇོབ་ཨོ་པོར་ཅུ་ནི་ཊིས་མ་མང་པོ་ཏིང་ཅེས་སི་སྐབས་ཡིན་ནོག་ཀ་ས་ལེ། དེ་ནས་ཨིན་ན་ན་ཉམ་པོ། ཇུ་ལེ་ཀ་ལེ། དེ་ང་དེ་ལེ་པ་ཀ་ལེ། ཡ་ནོ་ནོ། ཧེ་ལོ། ཧ་ལེ་ཧ་ལེ་མོ་ལ། ཀ་ལེ་ཕྲུ་གུ་ན་ཨིན་ཊརན་ཤིབ་ཙོགས་ལེ་ཆོག་ནེ་ཕིར་དེ་ན་ང་ཏི་གོ་ལ་དྭགས་སི་གོ་མེན་གུན་ནེ་ NGO ཙོགས་ཆོག་ནེ་ལེ། ནོ་ན་ ཨིན་ཊརན་ཤིབ་ཙོགས་ཆ་དེ་མ་ལབ་ཡང་ཝན་ཙོགས་ཆ། ཨིན་ན་ཡེ་ཅི་ཡོད་པིན་ཡ་ལེ། ཇེ་སེ་ཅིག་ཅིག་སྤེ་ར་བཏང་ན་ང་ཏང་ཇི་ཡོ་ཐར་མལ་ལེ། ཇི་ཡོ་ཐར་མལ་ད་ལ་དྭགས་ལ་ཡོང་ཅེས་ནོག་སོང་པ་སང་ད་ང་ཏང་ཊེག་ནི་ཀལ་མི་གོ་དེ་ཟུག་སྐྱོད་ད་ཞིག་དག་ས་བཀྲ་ཤིས་ལེ་ཡང་ཐུགས་རྒྱུས་ཟེར་ནོག་ང་ཏང་དག་ས་ཨ་ཟུག་གོ་ཇི་ཡོ་ཐར་མལ་ལེ་ན་ང་ཏང་ན་ལ་དྭགས་ན་ PhD ཟེར་ཁན་ཅིག་ཡོད་དེ་ནོག་དེ་ན་སོང་པ་ལ་ད་ཉེ་ཞའང་ཡིན་ནོག་ UT གོ་མེན་ལ་ཨི་ཀ་བདེན་པ་རང་བསམ་པ་ས་ཤེས་ཟེར་ནོག་ཨིན་ན་རི་ལེ་ཊེཌ་ང་ཏང་ཇོབ་ང་ཏང་ཨ་ཟུག་གོ་ཨོ་པོར་ཅུ་ནི་ཊིས་སོང་པ་སང་ཨིན་ན་ཙོགས་ཕིལ་ཌི་ན་ཨིན་ཊརན་ཤིབ་མཛད་ཅེས་སི་ཨ་ཟུག་སྔོན་ UT གོ་མེན་ལ་མཛད་དགོས་ཤེས་ནོག་ལེ། ཅི་ཟེར་ན་ཨིན་ན་ཙོགས་ང་ཏང་ན་རི་ནིའུ་བལ་སེག་ཊར་རི་ན་ཨི་ཟུག་པྲོ་ཇེཀ་ན་སྐོབ་ཆེན་མོ་ཡོང་ཅེས་སི་ང་ཏང་ཨ་ཟུག་ཡོད་དེ་ནོག་པ། སོང་པ་སང་ད་ཕི་ལ་ཧལ་ཚུགས་པ་ད་ང་གོ་མེན་ཨེས་ཨེ་གོ་མེན་ནི་སའིཌ་ན་ཅང་རྒྱུས་ཤིག་མེད་ལེ། མར་ཨི་ཙོགས་ང་ཏང་ཨ་ཟུག་ཡོང་ང་ཅིག་དེ་བས་ང་ཏང་ཨེགས་པར་ཊ་ཨང་ང་ཏང་ཡོང་དགོས་པ་སང་ཇོབ་ཨོ་རི་ཡེན་ཊེཌ་ང་ཏང་ནོ་ན་མོ་ལ་ཨི་ཙོགས་ཨ་ཟུག་ང་ཏང་ཨི་རུ་ཇེ་སེ་ཨི་རུ་ང་ཏང་ ITI ཡོད་དེ་ནོག་པ་ཡ་ལེ། ཨིན་ཌས་ཊྲི་ཡལ་ཊྲེ་ནིང་སེན་ཊར། དེ་ཙོགས་ལ་དེ་འོ་ནི་ན་ཨི་ཙོགས་ཇོབ་ཨོ་རི་ཡེན་ཊེཌ་ང་ཏང་ཊྲེ་ནིང་ད་ང་ཏང་ངན་ལ་ཡོད་པིན་ལེ། ཨི་ལེག་ཊྲི་ཤན་ཟེར་ར་ཙོགས་པ་ལམ་བར་དེ་ཙོགས་ཡོད་དེ་ནོག་པ་ལེ། དེ་ན་ན་ཨིན་པེ་ར་ལལ་ཨི་ཙོགས་ང་ཏང་ཨ་ཟུག་ངུན་ནང་མཛད་དགོས་ཤེས་མ་ད་ཊའིམ་ན་ཡ་ཨི་ང་ཏང་པྲོ་ཇེཀ་ངུན་ལ་ལྟས་ཏེ་དེ་ཙོགས་ཨ་ཟུག་རིགས་མཛད་དགོས་ཤེས་ནོག་པ་ཀ་ལེ། ཀ་ལེ་ང་དག་ས་ཨེ་རོ་སྤེས་ཨིན་ཇི་ནི་ཡ་རིང་ཅོ་ཨིན་པ་ལེ་སེ་ཀེན་ཌ་ཡར་ལེ། དེ་ནས་ད་ནེགསི་ཡར་ངའི་སེ་མེ་སི་ཊར་བོ་ཨོན་ལའིན་རུ་ཅན་པ་ལེ། དེ་ནས་ད་མང་པོ་ཕྲི་ལུས་ཤེས་རག་པ་ལེ། དེ་ནས་མ་ལབ་འོ་དེ་ནང་ཀ་བེ་སིགས་ཙོགས་ཨིན་ཊརན་ཤིབ་ཙོགས་འོ་དེ་རི་ནིའུ་བལ་ཕིལ་ཌ་གུན་ན་ཐོབ་ན་ཙིག་རྒྱལ་ལ་ཆེ་རག་པ་ལེ། པ་ཀ་པ་ཀ་ལེ། དེ་འོ་དེ་ཡ་ལེ། ད་ང་ཏང་པྲའི་ཝེཊ་ཅིག་ཇེ་སེ་ང་ཏང་ང་རང་ཕིལ་ཌ་ན་ཀ་ཟུག་ང་པྲོ་ཇེཀ་རིགས་ཐོབ་པ་ནོ་ནོ་དེ་ཧི་སབ་ང་རང་པར་སོ་ནལ་ང་རང་ཨོ་ཕིས་ལ་ཊྲེ་ནིང་ཅོས་ཏེ་དག་ས་ཕྲུ་གུ་ནི་ཊྲེ་ནིང་ཅོན་ཡོད་ལེ། ཕིལ་ཌ་ཀ་དག་ས་ང་རང་རི་ལེ་ཤན་ཨིན་ན་སེག་ཊར་བེ་ན་སོང་པ་སང་ཁོང་ལ་ཕིལ་ཌ་བི་ཟིཊ་དང་ཅོས་ཏེ་དེ་ཟུག་ང་རང་ལེ་ཝལ་ཀ་ང་རང་པྲོ་ཇེཀ་ཨོ་རི་ཡེན་ཊེཌ་མི་ནིང་ང་དག་ས་རི་ནིའུ་བལ་ཨེ་ནར་ཇི་ན་ཨ་ཟུག་པྲོ་ཇེཀ་རིགས་ཡོད་ན་དེ་ཡ་དགོས་འདོམས་ཡོད་ན་དེ་ཙོགས་ཊྲེ་ནིང་རིགས་ང་རང་ཅོན་ཡོད་ཡ་ལེ། མ་གར་ད་དག་ས་དེ་ཡོད་ནོག་པ་ནོ་ལེ། དག་ས་ང་ཨིན་ན་པྲོ་ཇེཀ་རིགས་ཡོད་ལེ། ཀ་བ་ང་ཏང་ཨའུཊ་སོར་སིང་དང་དེ་རིང་ང་ཏང་ཉེ་ཞ་ཚང་མ་གཟིགས་སེ་ནི་འདུག་ཅི་ཌི་པཱར་མེན་ཊ་ཅིག་ཨིན་ན་ང་ཏང་མི་གུན་ཨའུཊ་སོར་སིང་ཅོ་ཅེས་ས་ལེ། སོང་པ་སང་དེ་ཙོགས་ལ་ང་ཏང་འོ་དེ་ཙོགས་པྲོ་ཇེཀ་རིགས་ངའི་ཙོགས་རེ་ཐོབ་ཅེས་སི་ཨ་ཟུག་ཆ་ན་ངའི་འོ་དེ་ཙོགས་ཊྲེ་ནིང་རིགས་ཅོ་ནོག་ཡ་ལེ། མར་ངའི་དེའོ་མན་པ་ཨིན་ཇེ་ནེ་རལ་ཚང་མའི་ཕི་ཡ་ང་ཏང་གོ་མེན་ནི་ཨིན་སི་ཊི་ཊུཊ་ཅིག་ཡོང་དགོས་པ་ལེ། ཀ་ན་ཉེ་ཞ་ཚང་མ་འོ་དེ་ཙོགས་ཊའིམ་ཡོད་ཟེར་ན་དེ་ཙོགས་ཊྲེ་ནིང་མཛད་ཅེས་སི་ཕི་ཡ་ང་ཏང་གོ་མེན་ལ་བསམ་པ་སལ་དགོས་ཤེས་ནོག་ས། ནི་ཡང་ཀོ་ཤན་བཀྲ་ཤིས་ལེ་ངའི་ཟུམ་མི་སི་ཀྲིན་བོ་ཡ་ལེ་ཨ་ཟུག་སོང་པ་ལེ། ཨི་ཨ་ཟུག། དེ་སི་ཀྲིན་ཤེར་བོ་འཐེན་ཚར་ལ་ལེ་ད། ཨི་འཐེན། ད་ཡང་ན་ཨི་ཟུག་ཅ་དེན་པ་ཡ་ལེ། ཡུ་ང་ཏང་ཡུ་སེ་ཤན་བེ་སེ་ཡང་ད་བན་ཆ་གི་འདུག་པ། བན་ཅུ་སང་ཡང་གོ་མ་སེ་ཤན་ཅིག་སི་ཊར་ཊ་བྱུང་པ། དེ་ནི་དེ་བས་ན་ང་ཏང་ཡིན་ན་ཀོ་ཤན་ཨན་སར་ཚང་མ་ནན་པ་ཁྲིག་མེ་ར་ལེ། ཨ་ཅག་ཀོ་ཤན་ཨན་སར་འདུག་ཨ་ལེ། ད་རུང་ཡང་ཡོད་ན་ཁ་ཅིག་ཡོད་ན་ང་ཏང་ཏི་ཅུན་བེ་ལེ་ཀོ་ཤན་སུ་རེ་ན། ཀོ་ཤན་ར་སུ་ར་ལེ། དེ་འདྲ་མ་ནི་མེད། ཐུགས་རྗེ་ཆེ་ཀ་ལེ། ཡ་ཡ། ཨོ་ལེ། སུ་ཀོ་ཤན་ཡོད་ད་ལེ། རག་ས་ལེ། ཡ་ཡ་ཏིས་ཏིས་ལེ། ཨོ་ལེ། ཡ་ཇུ་ལེ་ཀ་ལེ། ཇུ་ལེ་ན་ལེ། དག་ས་སོ་ལར་པ་ཝར་པི་ལེནཊ་ཡོད་ཡུལ་མང་པོ་ཡོད་དོག་པ་ལ་ལེ་ང་ཏང་། ཀ་ས་ལེ། འོ་ཏེ་ཁ་ཅིག་པོ་ཡུས་སེ་ན་མི་རུག་པ་ལེ། ང་ཏི་གོ་ཝར་མེནཊ་ཨེག་ཛམ་ང་ཏི་ཨེགས་པེན་ཌི་ཅར་ཅོས་ཏེ་ན་ཡང་ཏེ་ན་ DJ ཨོ་པ་རེ་ཊར་བོ་ཅ་ལུ་ཅོ་དུག་པ་ལེ། ཏེ་ཀའུ་ཞིག་རང་ལེ། པ་ཀ་ལེ་ཏེ་ད་ཨི་གོ་མེན་ཡ་ཟུག་སོང་པ་སང་མར་ང་རང་མཐོང་ངོ་ནང་བཞིན་ཏེ་མཐོང་དུག་ཡ་ལེ། ཨི་པྲོ་ཇེཀ་གུན་ང་ཏང་ཤད་དེ་ཐུ་རུ་ལེ་རི་ཌ་ཨིན་དོ་ཡ་ཨ་ཟུག་ཨིན་པ་སང་ཚང་མ་སང་ཨི་ཙོགས་ང་ཏང་པྲོ་ཇེཀ་ཆུང་ཆུང་བི་ལེཇ་ལེ་ཝལ་ལེ་ཀ་ཨ་ཟུག་པྲོ་ཇེཀ་ཡོད་ན་ཏེ་བ་ཚང་མ་སང་ཁག་ཅན་ང་མཐོང་དུག་ལེ། བི་ལེཇ་ VEC ཧ་ལེ་བི་ལེཇ་ཨི་ལེག་ཊི་སི་ཊི་ཀ་མི་ཊི་ཞིག་མཛད་ཅེས། ཀ་བོའི་ང་ཏང་དག་ས་ཅི་ནོག་ལེ། གོ་མ་པྲོ་ཇེཀ་ད་ཡོང་ནོག་ཡ་ལེ། ལོ་གཅིག་གཉིས་ཆ་ལོ་ལྡེ་མ་འགྲུལ་ལ་འགྲོ། ཏེ་བོའི་སྟིང་ན་ཏེ་བོ་ར་ནིང་ཨེན་མེན་ཊེ་ནེན་སི་ཨ་ཟུག་བོའི་ན་ཅི་ཆ་རུག་ཟེར་ར་ཅིག་ཏེ་ཟ་ན་ཏེ་ནེ་གོ་མེན་ཟེར་ནོག་པ་ལེ། ཨི་ཁེ་ཇ་ཏང་སྟེན་ཏེ་བོ་ང་ཏང་ཨ་ཟུག་བོ་མ་ལྡེ་མོ་ཞིག་བསམ་པ་སལ་དགོས་ཤེས་དུག་ཡ་ལེ། ཅི་ཟེར་ན་ཉེ་ཞ་མོལ་མོལ་ལ་ཡུལ་མང་པོ་དག་ས་པྲོ་ཇེཀ་ཡོད་དེ་ནོག་ལེ། ཏེ་བོ་མ་ཌི་ཕང་ཡོད་ད་ལེ། ཨི་ཝན་གྱི་པྲོ་ཇེཀ་ཁ་ཅིག་མ་ན་སི་ཊར་ཊིང་ནང་བ་ཨ་ཟུག་ཊའིམ་ཀ་ཀམ་པི་ལིཊ་མ་ཆ། AMC པི་རི་ཡོཌ་ད་ཅི་ཡོང་ནོག་ལེ། ང་ཏང་པྲོ་ཇེཀ་ཅིག་ཀ་ཟུག་ཞིག་ཡོང་ཨ་ན་ཏེ་པྲོ་ཇེཀ་བོ་ན་ཉམ་པོ་ཏེ་ཨ་ཟུག་བི་ན་ཏེ་ཡོང་ནོག་པ་ལེ། ཁེ་ཇ་ལོ་ཨི་ཙམ་ཞིག་ཁེ་ཇ་ཀམ་སུ་ཀམ་པ་ནི་ཞིག་ཐོབ་ན་ཁོང་ནི་ང་ཏང་ཡུལ་པ་ཧྲུལ་ཏེ་ཏང་ཅེས་ས་ལེ། ཏེ་ལོ་ཁ་ཅིག་བི་ན་ང་ཏང་འོ་ཏེ་ཙོགས་སུ་ VEC ཅིག་ཕོམ་མཛད་ན་ལྡེ་མོ་སྐད་ཅན་ཅིག་དུག་ཡ་ལེ། ཏེ་མེན་ནི་ཏེ་ལོ་གསུམ་ཅིག་ཁོང་ནི་ཧྲུལ་ཅན་ནོག་ལེ། ཏེ་སྟིང་ན་ཏེ་པྲོ་ཇེཀ་བོ་མ་ནེ་ཨིན་ན་ཟུ་ཕངས་ཏེ་བོར་ཏེ་ན་གོ་མེན་ནི་ཨ་ཟུག་མ་ཅོ་ཨ་ཙེ་ཅིག་ཡུ་གོ་མེན་ནི་ངའི་བསམ་པའི་ན་ཡ་ལེ་ཌི་པཱར་མེནཊ་ཅིག་ན་ཅིག་གི་ན་ཀོ་ཨོར་ཌི་ནེཊ་མེད་ཅེས་པེ་ཅ་སེ་ཤ་སོང་ཏེ་ཨིན་ཅི་སོ། ཐུགས་རྗེ་ཆེ་ག་ལེ། ང་ཏང་ལ་དྭགས་ལ་ད་ཏེ་ཡག་ན་ཨི་ཟུག་ཟེར་ཏེ་ནོག་པ་ལེ། UT ཏེ་ན་ང་ཏང་སྤེ་ར་མ་མང་པོ་ཞིག་སོང་ཏེ་ནོག། ཏེ་ལ་དྭགས་སི་པོ་ང་ཏང་ཕྲེ་ཇལ་ཨ་ཟུག་ཞིག་ཨིན་ནོག་ཧ་ལེ། སོང་པ་སང་ཨི་བོའི་ཀ་ངའི་ཧི་སབ་བ་དག་ས་རི་ནིའུ་བལ་ཨེ་ནར་ཇི་ཙོགས་པོ་ཀ་བོ་ང་ཏང་ལ་དྭགས་སི་མ་སུ་ཊེ་བལ་ཆ་ཅན་ཅིག་དུག། ཀ་བོ་ང་ཏང་ཟེར་ཅེས་ལ་ང་ཏང་ཏེ་ཡག་ང་ཏང་ PM མོ་དི་སཱབ་ཡང་ཟེར་ཏེ་ནོག་གི་ལ་དྭགས་པོ་ང་ཏང་ཀར་བོན་ཕི་རི་ཨ་ཟུག་ཞིག་ཨེག་ཛམ་པལ་ཙོགས་ཤིག་མཛད་ཅེས་ནོག་ཟེར་ཁན་བོ། སོང་པ་སང་དག་ས་ཨི་པྲོ་ཇེཀ་གུན་ལ་ལྟ་སེ་བདེན་པ་ཨི་ཙོགས་ཨ་ཟུག་གུན་ང་ཏང་མཛད་ཉན་ཅེས་ནོག། ཏེ་ནེ་ཉམ་པོ་ཉམ་པོ་ཏེ་ནེ་མདང་ནང་ཏེ་ཅི་ན་མོལ་མོལ་ལ་ཏེ་ནེ་ང་ཏང་ཨི་རུ་ང་ཏང་ཡང་སེག་ཊར་ཅིག་ཅིག་ཀ་བོ་ང་ཏང་སོ་ལར་ང་ཏང་བེ་ཧི་ཀལ་ཟེར་ར་ཙོགས་ཨི་ལེག་ཊྲིག་ཨ་ཟུག་གི་ཀ་མང་ཆེ་ཤུགས་མཛད་མ་ལབ་ཅོ་གོ་ཤེས་ཅིག་དུག་ལེ། ཅི་ཟེར་ན་ཏེ་བོའི་ང་ཏང་སྐོབ་པོ་ཅི་ཟེར་ན་ང་ཏང་ཨེན་ཝའི་རོན་མེནཊ་བོ་མ་ཕྲེ་ཇལ་སོང་པ་སང་པོ་ལུ་ཤན་བེ་ཇ་སྟེ་ཏེ་ནེ་མི་འདྲ་མི་འདྲ་ང་ཏང་ཨ་ཟུག་ཆ་ཅེས་སི་སྐབས་ཡོད་དམ་པ་ལེ། ཚོར་ར་ཏེ་ཤི་ལེ། ཁྲིག་ར་ཁྲིག་ར་ཡང་ཀོས་ཅན་ཡོད་ད་ལེ། སུ་ཡོད་ཀོས་ཅན་ཏེ། ཡང་པོ་ཡིནཊ་ལུས་ཏེ་ར་ཡང་པོ་ཡིནཊ་འདུག་ལེ། ད་ཨི་ཀ་ཡང་ད་ཨ་ཅག་པོ་ཡིནཊ་ད་ཏག་རི་བན་ཀ་བར་སོང་པ་ཡ་ལེ། ཏེ་ནེ་ཏག་སེ་ཨ་ཟུག་བོ་ཨ་ནོ་ནེ་ཀོས་ཅན་བེ་ཀ་ངེ་ཏེ་ཟེར་པ་ལེ། ངེ་ཇེ་ related renewable energy job oriented ཨ་ཟུག་གུན་ད་ང་ཙོགས་ཤིག་ཨ་ཟུག་ཅོ་ཉན་ཅེས་མ་པ་ལེ། ངེ་ཇེ་ཨ་ཟུག་ཐུ་རུ་སོང་སྟེ་ཏེ་ནེ་ང་ཏང་ UT ཨེཌ་མི་ནི་སི་ཊྲེ་ཤན་ལ་ཨི་ཙོགས་ངེ་ཇེ་ཌི་མཱནཌ་མཛད་དགོས་ཤེས་ནོག་ཡ་ལེ། ཅི་ཟེར་ན་ཨི་ཙོགས་སི་པྲོ་ཇེཀ་ཡོང་ཅེས་མ་ཏན་ཏན་ཨིན་ནོག་ལེ། སོང་པ་སང་ཏེ་རི་ལེ་ཊེཌ་ཇོབ་ཨོ་རི་ཡེན་ཊེཌ་སེམ་པྲོ་ཇེཀ་ཨོ་རི་ཡེན་ཊེཌ་ང་ཏང་ཇོབ་གུན་ང་ཏང་ལ་དྭགས་པ་ལ་ཕན་ཐོགས་ཆ་དགོས་ས་ལེ། ག་ལེ། ཇུ་ལེ་ག་ལེ། ཇུ་ལེ་ན། ཨ་ཅག་ངས་ཨ་ཟུག་དྲི་ཅན་པ་ག་ལེ། ང་ཏང་ཨོན་གྲིཌ་ཨ་ཟུག་སོ་ལར་རི་སྐོབ་པོ་ཙམ་ཟེར་གོ་ཀྱག་ལེ་ཨི་རུ་ལ་དྭགས་སི་ན་ལེ། ཏོ་ད་འུ་ཚུགས་པ་ང་ཏི་ལ་དྭགས་ས་མེད་ད་མན་བ་ལེ། ཨོན་པར་སོ་ནལ་ཧོམ་མི་ཀ་ང་ཏི་སོ་ལར་ཅོས་ཏེ། ཨ་མེ་འོ་ཏེ་ཨིན་ནོག་ཡ་ནོ་ནོ་ངས་མདང་ཅིག་ནོ་ནོ་སུ་དག་ས་ལྟིང་ན་སྐྱོད་དོད་ན་ངས་འོ་ཏེ་ཡོད་པ་ལེ། ང་རང་ཡ་པྲོ་གྲམ་ཅིག་སྤོན་སར་ང་ཏང་རེ་ཌིའོ་ཀ་དུ་ལ་ལེ། ཏེ་ཀ་ངེ་ཞ་ཨ་ཟུག་ཡོད་ན་ངས་ཡུ་ཊུབ་ཀ་མགྱོགས་པ་རང་ཨ་ཟུག་ཟ་དེ་ཅོད་པ་ལེ་ཨབ་ལོཌ་ཡ་ལེ། ཏེ་ནེ་ཏེ་ན་ངེ་རང་དག་ས་ཨོན་གྲིཌ་ཟེར་ཁན་བེ་ཀ་ང་ཏང་སི་མཱརཊ་མི་ཊརིང་གོས་སོང་པ་ལེ། དག་ས་ MNRE ཡ་གོ་མེན་ནི་ང་ཏང་སི་ཀིམ་ཅིག་ཡོད་དེ་ནོག་ལེ་སོ་ལར་རུབ་ཊོབ། ཧ་ལེ། འོ་ཏེ་ཉེ་རང་དག་ས་ཟེར་ཁན་ཙོགས་ལ་ཏེ་སོ་ལར་རུབ་ཊོབ་པོ་ཅི་ནོག་ང་ཏང་ཁང་པའི་ཁེ་ཏོག་ག་ང་ཏང་སོ་ལར་ཨ་ཟུག་ཨིན་སི་ཊོལ་ཟ་དེ་ལྟིང་ན་ ཙམ་ཟེར་ད་དེ་ན་ང་ཏང་སི་མར་མི་ཊར་རིང་ཅི་ཕི་ཡ་དགོས་ས་ནོག་ཟེར་ན་ལེ། ང་ཏང་དགོས་སྡོམ་ཆ་ན་ང་ཏང་གྲི་ཌི་ཀ་ན་པ་ཝར་ནེ་ནང་ཉན་ན་ནོག། དེ་ནས་ང་ཏང་ཇེ་སེ་རུབ་ཊོབ་ང་ཏང་སོ་ལར་ཡོད་ན་ང་ཏང་པ་ཝར་དགོས་སྡོམ་མེད་ན་ང་ཏང་གྲི་ཌི་ཀ་སེལ་ཅོ་ཉན་ན་ནོག་ཧ་ལེ། སོང་པ་སང་དེ་བ་སི་མར་མི་ཊར་རིང་སིས་ཊམ་པོ་དག་ས་ང་ཏང་ལེ་མགྱོགས་པ་ཤ་ཨིམ་པི་ལི་མེན་ཊ་ཆ་ཅེས་སི་ང་ཏང་འཆར་གཞི་འདུག་ལེ། སོང་པ་སང་དེ་བོ་ནམ་ཚུགས་པ་ང་ཏང་མེད་ན་དེ་ནས་ང་ཏང་ཉེ་རང་མོལ་མོལ་ལ་དག་ས་གྲི་ཌི་ན་མཉམ་པོ་ཀ་ནེག་ཅོ་ཉན་ཅེས་མ་ནོག། ཀ་བོ་ང་ཏང་ཨེ་ནར་ཇི་ཀའུན་ཊིང་པོ་ང་ཏང་སི་མར་མི་ཊར་རིང་ཡིན་ཟ་ད་ནོག་ཅོ་ནོག་པ་ཧ་ལེ། ཨོ་ལེ། ཐེང་ཀིའུ་ཀ་ལེ། དེ་ཡང་ཀོ་ཤན་ཅིག་ཡོད་པ་ཀ་ལེ། ད་ཡོ་མ་ལབ་རི་ལེ་ཊེཌ་ཅིག་ད་མི་རག་པ་ཡ་ལེ། ཨོ་ལེ། ཨོ་ལེ། ཚེ་ག་ཟུག་རི་ཀྲུཊ་མེན་ཊ་ཡིན་པ་དེ་ཇེ་སེ་དང་སི་ཝིལ་ཡི་སོང་སྟེ་ནོག་པ་དེ་ཚོའི་ཨི་ལེག་ཊི་རི་ཀལ་ཡི་སྐོར་ལ་ཀ་ལེ་ཚེ་ཐུགས་རྒྱུས་ཡོད་ད་ལེ། ཇེ་སེ་ JE སི་ཝིལ་གུན་ཨེ་ཨི་གུན་སོང་སྟེ་ནོག་པ་ལེ། བིང་དེ་འདུག་པིན་མ་ནོ་ནོ་མ་དེ་ན་ཨེ་ཨི་འདུག། ཇེ་ཡང་སྤེ་ར་འགྲུལ་འདུག་པིན་ཡ་ལེ། མ་ལ་ཨེག་ཛེག་ཊི་ལི་ང་རྒྱུས་ཤིག་མེད་དེ་ཡ་ལེ། མ་དེ་ངས་ང་ལ་ཉེ་རང་ཟེར་ཉེ་ཞ་ཟེར་མཁན་ཙོགས་ལ་པོ་ལི་སི་ཁོ་རང་ཡིན་ཅེས་འདུག་པ་ལེ། ཙམ་ཟེར་ང་ཏང་ཨ་ཟུག་ཡོད་ན་ཇོབ་ཨ་ཟུག་ཆ་ན་ཨའུཊ་སོར་སིང་ཅོ་ཅེས་ས་ལེ། མ་ལབ། ཨོ་ལེ། ཨོ་ཏེ་ན་ཨའུཊ་སོར་སིང་ཐུ་རུ་དང་ཨི་ལེག་ཊི་རི་ཀལ་གོ་མ་ཡོད་པ་ལེ། དེ་ནི་ཁོང་ཐེན་ཙོགས་ལེ་ཨེག་ཛམ་བེན་ཅར་སི་ལེ། སི་ཝིལ་ན་མེ་ཀ་ནི་ཀལ་མི་མང་པོ་སོ་ཡ་ལེ། པ་ཀ་མར་ཆ་ཆ་ཆེ་ནོག་ཏན་ཏན་ལེ། ཅི་ཟེར་ན་ཨའུཊ་སོར་སིང་ཁོང་ནི་ལྟོས་ཟེར་འདུག་པིན་པ་ལེ། ང་ཏང་དག་ས་ཇེ་ཨི་ན་ཨེ་ཨུན་སི་ཝིལ་ན་ཨ་ཟུག་གུན་ཡང་ཟ་དེ་ནོག་པ། དེ་ན་ཨུན་ལྡེ་མོ་ཙོགས་ཁོང་ལ་ཨ་ཟུག་མཐོང་ཡོད་ན། ཅི་ཟེར་ན་ཨའུཊ་སོར་སིང་ན་གོ་མེན་ཊ་ལ་ཨ་ཟུག་ཡང་མ་ཨ་ཟུག་མང་པོ་ཁོང་ནི་ཕེག་ཊར་མང་པོ་ཁོང་ལ་མ་ལབ་ཝརཀ་ལོཌ་དེ་ཟུག་ཡ་ཡང་ཨ་ཟུག་ཅོ་ཅེས་གུན་ཀམ་ཆ་ཅེས་ཡིན་ཅེས་འདུག་པ་ལེ། དེ་ཕི་ཡ་ཨའུཊ་སོར་སིང་པོ་དག་ས་ཨི་ཝན་ཀི་ཨར་མི་ན་ཡ་ལེ། ངས་དག་ས་ཨའུཊ་སོར་སིང་ཁོང་ནི་ཨ་ཟུག་དག་ས་ཨ་ཟུག་ཡུ་ཊི་ལ་དྭགས་ཙོགས་ལ་ཁོང་ནི་ཡང་ཊེན་ཌར་ཅོ་ནོག་ཡ་ལེ། སོང་པ་སང་དེ་ཙོགས་ཨི་ཝན་ཀི་ཨི་དག་ས་སི་ཝིལ་ལི་དེ་ན་ངས་ཊྲའི་ཅོས་པ་ཡ་ལེ། ངའང་དེ་ན་ཨ་ཟུག་སོང་སྟེ་ངས་ཡང་པར་ཊི་སི་པེནཊ་ཅོ་ཡིན་བསམ་པ་མ་ཊེག་ནི་ཀ་ལི་ང་ཚེ་ཅིག་ཨེ་ལི་ཇི་བལ་མ་སོང་པ་ཡ་ལེ། སོང་པ་སང་ཨོ་དེ་ཙོགས་ལ་ཁོང་ནི་ཨའུཊ་སོར་སིང་ཨ་ཟུག་པོ་མ་མ་ལོ་བ་ལོ་ཅོ་ཅེས་སི་ཤད་ཟུག་ཡིན། སོང་པ་ཨི་ལེག་ཊི་ཀལ་ལི་ན་ཤད་བིན་པ་ན་ལེ་པ་ཀ་ལེ། དེ་ཕྲེ་ཤར་ཨི་ལེག་ཊི་ཀལ་ཨིན་ཇི་ནི་ཡར་གུན་ན་ཉེ་རི་ཅི་ས་ཇེ་ཤན་རིག་ཅི་ཡོད་ལེ། ཕྲེ་ཤར་ཡ་ཇོབ་སི་ཀར་ཨི་ལེག་ཊི་ཀལ་གུན་ནི་ཕི་ཡ་ལེ། ཧེ་ལོ། དང་དང་ཕྲེ་ཨོ་ལེ། ཨ་ཟུག་སོ་མ་གྲེ་ཇུ་ཨེཊ་ཆ་མཁན་གུན་ནི་ཕི་ཡ་ལེ། ཇོབ་ད་ངས་དག་ས་ནོ་ན་ཟེར་ཟེར་ལ་ཇོབ་ཨོ་པོར་ཅུ་ནི་ཊི་ད་དག་ས་རི་ནིའུ་བལ་ཨེ་ནར་ཇི་སེག་ཊར་ཡིན་ན་ཡ་ནོ་ནོ། ད་ལོ་ད་ང་ཏང་ཨི་ཀོ་ཝིཌ་19་བེ་ཇ་སྟེ་ཙི་ཅིག་པྲོ་ཇེཀ་སོ་མ་ཚང་མའི་ཀ་ཨོལ་རེ་ཌི་ཉེ་ཞ་ཚོར་ཏེ་འགྲོ་གོ་མེན་ནི་ཙི་ཅིག་འགག་ཇ་ཚོགས་བཏང་སྟེ་ནོག་ཡ་ལེ། དེའོ་མིན་ནི་དེའོ་གལ་ཏེ་མེད་པིན་ན་དག་ས་ངས་ཟེར་ཅེས་ལ་ང་རང་རྒྱུས་ཡོད་མཁན་ཨི་རི་ནིའུ་བལ་སེག་ཊར་ཡིན་ན་སོ་ལར་བོ་ན་ཇིའོ་ཐར་མལ་ལི་ཀ་ཏག་རི་བན་མ་ན་ལས་འགྲུལ་ཆོག་ཆོག་ཡོད་པིན་ཡ་ལེ། སོང་པ་སང་ད་ལས་འགྲུལ་ལ་ཅིག་ད་ཅི་པྲོ་ཇེཀ་ཅིག་ཡིན་ན་དག་ས་ཉེ་ཞ་ཐུགས་རྒྱུས་ཡོད་དོ། ཨལ་ཅི་ང་ཏང་ཧའི་ཌལ་པྲོ་ཇེཀ་པོ་འགྲུལ་ལ་ནོག་ལེ། མར་ཨལ་ཅི་ཡ་ང་ཏང་NHPC་ཁོང་ནི་ཨེགས་པར་ཊ་གུན་ཡོང་ནོག་ལེ། མར་པྲོ་ཇེཀ་ཧྲུལ་ཅེས་ན་པྲོ་ཇེཀ་དག་ས་མེན་ཊེ་ནེནས་ར་ནིང་དེ་ཚང་མ་ང་ཏང་ཨའུཊ་སོར་སིང་ཡིན་ནོག་ལེ། ཊོ་ཊ་ལི། ཨི་ཝན་ཀི་དེ་ན་ངའང་དེ་ན་པར་ཊི་སི་པེཊ་ཅོས་ཏེ་ཨ་ཟུག་ཙོགས་ཀོ་ལི་ཕའི་ཨ་ཟུག་ཆ་ཅོས་ཏེ་སོང་པ་སང་ཨོ་དེ་ཙོགས་ལ་དག་ས་ངས་མ་ལོ་ལེ་ཉེ་ཞ་ཇོབ་ཨོ་པོར་ཅུ་ནི་ཊིས་ད་མ་མང་པོ་ང་ཏང་ཆ་ཅེས་ནོག་ཡ་ལེ། ཅི་ཡ་ཟེར་ན་སོ་ལར་རི་དག་ས་ཀ་ཟུག་པྲོ་ཇེཀ་ཆེན་མོ་རག་ལེ། དེ་ན་ཙོགས་ལ་ཇིའོ་ཐར་མལ་དེ་གུན་ཁོང་ནི་ཅོས་ཏེ་སྟིང་པོ་ན་ཡང་ཨོ་དེ་ཟུག་ཨའུཊ་སོར་སིང་ཅོས་ཏེ་དེ་ཟུག་ང་ཏང་ཧྲུལ་ཅེས་ནོག་ཡ་ལེ། སིས་ཊམ་བོ། གོ་མེན་ནི་ཨ་ཟུག་པོ་ཁོ་རང་དེ་ཟུག་ཡིན་ཅེས་འདུག་པ་ལེ། ཨི་ཝན་ཀི་PSU་NHPC་གུན་ནི་ཡང་དག་ས་ང་ཏང་ཊེན་ཌར་ཅོས་ཏེ་ང་ཏི་ལ་དྭགས་པ་མང་པོ་དེ་ན་ཨ་ཟུག་པོ་ཨེབ་ཛོརབ་སོང་སྟེ་ཡོད་ལེ། ལས་ཅོ་ཡིན་ཡོད་ལེ། ཡ་ཐུགས་རྗེ་ཆེ་ཀ་ལེ། དེ་ན་མེད་ད་ངས་ཅང་དྲི་བ་མེད་ལེ། ཐུགས་རྗེ་ཆེ་ལེ། ཨོ་ལེ་ཨོ་ལེ། ཡ་དེ་ནས་ཡང་སུ་ག་ལ་ཡང་ཀོ་ཤན་རག་ལེ། ཀ་ལེ་ཀ་ལེ་རང་དག་ས་ཡ། ཀོ་ཤན་ཅིག་ཡོད་པ་ལེ། VC སྐོར་ལ་ཟེར་ཏེ་ནོག་པ་ལ། ང་ཏང་ཡུ་ང་ཏང་སས་ཊེ་ནེ་བལ་ཆ་མི་རུག་ཟེར་ཏེ། ཅི་ཟེར་ན་ང་ཏང་མང་སེ་དག་ས་ཟུ་བ་མཐོང་ནོག་པ། ཀི་ཀ་ཟུག་ང་ཏང་ཨ་ཟུག་ཞིག་ཅོ་དེ་ཀ། ཨོ་ལེ། ཀ་ཟུག་ཞིག་ང་ཏང་དག་ས་ཚུ་པའི་པྲོ་ཇེཀ་ཅིག་ཧྲུལ་ལ། དེ་པྲོ་ཇེཀ་པོ་གོ་མ་ད་མ་ནི་ཧི་ལིང་ཞིག་ན་མ་ནི་ཚང་མས་ཅོ་རུ་ཀ། མ་གར་ལོ་ཁ་ཅིག་སྟིང་ནི་བས་དེ་བིལ་ཀུལ་ལི་ཌི་ཕང་སོང་སྟེ་ཕངས་ཏེ་ལུས་འདུག་ཀ། ད་དེ་ང་ཏང་སུ་ཞིག་ཁག་ཉན་ཅེས་ནོག་ཀ་རེ། སུ་ཞིག་ང་ཏང་ཟེར་དགོས་ཤེས་ནོག་ཡ། ཀ་ཟུག་ཞིག་ང་ཏང་ཅོ་ཉན་ཅེས་ནོག། ཨི་ཟུག་ནོག་ཕུན་ཚོགས་ལ་ཡ་ལེ། ད་ང་ཏང་དག་ས་ ཨི་དག་ས་ལ་དྭགས་ལ་ང་ཏང་པྲོ་ཇེཀ་ཡོང་ཀྱག་ལེ། Ladakh Renewable Energy Initiative ཟེར་ཅིག་ལི་རའི་ཧ་ལེ། ཏེ་ནང་ང་ཏང་གོ་མ་ལེ་རེ་ཌི་ཊེན་ཌར་ཅོས་ཏེ་སུ་ཀམ་པ་ནི་རི་ཡ་ཐོབ་སྟེ་ཡོད་ན་ཁོང་ལ་ཏེ་ཡོད་ཀྱག། ཁྱེ་ཞེ་ཨི་པྲོ་ཇེཀ་པོ་ལོ་ཨི་ཙམ་ཞིག་ན་ཅོས་ཧ་ལ། ཨི་ན་ཅོས་ཏེ་ཏེ་སྟིང་ན་ལོ་ལྔ་ཁྱེ་ཞེ་ཧྲུལ་ཅེ་ནོག་ཟེར་ཏེ་གོ་མ་ང་ཏང་པྲོ་ཇེཀ་པོ་སུ་ཨ་ཨེ་ལོཊ་ཆ་ན་ཏེ་ཟ་ན་ཐག་བཅད་དེ་བྲིས་ཏེ་ཡོད་ཀྱག། ད་ཨི་ན་ཅི་སོང་སྟེ་ཅི་ཟུག་ཟེར་ན་ངའི་བསམ་པའི་ན་ང་ཏང་པྲོ་ཇེཀ་པོ་ཊའིམ་མི་ཀ་ཀམ་པི་ལིཊ་མ་ཆ་ཡིན་ཅི་ཟུག་ཡ་ལེ། ད་ཅི་ཕེག་ཊར་ཅིག་ཨིན་འགྲོ་ཡ་ཏེ་ན་ཅི་ROW ཆེ་ང་ཏང་ཨི་ཤུ་ཡ་ཀ་ཟུག་སོང་སྟེ་ན་ཀ་པྲོ་ཇེཀ་གུན་ཊའིམ་གི་ཀམ་པི་ལིཊ་སོང་ཏེའོ་ལོ་ལྔ་ཏེ་ཀམ་པ་ནི་ཡ་ཧྲུལ་ཏེ་ཁོའི་མེན་ཊེ་ནེན་སི་ར་ནིང་ཏེ་ནོག་ཡ་ལེ། ད་ང་ཏི་རུ་ཅི་སོང་སྟེ་ཅི་འདུག་ལེ། ཨི་ན་པྲོ་ཇེཀ་པོ་ཡུལ་ཁ་ཅིག་མ་ལབ་ཀེས་ཨ་ལག་ཨ་ལག་འདུག་ཡ་ལེ། ཡུལ་ཁ་ཅིག་ག་འདུག་ལེ། ང་ཏང་པྲོ་ཇེཀ་གྲུབ་ཏོག་ཊའིམ་མི་ཀ་མར་ཁོ་པ་ཝར་པོ་ང་ཏང་ཀྲོང་ཀྲོང་ང་ལེབ་ཅེས་སི་ང་ཏང་ཏེ་ཡུལ་ལ་ཡོད་མེད་ཀྱག། སོང་པ་སང་ཌི་པཱརޓ་མེནཊ་ཅིག་ན་ཅིག་ངས་ང་ལ་ཟེར་ཁན་ནང་བཞིན་ཀོ་ཨོར་ཌི་ནེ་ཤན་མེད་ཅེས་པེ་ཅེས་ཏེ་ནོག། གལ་ཏེ་ཏེ་པྲོ་ཇེཀ་གུན་ཊའིམ་ཕྲེམ་མི་ན་གྲུབ་སྟེ་ཀམ་པ་ནི་ལོ་ལྔ་ཧྲུལ་ལད་པེ་ན་ཨིན་པེ་ར་ལལ་ཏེ་ལོ་ལྔའི་ནང་དག་ས་ངས་ཟེར་ཁན་ཙོགས་ལ་VC ཅོས་ཏེ་ཁོང་ནི་ནང་ཏེ་ནང་ཕྲུ་གུ་ཅིག་ཅིག་ང་ཏང་ཊྲེ་ནིང་ཙོགས་བཏང་སྟེ་ཏེ་ལོ་ལྔ་ཚུགས་པ་ཁོ་ཊྲེ་ནིང་ཅོས་ཏེ་ཏེ་སྟིང་ན་ཁོང་ནི་ཧྲུལ་ཅེས་ཏེ་ཟུག་མ་ལབ་སིས་ཊམ་པོ་ཁོ་རང་ཏེ་ཟུག་ཤེས་ནོག་པ་ཡ་ལེ། ད་ཏེའོ་ཀ་རུ་ཀ་མི་སོང་སྟེ་ཀ་ཟུག་ཤེས་ཨ་ཟུག་མ་ཆ་ནི་ཏེའོ་ང་ཏང་ཨིན་ན་ཕེག་ཊར་གསུམ་ངེས་ཟེར་ཏེ་ཤེས་ཕུན་ཚོགས་ལ་ཡ་ལེ། ཅིག་ཅིག་ཨིན་ནོག་ང་ཏང་སུ་ཨེག་ཛི་ཀིའུཊ་ཅོས་ཏེ་ང་ཏང་ཏེ་ཅེས་ཧ་ལེ། ང་ཏང་ད་པ་ཝར་པོ་ལེབ་ཀྱག་མར་ནང་ནང་ལེབ་ཅེས་སི་ཕི་ཡ་ནེཊ་ཝརཀ་པོ་ཡོང་དགོས་པ་ལེ། ཏེའོ་མེད་ཅེས་པེ་ཅེས་ཏེ་ཡ་ས་ཀྱད་སེ་ལེག་ཤན་པོ་ལྡེ་མིག་མ་ཅོ་ཡ་ཏེ་ཟུག་ཤིང་པྲོབ་ལེམ་ཕེག་ཊར་མང་པོ་ཞིག་ཨིན་ཅེས་འདུག་ཁོང་ཚོ། སོང་པ་སང་ད་ཨིན་ཕིའུ་ཅར་ཡ་ལེ་ཅི་འོ་ཏེ་ཙོགས་སིས་ཊམ་རིགས་ཡོང་ང་ན་དག་ས་ངས་ཨོལ་རེ་ཌི་ངེ་ཞ་ཌིས་ཀས་ཅོས་ཏེ་ཨི་ཙམ་མེ་ག་ཝཊ་པོ་ཊེན་ཤལ་ལ་དྭགས་ལ་རི་ནིའུ་བལ་ཨེ་ནར་ཇི་འདུག་ཟེར་ཚར་ད་ཏེའོ་མ་ན་པྲོ་ཇེཀ་ཆེན་མོ་སོང་པ་སང་ཏེ་ཀེ་སི་ན་ཨི་ཙོགས་ཏེ་ཆུང་ཆུང་སྤེ་ར་ཡོང་ཅེས་མ་ནོག་སམ་མ་རག་ཡ་ལེ། མ་གར་དག་ས་ཙོགས་ཡང་ཆུང་ཆུང་པྲོ་ཇེཀ་གི་ང་ཏང་ཨིན་ཕིའུ་ཅར་སམ་པ་ཡོད་ན་ཨི་ཕེག་ཊར་གསུམ་མི་ཀ་མ་ང་ཏང་སམ་པ་བཏང་དགོས་ཤེས་ཅི་འདུག་ལེ། གཅིག་པ་ཏང་ང་ཏང་གཟའ་ཟླ་བ་སྔན་ལ་སར་ཝེ་མ་ནེ་ཌི་ཊེལ་སར་ཝེ་ཟ་ཅེས་ཨིན་ན་ཀ་རུ་ཅི་འདུག། ཏེ་ནེ་ཏེ་སར་ཝེ་ན་ཡང་ན་ཏེ་པྲོ་ཇེཀ་བེ་ན་ཌིས་ཊི་བིའུ་ཤན་སིས་ཊམ་པོ་ཉམ་པོ་ཡོང་དགོས་ས་ལེ། ཨིན་པེ་ར་ལལ་ད་ད་གི་ཌི་པཱར་མེནཊ་ཅིག་ན་ཅིག་ག་ཨིའུ་མི་རུག་པ་ཨའུ་མི་རུག་པ་ཟེར་ཅིག་ན་ཅིག་ག་ང་ཏང་ཉེར་འགལ་བཏང་མི་ཡང་ཅེས་ཟེར་ཏེ་ཟུག་ང་ཏང་པྲོ་ཇེཀ་རིགས་ལྡེ་མོ་རིགས་ཅི་ཚང་མ་ཨ་ཟུག་བཟོས་པོ་རིགས་ང་ཏང་ དག་ས་ག་རང་ཡ་ཨ་ཟུག་མང་པོ་ཤད་རག་པ་ཀི་ང་ཏང་ཡ་ཀ་ནེ་པོ་ཊེན་ཤལ་མ་མང་པོ་ཡོད་ཟེར་ཏེ་ཡ་ཀ་ལེ། མ་གར་ཨི་ཟུག་ཞིག་སོང་སྟེ་མ་ནོག་ཀི་པོ་ཊེན་ཤལ་ང་ཏང་ཡིན་ན་མ་མང་པོ་ཡོད་ཀྱག། མ་གར་ཨི་པོ་ཊེན་ཤལ་པོ་ང་ཏང་རང་མི་ཕན་ཅེས་ཤིག། ཅི་ཟེར་ན་དག་ས་ང་ཏང་ཟེར་ཏོར་པ་ང་ལ་NHPC ཡོང་ང་ཡོང་ང་ཏང་མ་ནེ་ལའིཊ་པྲོབ་ལེམ་ཆ་ཅེས་མེད་ཟེར་ཁན་ཅིག་ཡ་ལེ། ཡང་ང་ཏང་གུན་གུན་ན་མཐོང་ཏེ་ནོག་ཀི་NHPC མང་ཆེ་ཁོ་ད་ཅི་མོ་ནེ་ཊ་རི་བེ་ནེ་ཕིཊ་ལྟབ་ན་ཡ་ཅི་ཞིག་ལྟབ་ན་གུན་ལ་ཡང་མང་ཆེ་པ་ཝར་སབ་ལའི་བོ་ཨར་མི་གུན་ན་བཏང་ཡ་ཅི་གང་བོ་ཞིག་ཡ་བཏང་ན་ཡང་ང་ཏང་ཡིན་ན་ལོ་ཀལ་ལ་མ་ནེ་མང་པོ་ཡིན་ན་ཕའི་ད་མ་ཡོང་བ་ཙོགས་ཤིག་མཐོང་འདུག་པ་ཀའུ་ཤིག་ནོག་ག་ལེ་ཡོད་དེ། ཏེ་ཕུན་ཚོགས་ཡ་ལེ་ཨི་ཟུག་གི་ནོག། ངའི་བསམ་པ་ན་གྲིཌ་བོ་ཡོངས་ཏེ་དག་ས་ལོ་གཅིག་གཉིས་ཤིག་མིན་ནི་མ་ཆ་ནོག་ཡ་ལེ། གཅིག་པ་གྲིཌ་བོ་ཅི་སོང་ཀྱག་ལེ་གོ་མ་ལོ་ང་ཏང་ཀ་ཊའིམ་ཕུན་ཚོགས་རང་ཟེར་ཟེར་ལ་དགུན་ཀ་ང་ཏང་ཊའིམ་པེ་ཀ་ལ་ང་ཏང་ལའིཊ་དགོས་ཤེས་ཡིན་པིན་ཏེ་ཟ་ན་ང་ཏང་ཁོང་ནི་ཟོ་ཇི་ལ་ང་ཏང་ཊ་ཝར་ཅིག་ཨེ་ཝ་ལན་ཆི་ན་པུ་ར་ཁྱེར་པ་སང་པུ་ར་ནམ་ཚུགས་པ་ང་ཏང་རོཌ་མེན་པའི་ཏེ་ཚུགས་པ་པུ་ར་ཏེ་ལའིན་པོ་ཁོ་རང་ཌི་ཕང་ལུས་ཀྱག་ལེ། ཤད་ན་ནིང་ང་ཏང་ཤད་དགུན་ལ་ལའིཊ་ལྡེ་ལུས་ཏེ་ནོག་ལེ། ཅི་ཡ་ཟེར་ན་ང་ཏང་གྲིཌ་བོ་ཐུར་སོང་ཏེ་ནོག། སོང་པ་སང་ཏེ་བ་སང་ང་ལ་ཏེ་ཚུགས་པྲོབ་ལེམ། ངའི་བསམ་པ་ན་ཨི་པྲོ་ཇེཀ་གུན་ད་ཆེན་མོ་ལེ་ཝལ་ཀ་སོང་པ་སང་དག་ས་ངས་ཟེར་ཅི་ལ་1 ལག་ང་ཏང་སི་ལའིཌ་ཀ་ངས་གཟིགས་ཏེ་ནོག་1,24,000 མེ་ག་ཝཊ་ཟེར་ར་ཅིག། ཏེ་ནང་ན་ང་ཏང་100 མེ་ག་ཝཊ་ཙོགས་ཤིག་ད་དག་ས་ང་ཏང་གོ་མེན་ནི་ཨི་ཊའིམ་ཀ་བསམ་པ་སལ་དགོས་ཟེར་ནོག་པ་ཀི་ལ་དྭགས་ལ་ཙམ་པར་སེན་ཊེཇ་ང་ཏང་ ཨི་ཨ་ཟུག་པེ་ཀ་ན་ང་ཏང་ཕི་ཐོབ་དགོས། རོ་ཡལ་ཊི་ཙོགས་ལ་ལ། གཅིག་པ་ད་ང་ཏང་ལེནཌ་བོ་ཡུས་མཛད་དེ་ནོག། ཏེ་བོའི་ཀ་ན་ཁོ་རང་རོ་ཡལ་ཊི་ཐོབ་ཅེ་ནོག། གཉིས་པ་པ་ཝར་ནི་ན་ང་ཏང་ཨེག་རི་མེནཊ་དག་ས་ངས་མ་ལོ་ལེ་MOU ཅིག་སའིན་ཅོ་བ་སང་ང་ལ་ང་ཏང་ལ་དྭགས་ལ་ UT ང་ཏང་ཅི་ཕན་ཐོགས་འདུག་ཏེ་པྲོ་ཇེཀ་པེ་ཀ་ན་ཏེ་ཙོགས་བསམ་པ་ང་ཏང་ཟུག་པ་ངས་ཡང་པོའིནཊ་ཅིག་ཨེཌ་ཅོ་ན། ང་ཏང་དག་ས་པ་ཝར་ངས་མ་ལོ་ལེ་དག་ས་སུ་ཞིག་ཡོངས་ཏེ་རུ་པ་ཝར་ཅོ་ནོག་ཨེ་ཟུག་ཅོ་ནོག། ངས་བསམ་པ་ན་ཡང་སྣ་ཅིག་ན་ལྟ་ན་ང་ཏང་བིཛ་ནེས་ཁོ་རང་ཨིན་ནོག་པ་ལེ། སོང་པ་སང་ང་ཏང་བར་གེན་ཅོ་ཅེས་མ་ན་ལེ། ང་ཁྱེད་ཅག་ཨི་རུ་ཅོ་ཅུག་ཡོད། ང་ཅག་ཨི་རུ་ཏོང་ཨ་ཏོང་ཏེ་ཙོགས་སི་ཊེཇ་ང་ཏང་ཡོད་དེ་ནོག་པ་ལེ། སོང་པ་སང་ཏེ་ཊའིམ་མི་ཀ་ཨེག་རི་མེནཊ་གུན་ MOU སའིན་མཛད་ཟ་ན་ང་ཏི་ཕེ་ཝར་ཨིན་ན་ཅི་འདུག་ཡ། ཁོང་ནི་ཡ་ཟུག་ཨིན་ན་ཅི་ཆ་རུག་ཏེ་ཚང་མ་ང་ཏང་སྟབས་ཐོག་མཛད་དེ་ཏན་ཏན་ཅོས་ཏེ་མ་ནི་ང་ཏང་ཨི་པྲོ་ཇེཀ་ཨེག་ཟི་ཀིའུཊ་ཡོངས་ཏེ་ཨི་ཙམ་ཆེན་མོ་ཅོ་ནོག། སོང་པ་སང་ཏེ་ཀ་ན་ང་ཏང་ཅི་ཕན་ཐོགས་ཟེར་འདུག། སོང་པ་སང་ཏེ་པྲོ་ཇེཀ་ཀ་ན་ལ་དྭགས་པ་བེ་ནི་ཕིཊ་ཡང་ང་ཏང་ཐོབ་དགོས་པ་ལེ། ཅི་ཟེར་ན་ང་ཏང་ཡ་ཟུག་བུང་ཡུས་ཟ། སོང་པ་སང་འོ་ཏེ་ཙོགས་ང་ནི་ཀ་ན་ང་ཏི་གོ་ཝར་མེནཊ་ནི་པོ་ལི་སི་མ་ཀི་ལི་ཡར་ན་ང་ཏང་ཕེ་ཝར་ཨིན་ན་ཡོང་དགོས་ཤེས་ཅིག་ཡ། འདི་ཏེ་ནེ་དག་ས་ངས་སི་ཀི་པྲོ་ཇེཀ་ཅིག་ཡང་ཙེ་ཅིག་ཏ་ཅི་ལེ་ན་རྒྱབ་རག་པ། སི་ཀི་པྲོ་ཇེཀ་ན་ན་ནིང་ཁོང་ཨི་རུ་ཡོངས་ཏེ་ཨི་ཝན་གི་ཁོང་ནི་རི་ཀུ་ཨེསཊ་ཨ་ཟུག་ཞིག་ཅོས་པ་ཡ་ལེ། པྲོ་པོ་ཟལ་ཅིག་ཨི་ཝན་གི་ཊེན་ཌར་ད་ཡོང་ཅེས་མ་ན་ལེ་སུ་པྲོ་པོ་ཟལ་ RFP ཅིག་ཅོས་ཏེ་ཏེ་ཁོང་ནི་སའིཌ་ཀ་ཕློཊ་ཅོས་ཏེ་ཨི་ཝན་གི་ཁོང་ནི་ཏེ་ན་ཀོན་ཌི་ཤན་ཏེ་འདུག་པིན་གི་60,000 ཀ་རོར་ཏེ་ན་འདུག་པིན་ལེ། ཨི་ཙམ་པྲོ་ཇེཀ་ཡོད་ཏེ་ན་ཏེ་འདུག་པ་ལེ་གི་ཨི་ཙམ་མེ་ག་ཝཊ་ང་ཏང་ཇེན་རེཊ་ཆ་ཅེས་སི་ཨ་ཟུག་ཡོད་སུ་ཅིག་ཨ་ཟུག་ཡོད་ན་ཏེ་འུན་པར་ཊི་སི་པེཊ་ད་ཁོང་ནི་རི་ཀུ་ཨེསཊ་ཅོས་ཏེ་ནོག་པྲོ་པོ་ཟལ་ཅོས་པ་སང་ཏེ་ན་ཏེ་འདུག་པ་ལེ། ཅི་ཕི་ཡ་ཏེ་པྲོ་ཇེཀ་བོ་བར་བར་རི་ཊེན་ཌར་མ་ལབ་སག་སེས་མ་ཆ་ཡིན་ཅེས་ཟེར་ཏེ་ན་ཁོ་རང་ངོ་ནས་ཡང་ཟེར་འདུག་པ་གི་ཁོང་པུ་ར་པྲོ་ཇེཀ་བོ་ཨ་ཟུག་ཊརན་ཀི་ཙོགས་འདུག་ཡ་ལེ། ཀ་ན་དག་ས་ངས་མ་ལོ་ལེ་ཊྲན་སི་མི་ཤན་ལའིན་ན་ཨིན་ན་སོ་ལར་པྲོ་ཇེཀ་ཚང་མ་མཉམ་པོ་ཡོད་པ་སང་ཏེ་ཙོགས་ཨེགས་པར་ཅིག་ང་ཏང་ཨི་ཙམ་པྲོ་ཇེཀ་ཆེན་མོ་ཅོ་ཅེས་སི་ཕི་ཡ་མེད་པ་སང་ཏེ་ནེ་ཏེ་ལྟེ་ན་ཁོང་ནི་ཏེ་པྲོ་ཇེཀ་བོ་ཊྲན་སི་མི་ཤན་ལའིན་བོ་ཁོ་རང་སོ་སོ་ཅོས་ལེ་ཏེ་ནེ་ང་ཏང་སོ་ལར་ཨ་ཟུག་བོ་ང་ཏང་པ་ཝར་པི་ལེནཊ་ཁོ་རང་སོ་སོ་ཅོས་ཏེ་ཏེ་ལྟེ་ན་ཨ་ཟུག་ཡང་ཊེན་ཌར་ཨ་ཟུག་ཅོས་ཏེ་ཤད་ཏེ་ཤད་ཐུ་ཆ་ཅེས་ཙོགས་ཤིག་མཐོང་འདུག་ཡ་ལེ། གཉིས་པ་ད་འོ་ཏེ་ན་ཅི་འདུག་པིན་ཟེར་ན་ལེ་ཏེ་ན་ཏེ་འདུག་པིན་གི་ང་ཏང་ས་ཆ་ཏེ་རིན་གུན་ཏེ་ན་ཕིགས་འདུག་པིན་ལེ། གི་པར་ཧེག་ཊར་ལ་དྭགས་ལ་ང་ཏང་ལོའི་ཀ་ཨི་ཙམ་ང་པེ་ནེ་ཡོད་པིན། ཏེ་ནེ་ཀ་ཀམ་པ་ནི་ཞིག་ཡ་ཐོབ་ན་ཏེ་པྲོ་ཇེཀ་ལྡུམ་བོ་ཐོབ་ན་ཏེ་བོའི་ལོ་35 ཏེ་པྲོ་ཇེཀ་བོ་ཧྲུལ་ལང་ཧྲུལ་ཅེས་ལེ་ཁོ་རང་། སོང་པ་སང་ད་ཏེ་ལོ་35 ཧྲུལ་ཅེས་ཨ་ཟུག་བོ་ལྟ་ན་ཏེ་ནེ་ཙམ་ཞིག་ང་ཏང་མེན་པ་ཝར་དགོས་དོ་མི་ནོག་ལེ་ཏེ་པྲོ་ཇེཀ། སོང་པ་སང་ད་ཅི་ནོ་ནོ་ལེ་ཨ་ཟུག་ཀོ་ཤན་ཟ་ཨ་ཟུག་ཅོ་ཁན་བོ་ལྟ་ན་སོང་པ་སང་ཇོབ་པྲོ་ཇེཀ་ཨོ་རི་ཡེན་ཊེཌ་ང་ཏང་ཨི་རུ་རིག་ང་ཏང་ཊྲེ་ནིང་རིག་ང་ཏང་ UT གོ་མེན་ནི་ཡ་ཀ་ཟུག་ཁོ་རང་ཨ་ཟུག་རིག་ཡོད་ན་ཨིན་སི་ཊི་ཊུཊ་རིག་ཡོད་ན་ཏེ་འོ་ནེ་ན་ཨ་ཟུག་མཛད་ན་ཇོབ་ཨོ་པོར་ཅུ་ནི་ཊིས་ང་ཏང་རྒྱལ་ལ་ཆ་ཅེན་ཅིག། ཡ་དྲིན་ལན་ལེ་ཅེཊ་བོགས་སི་ན་ཀོ་ཤན་འདུག་པ་ལེ་ཨམ་ཇད་ཨ་ལི། ཨོ་ལེ། ཨོ་ཏེ་གཟིགས་ས་ལ་ངེ་ར། ཅེཊ་པོ་ཨོ་པན་ཅེས། ཨམ་ཇད་ཨ་ལི། ཁོ་ནི་ཀོ་ཤན་བོ་ལེ། Is there any research based on passive solar heating for construction of government buildings? How much money it can save? As the government building are used during daytime only when we have sunlight directly to be used for heating. པ་ཀ་ལེ། ཏན་ཏན་ལེ་དག་ས་ང་ཏང་སོ་ལར་པེ་སིབ་ཧི་ཊིང་པེ་སིབ་བིལ་ཌིང་ཀ་དག་ས་ཀ་ཨ་ཟུག་གི་ཀ་སོ་ནམ་ཅུ་མ་ལ་ཆེན་མོ་མཛད་དེ་ཡོད་དེ་ནོག་ལེ། ཨི་ཝན་གི་ཉེ་ཞ་ཚོར་ཏེ་འགྲོ་དག་ས་ང་ཏང་ཧའི་ལེ་ནོག་པ་ལེ། ཧའི་ཨལ་ཊི་ཊུཌ་ཅི་ཅི་ལེ། ཁོང་ང་ཏང་ཡུ་ནི་ཝར་སི་ཊི་ནོག་ལེ། ཕྱང་ཐང་སོང་པ་སང་ཁོང་ནི་བིལ་ཌིང་ནི་ཨ་ཟུག་བོ་ཏེ་ན་སོ་ལར་པེ་སིབ་ཨ་ཟུག་ཀ་ཡོད་ཀྱག་ལེ། སོང་པ་སང་ཏན་ཏན་ལ་ཨི་བེ་ཇས་ཏེ་ང་ཏང་ཨ་ཟུག་བོ་མ་སེ་ཝིང་ང་ཏང་ཨ་ ཁར་ཆ་ཆ་ལེ་ཏེ་ཚ་བ་མ་ཏན་ཏན་རང་ང་ཏང་སེབ་ཅོ་ཉན་ཅེས་ནོག་ཡ་ལེ། ཏེ་ནེ་ཏེ་ཡང་སྤེ་ར་ཅིག་ཅིག་ཏེ་ཡོད་ནོག་ལེ། ད་ང་ཏང་སོ་ལར་པི་ཨེཆ་ཡུ་ཨ་ཟུག་བོ་ཕི་ཡ་ང་ཏང་ཀོན་སྟྲག་ཤན་བིལ་ཌིང་ཀོན་སྟྲག་ཤན་ཕི་ཡ་ཨོ་རི་ཡེན་ཊེ་ཤན་བོ་ང་ཏང་སਹི་ཡོང་གོས་ཡ་ལེ། པ་སང་ད་ང་ཏང་ལ་དྭགས་ལ་ཨིན་ན་ཟོ་ཀ་རུ་ང་ཏང་ལེ་ཙོགས་ང་ཏང་ཆུ་ཤོད་པླེན་ཨེ་རི་ཡ་ཡོད་ལེ། ཀ་རུ་སན་རའིཛ་ན་སན་སེཊ་ཊི་ཌུ་རེ་ཤན་གུན་རྒྱལ་ལ་ཡོད། ཏེ་རུ་ད་ང་ཏང་ཇ་ག་ན་ཨ་ཟུག་གུན་སྟུན་ན་ཏེ་ཙོགས་པྲོ་ཇེཀ་མ་བསམ་པ་སལ་གོས་ཤེས་ཅིག་འདུག་ཡ་ལེ། ཅི་ཟེར་ན་དག་ས་ང་ཏང་ནོ་ན་དག་ས་ཨ་ཟུག་བོ་གོ་ཝར་མེནཊ་བིལ་ཌིང་དག་ས་ལེ་ཊེསཊ་བེ་ཊ་རི་ཡོད་ནོ་ང་ཏང་ལི་ཐི་ཡམ་བེ་ཊ་རི་ཟེར་ར་ཙོགས་ལ་ཏེ་གུན་ལ་ཏེ་ནང་ཨ་ཟུག་གོ་ང་ཏང་ལེ་ཕི་ཡ་སྤེ་ཤ་ལི་ང་ཏང་བེ་ཊ་རི་ཡ་ང་ཏང་གྲང་མོའི་ཀ་ན་ཀ་ཟུག་པྲོ་ཊེཀ་ཅོ་ཉན་ནོག་ཏེ་བོའི་བསམ་པ་སལ་ཏེ་ང་ཏང་ཨིན་སུ་ལེ་ཤན་བཏང་སྟེ་བོགས་སྒམ་ཅིག་ཟ་སྟེ་ཏེ་བོ་ནང་ཁུག་ན་ཐར་མ་ཀོལ་སོང་སྟེ་མ་ལབ་ཁོ་ཅི་ནོག་ལེ་བེ་ཊ་རི་ཡ་ང་ཏང་ཊེམ་པ་རེ་ཅར་བོ་ང་ཏང་མེན་ཊེན་བོར་གོས་ཤེས་ལེ། ཏེ་ཙོགས་ང་ཏང་བེ་ཊ་རི་གུན་ཨི་རུ་བསམ་པ་སལ་ན་ཏེ་ནེ་དགུན་ལ་ཏན་ཏན་རང་ང་ཏང་ཏེ་སོ་ལར་ལའིཊ་ལ་པྲོབ་ལེམ་ཅིག་ཏེ་ཙམ་ཅིག་ཆ་ཅེས་མ་ནོག་ལེ། ཅི་ཟེར་ན་ང་ཏང་ཨོབ་ཤན་ཡོད་དེ་ནོག་པ་ལེ། ད་སཔོ་ཟ་ང་ཏང་སི་ཊྲིཊ་ལའིཊ་ཅིག་ཨིན་ན་སི་ཊྲིཊ་ལའིཊ་བོ་ཀ་ཀ་ང་ཏང་བེ་ཊ་རི་པཱརཊ་བོ་ལེ་ཏེ་བོ་ང་ཏང་དག་ས་ཀ་བར་ཟ་སྟེ་ཁོའི་ཊེམ་པ་རེ་ཅར་བོ་མེན་ཊེན་ཀ་ཟུག་ཆ་ཏེ་བོ་ང་ཏང་བོགས་ཟ་སྟེ་ཏེ་མ་ལབ་པྲོ་ཊེག་ཤན་བོ་ང་ཏང་ཊེམ་པ་རེ་ཅར་ཨ་ཟུག་བོ་ཟ་ཅེས་སི་ཅོ་ན་བེ་ཊ་རི་གུན་ལ་པྲོབ་ལེམ་ཅིག་ཆ་ཅེས་མ་ནོག་ཡ་ལེ། སོང་པ་སང་ཏེ་ནེ་ཉེ་རང་ཡང་ཀོ་ཤན་ཊེག་ནོ་ལོ་ཇི་ཅིག་ཡོད་ཀྱག་ཀ་བོའི་ཅི་མོལ་ཏེན་ལེ། Directly be converted into heat. ཡང་སོ་ལར་ཝ་ཊར་ཧི་ཊར་ཨིན་ནོག་པ་ལེ། ཏེ་བོ་ཧིཊ་པའིབ་ཟེར་ཏེ་ཊེག་ནོ་ལོ་ཇི་ཅིག་ཨིན་ནོག་ལེ། ཀ་ཀ་ན་ང་ཏང་ཏེ་ཀོ་པར་ཊིའུབ་བི་བཞག་སྟེ་ང་ཏང་ཧིཊ་ཇེ་ནེ་རེཊ་སོང་སྟེ་ཏེའོ་ང་ཏང་མ་ལབ་ཨ་ཟུག་གི་ཕི་ཡ་སྤེས་ཧི་ཊིང་ཕི་ཡ་ཡུས་ཟད་ཉན་ཏེ་ནོག་ཡ་ལེ། ཝ་ཊར་ཧི་ཊར་བོ་ལེ། ང་ཏང་དག་ས་སོ་ལར་ཝ་ཊར་ཧི་ཊར་ནོག་པ། སེམ་ཊེག་ནོ་ལོ་ཇི་ནོག་ལེ། མར་ཁོ་ན་ང་ཏང་ཀོ་པར་ཊིའུབ་ཡོང་ནོག་ལེ། ཏེ་བོའི་ཐྲུ་ཏེ་ནེ་ང་ཏང་ཧི་ཊིང་ཡུས་ཅོ་ཉན་ཅེས་ནོག་ལེ། ཏེ་ནེ་ཡང་ལེ་ཊེསཊ་ཨི་རུ་ང་ཏང་དག་ས་ང་ཏང་ཡུ་རོ་པི་ཡན་ཀན་ཊྲི་ཁ་ཅིག་དག་ས་ཨེ་ཀོ་ལོ་ཇི་ན་ང་ཏང་སྟུན་ཏེ་དག་ས་སྤེས་ཧི་ཊིང་ཨི་ཀ་མང་པོ་ཆག་ལ་ཟ་ཏེ་ཡ་ལེ། ཀ་བོ་ང་ཏང་ཁང་པའི་ཁེ་ཏོག་ག་པུ་ར་ང་ཏང་ཨ་ཟུག་གོ་བླེག་ཀོ་ཊེཌ་ཨ་ཟུག་བཏང་སྟེ་ཏེ་ན་ཤེལ་བཏང་སྟེ་ཏེ་ཧིཊ་བོ་ང་ཏང་རུམ་གུན་ནི་ན་ཕློ་ཅོ་ཅུག་སྟེ་ཏེ་ཟུག་ཊེག་ནོ་ལོ་ཇི་ཁ་ཅིག་འདུག་ཡ་ལེ། ཀ་བོའི་ང་ཏང་ཌའི་རེཀ་ལི་ང་ཏང་སོ་ལར་བོ་ཀོན་ཝརཊ་ཟ་སྟེ་ཧི་ཊིང་ན་ཡུས་ཅོ་ཉན་ཅེས། What are the current situation of Stakna project? ཨ་ཆ་ཡང་ཀོ་ཤན་ཟ་འདུག་ལེ། ཅི་ཅི་སྟག་ན་པྲོ་ཇེཀ་གི་ཀ་རན་ཨ་ཟུག་པོ་ཅི་ཡོད་ད་ལེ་སི་ཅུ་ཨེ་ཤན་བོ། སོང་པ་སང་ད་དག་ས་ཨི་ཟུག་ཡིན་ཅེས་འདུག་པ་ཡ་ལེ། གོ་མེན་ཊ་པོ་ལི་སི་ཡིན་ཅེས་འདུག། པྲོ་ཇེཀ་ངས་བསམ་ན་སྟག་ན་པྲོ་ཇེཀ་བོ་མ་རྙིང་པ་སོང་པ་སང་རེ་ནོ་ཝེ་ཤན་ཅོ་ཅེས་ཡང་པྲོ་ཇེཀ་མང་པོ་ IT རུ་ཀི་ཨི་རུ་ཡོངས་ཏེ་ཁོང་ནི་སར་ཝེ་ཅོས་ཏེ་ཨི་ཝེན་གྱི་4་མེ་ག་ཝཊ་ཁོའི་ཀེ་པེ་སི་ཊི་ནོག་པ་ལེ། ཏེའུ་6་མེ་ག་ཝཊ་ཅོ་ཨིན་ཟེར་ཏེ་ཏེ་ཟུག་པྲོ་ཇེཀ་ཡང་ཅོས་ཁྱག་པ། མར་ཏེ་ཀ་ན་གོ་མེན་ཊ་ལ་ནི་པ་ཡ་ལེ། ཏེ་ཨི་པྲོ་ཇེཀ་བོ་ཡང་རི་ནོ་ཝེཊ་ཅོས་ཏེ་ཨི་ཙམ་པེ་ནེ་བཏང་སྟེ་ཨི་ཀ་ན་ཕན་ཐོགས་སོ་ཙམ་ཟིག་ཡོང་ག་ལེ། ཡུ་ནིཊ་ཙམ་ཟིག་ཇེ་ནེ་རེཊ་ཆགས་ཏེ་ཡ་ཏེ་ཀ་ན་ད་ཅི་ངས་ང་ལ་ཟེར་ར་ཙོགས་དག་ས་ཅི་ཨ་ཟུག་ཞིག་ན་བིޒ་ནེས་གྱུར་ཏེ་ནོག་པ་ལེ། སོང་པ་སང་ཡོང་སྒོ་ཀ་ཀ་ན་ང་ཏང་ཡོང་སྒོ་བ་སང་བུད་སྒོ་མ་ཆད་ན་ཏེ་ཙོགས་པྲོ་ཇེཀ་གུན་ང་ཏང་གོ་མེན་ཊ་ནི་ཨ་ཟུག་ཅོ་ཅོ་མ་ནོག་ག་ལེ་ཐག་ཆད་ལེ། སོང་པ་སང་སྟག་ན་ཀེས་པེ་ན་ཤད་ང་ཏེ་ཟུག་སི་ཅུ་ཨེ་ཤན་ཅིག་སོང་སྟེ་མ་ན་སམ་རག་ཡ་ལེ། ཅི་ཟེར་ན་བུད་སྒོ་མ་ཆ་ཅེས་ཤིག་ཏེ་ནེ་ང་ཏང་ཡོང་སྒོ་ཏེ་ཀ་ན་མ་ན་མེད་ན་ད་གོ་མེན་ཊ་ད་དང་དེ་རིང་ངེ་གཟིགས་ཏེ་ནོག་པ་ཀི་ལོས་ན་སེག་ཊར་མང་པོ་ན་ང་ཏང་ལོས་སོང་པ་སང་ཏེ་འུན་པྲའི་ཝེ་ཊའིཛ་ཅོས་ཏེ་ཏེ་ནེ་ཏེ་ཀ་ན་ང་ཏང་ཨ་ཟུག་ཅོ་ཡོད་ནོག་ལེ། པ་ལེ་འོ་ཏེ་ཟུག་ཞིག་ཆ་ཅེན་སོང་པ་སང་སྟག་ནེ་ཀེས་ན་ཉེ་རང་ཀོ་ཤན་པོ་ཏེ་ཟུག་ཡིན་ཅེས་འདུག་ལེ། ཀ་ཀ་བུད་སྒོ་མ་ནོག་ཡོང་སྒོ་མང་པོ་མེད་པ་སང་ཡ་ཏེ་ཙོགས་གུན་ལ་གོ་མེན་ཊ་བསམ་པ་བཏང་། ཀ་ས་ཡང་ཀོ་ཤན་ར་ལེ། ཧེ་ལོ། ཡ་ད་ཀོ་ཤན་ཡང་མང་པོ་ཡོད་དེ་མི་ནུག་དེ་ནེ་ས་བ་ཡ་ལེ། དེ་ནེ་དུས་ཚོད་པའང་ཙིག་མང་པོ་ཆ་འདུག། སོང་ཏོ་གོ་ན་ལེ། ཨོ་ལེ། ང་དྲི་ལེ་ཟེར་ཡི་ཀ་སྐྱོད་དེ་མ་ནི་ཙམ་ཅིག་ང་ཏང་ལ་དྭགས་སི་ནང་ང་ཏང་རི་ནིའུ་བལ་ཨེ་ནར་ཇི་པོ་ཊེན་ཤལ་མ་འོང་པེ་ཡོད་དེ་ནོག་དེ་སྐོར་ལ་མ་བདེ་མོ་ཅིག་སོང་མ་ལ་ཟེར། དེ་ནས་ཨི་ང་ཏང་པྲོ་གྲམ་ཅོ་ཅེས་སི་མེན་དམིགས་གཞི་ཅིག་ཏང་ང་ཏང་ཨི་ཙོགས་ཀ་ཟུག་པྲོ་ཇེཀ་ང་ཏང་དག་ས་འགྲུལ་ལེན་ཡོད་ཨིན་ཕིའུ་ཅར་འགྲུལ་ཅེས་ནོག་དེ་ཀུན་ང་ཏང་གཞོན་ནུ་ན་ཅིག་པ་ཏ་ཆ་བཅུག་ཅེས། དེ་ནས་དེ་པ་ན་དེ་ས་བེ་ཀ་ཨི་ཟ་ཅིག་ང་ཏང་པྲོ་ཇེཀ་ཡོང་ང་ཅིག་དང་ང་ཏང་ཙམ་ཅིག་གི་ནང་ང་ཏང་མེན་པ་ཝར་ཇེ་ནེ་རེ་ཊ་ཆ་ནོག་ཨིན་ན་ཊེག་ནི་ཀལ་མེན་པ་ཝར་མང་པོ་དགོས་ས་ནོག་ཨིན་ཇི་ནི་ཡར་ཡོད་ཟེར་ར་ཙོགས། དེ་ནས་དེ་ས་བེ་ང་ཏང་ཡོང་ཅེས་ཆ་ནས་ཕྲུ་གུ་ཀུན་ལ་དག་ས་ནས་དེ་ཙོགས་ང་ཏང་ཀེ་པེ་སི་ཊི་བིལ་ཌིང་ཀུན་ནི་ནང་ང་ཏང་ཨིན་ཝེསཊ་མེནཊ་ཅོས་ཏེ་ཀ་ཟུག་ང་ཏང་ཅོས་ཏེ་ནས་ང་ཏང་མང་པོ་གཞོན་ནུ་མང་པོ་ཞིག་དག་ས་དེའོ་ས་མ་གོས་ཀི་དེ་རིང་ན་ང་ཏང་ཨེག་དམ་ང་ཏང་ཇོབ་ཐོབ་ཨིན། དེའོ་ང་ཙིག་པི་ཙོགས་པྲོ་ཇེཀ་ཀུན་ལེབ་བ་ཙིག་གོར་ཅེས་ཨིན་ནོག་སཔོ་ཤིག་ང་ཏང་སྟན་ན་ན་ནིང་ཚུགས་པ་ལོ་ཁ་ཅིག་ཚུགས་པ་ང་ཏང་སི་བིལ་ལ་མང་ཙིག་སྐོབ་ཀམ་ཡོད་ཟེར། དེ་ནས་མ་ཨིན་ན་ཡུ་ཊི་ཅབ་ཐོབ་པ་ཅིག་ཨེག་དམ་ང་ཏང་ཨིན་ཕྲ་སི་ཊྲག་ཅར་པྲོ་ཇེཀ་མང་པོ་ཨེག་དམ་གོ་མེན་ཊ་ཁྱོང་ཅེས་སོང་པ་དེ་ས་ཁོང་ལ་ཨེག་དམ་དང་ཀ་ནས་ཟླ་གཅིག་ཤི་ན་ཨིན་ཇི་ནི་ཡར་མ་ནི་200ཐལ་ཅིག་སི་བིལ་ལེན་ཏེ་ནོག་ད་དེ་ན་ཙོགས་ལ་ང་ཏང་ཨི་ཙོགས་སོ་ལར་པྲོ་ཇེཀ་ཡ་ཇི་ཨོ་ཐར་མལ་ཀུན་ཡ་ཝིན་པྲོ་ཇེཀ་ཀུན་ཡ་ཅི་དང་ཨི་ཙོགས་མ་ལ་ཨི་ལེག་ཊྲིཀ་ཨི་ལེག་ཊྲོ་ནིགས་ཀུན་ན་མ་རྒྱལ་ལ་སྐབས་ཐོབ་ཅེས་ཨིན་ནོག་དེ་ནས་ངས་ཞུ་ནོ་ན་དེ་ན་ཞུན་དེ་ནས་ངས་ཨེག་དམ་ཅིག་ད་ཅིག་ཨེག་དམ་ཅིག་ང་ཏང་ཨི་པྲོ་ཇེཀ་ཀུན་ཡོངས་ཏེ་མ་ད་ཨི་ཙོགས་ཨོ་པོར་ཅུ་ནི་ཊིས་ང་ཏང་ཡོངས་ཏེ་མ་ནོག་ཡ་ལེ། དེ་ནས་དག་ས་ཡང་ནོ་ཅིག་ཏེའོ་ཞུ་རག་པ་ཡང་ཨེ་རོ་སི་པེས་ཅོས་ཏེ་ཁོང་སོ་ལར་ན་ཡོང་མོལ་ལ་ཡང་དག་ས་ནོ་ཅིག་ཏེའོ་མོལ་ལ་ཁྱོང་ཁོང་ཨེ་ཇག་དག་ས་ཨིན་ཇི་ནི་ཡར་ཅོས་ཏེ་ནི་ཨེག་དམ་ཇོབ་ང་ཏང་ཨི་ལེག་ཊྲི་ཀལ་ཀུན་ན་ཨི་ལེག་ཊྲོ་ནིགས་ཀུན་ན་འདུག་ཟེར་ཏེ་ཡ་ལེ། ཏེའོ་ད་ང་རི་ཡ་སབ་ཞིག་ངས་ཏེའོ་ཞུན་གྱི་ཨེག་དམ་ཅིག་ང་ཏང་ཨིན་ཇི་ནི་ཡར་ཞིག་ཅོས་ཏེ་ཨེག་དམ་ཕི་ལ་ཧལ་ཅིག་ང་ཏང་ཨེག་དམ་ལ་དྭགས་ལ་ཨི་ཙོགས་སི་ཨོ་པོར་ཅུ་ནི་ཊི་ཡོང་ཡོང་ཞིག་ཚུགས་པ་ཕི་ལོགས་ཤིག་གང་ཞིག་ངེ་ཞ་ཚང་མ་རྒྱལ་ལ་རིག་ཐོབ་ན་ལས་ཅོ་གོ་ཤེས་སི་ནོག་ཏེ་ཀ་ནེ་ངེ་ཞ་ཝརཀ་ཨེགས་པི་རི་ཡེནས་ཐོབ་པ་ནོག་ཏེ་ནེ་ཐོ་རེ་ཀམ་པ་ནི་ཞིག་ཡོང་ནང་ཏེ་ནེ་ཁོང་ནེ་མང་ཆེ་ཨི་ཀ་ནེ་ཨེགས་པི་རི་ཡེནས་སོགས་ཚང་མ་ལེན་ཅེས་ས་ངེ་ཞ་ཚང་མ་ཕའི་ད་ཆ་ཅེས་ནོག་བསམ་རག་ཡ་ལེ། ཏེ་ནེ་དག་ས་གཞོན་ནུ་མང་པོ་ཞིག་ན་དངུལ་ལས་ཙོགས་ལ་ཨེག་དམ་གོ་མེན་ཊ་ལས་ཟེར་དང་གོ་མེན་ཊ་ཇོབ་ཟེར་ཁན་ནི་དུག་ཤིག་ཨེ་ཊི་ཊུཌ་དུག་དང་ཏེ་ནེ་ཅིག་མེད་ཁན་ཆ་གོ་ས་ནོག་ཨི་ཝན་གོ་མེན་ཊ་ཨིན་ཅིག་རང་པ་རའི་ཝེ་ཊ་ཨིན་ཡ་པ་རའི་ཝེ་ཊ་ཀམ་པ་ནི་ཨིན་ཅིག་ག་ཞིག་ནང་ང་ཏང་ལས་ཅོ་ཅེས་ཟེར་ན་ཏེ་བོ་ཅུ་ཟི་ཏེམ་ཅིག་ཡོང་གོ་ཤེས་མ་ནོག་བསམ་རག་ཡ་ལེ། ང་རང་བསམ་ཚུལ་པོ། ཏེ་ནེ་ཨི་ཀ་སྐྱོད་ཅེས་པ་ཏེ་ནེ་ ཨ་ཀ་བཀྲ་ཤིས་ལེ། ངས་ཚིག་ཅིག་བཀྲ་ཤིས་ལེ། ཡ་ལེ་ག་ས། དག་ས་ཇོབ་ཨོ་རི་ཡེན་ཊེཌ་པྲོ་ཇེཀ་གི་ཕི་ཡ་ལྟོས་ནོག་པ་ལེ། ང་བཀྲ་ཤིས་ལ་མོལ་མོལ་ལ་གྲེ་ཇུ་ཨེ་ཤན་ནི་ཕི་ན་ང་ཏང་དག་ས་མང་ཆེ་རྒྱ་གར་པ་མ་མང་པོ་ང་ཏང་ལ་དྭགས་ལ་ཡོང་ནོག་པ་ལེ། པྲོ་ཇེཀ་ནང་མཉམ་པོ་ད་ཁོང་ནི་མེན་པར་པོས་པོ་ཏེ་བོ་ནོག་པ་ལེ་ཀི་ཧ་མེ་ང་ཏང་ཨེགས་པི་རི་ཡེནས་པོ་གེན་ཅོ་ལ་ལེ། སོང་པ་སང་བཀྲ་ཤིས་ལ་མོལ་མོལ་ལ་ཏན་ཏན་ལ་ང་ཏང་ཕྲུ་གུ་ཅབ་ཨ་ཟུག་པོ་ཟ་ཏེ་ན་ཨེག་དམ་ཇོབ་ཨ་ཟུག་པོ་མ་ཆ་རང་ན་རང་ཊེག་ནི་ཀ་ལི་ཨ་ཟུག་ཆ་གོས་ས་ལེ། སའུན་ཌ་ཟ་གོས་ད་ཀི་ཅི་པྲོ་ཇེཀ་ན་ཏེ་ན་ཉེ་ཞ་སྐྱོད་ན་ཏེ་ན་ཉེ་ཞ་ནོ་ལེཇ་ན་ཨེགས་པི་རི་ཡེནས་ན་མཐོང་ངོམ་ཟེར་ན་ང་ཏང་ཇོབ་མི་ཐོབ་ཅེས་ན་ཡ་ཨི་ཝན་ཀི་ང་རང་དག་ས་ངས་ཀ་ཟུག་ཞིག་ཨ་ཟུག་ཅོས་ཏེ་ཙོགས་ང་ཏང་ས་མང་སལ་ཉན་ཅེས་ནོག་རང་སེལཕ་ཨེམ་པློའི་མེནཊ་ཟ་ཏེ་ཡང་ང་ཏང་ཨིན་ཇི་ནི་ཡར་མང་པོ་ཨེམ་པློ་ཡིས་མང་པོ་ང་ཏང་ལས་ཉན་བཏང་ཉན་ཅེས་སི་ང་ཏང་སྐབས་ཡོད་དེ་སོང་པ་སང་ཊེག་ནི་ཀ་ལི་ཉེ་ཞ་སའུན་ཌ་ཡོང་གོ་ཤེས་པོ་ཨིན་ན་ལོ་གཅིག་གཉིས་པེ་ན་ཉེ་ཞ་ཀ་ཟུག་ཨ་ཟུག་ཞིག་ཨིན་ན་ཉེ་ཞ་ཐུགས་འདོད་འདོད་ན་ཏེ་ཨ་ཟུག་པེ་ན་མཱས་ཊར་གྱུར་གོ་ཤེས་པོ་མ་ཁག་ཅན་ཐོང་། ཡ་ཏེ་ནེ་ཡ་ཚང་མ་ལ་ཨི་ཀ་སྐྱོད་ཅེས་པ་མ་ཐུགས་རྗེ་ཆེ། ཏེ་ནེ་འཕྲིན་ལས་ས་པའང་ཨི་ཀ་སྐྱོད་ཅེས་པ་ཏེ་ནེ་ཨི་ཀ་མ་ཌི་ཊེལ་མོལ་ཅེས་པ་ཐུགས་རྗེ་ཆེ། ཚང་མ་ལ་ཇུ།